Presents Wednesday Night Live with Maryam and Adil. ܓܫܩܢ̈ܐ ܡܘܚܒ̈ܐ ܕܝܘܕܥܐ ܕܫܡܝܪܡ، ܪܡܫܘܟܘܢ ܛܒܐ. ܐܢܐ ܝܘܢ ܡܚܒܢܬܘܟܘܢ ܡܪܝܡ ܫܡܠܬܐ، ܘܩܒܘܠܘܟܘܢ ܝܘܢ ܒܫܝܢܐ ܥܠ ܚܕ ܚܘܪܙܐ، ܚܠܩܬܐ ܚܕܬܐ ܡܢ ܚܘܪܙܐ ܫܒܘܥܝܐ ܕ Wednesday Night Live. ܘܒܛܥܢܢ ܡܢܬܐ ܡܢ ܟܠܘܟܘܢ ܩܕ ܝܬܘܢ ܥܡܢ ܒܐܗܐ ܪܡܫܐ. ܐܝܟ ܟܠ ܫܒܘܥܐ ܐܝܬܠܢ ܚܕ ܚܘܪܙܐ ܪܒܐ ܡܠܝܐ ܩܬܘܟܘܢ، ܘܒܛܠܒܚ ܩܕ ܦܝܫܝܬܘܢ ܥܡܢ ܓܘ ܡܬܚܐ ܕܐܗܐ ܚܘܪܙܐ. ܐܝܟ ܒܚܙܝܐ ܝܬܘܢ ܥܠ ܫܫܬܐ ܚܕܐ ܓܗܐ ܐܚܪܬܐ ܝܠܗ ܥܡܝ ܡܩܪܒܢܐ ܕܚܘܪܙܐ ܚܒܝܒܐ، ܡܚܒܢܐ ܕܠܒܐ ܕܟܠ ܐܬܘܪ̈ܝܐ، ܐܕܝܠ ܓܘܢܣܘܢ ܡܢ ܡܕܝܢܬܐ ܕܫܝܟܓܘ. ܫܠܡܐ ܠܘܟ ܐܕܝܠ. ܒܫܝܢܐ ܡܪܝܡ، ܕܐܟܝ ܝܬ؟ ܒܣܒܪܐ ܝܘܢ ܩܕ ܝܘܬ ܨܦܝܝ ܒܐܗܘܠܬ̈ܐ ܛܒ̈ܐ ܡܢܬܝܢ̈ܐ. ܗܪ ܦܕܐ ܒܫܩܠܢ ܚܕܟܡܐ ܪ̈ܘܦܦܐ ܩܕ ܕܪܢ ܫܠܡܐ ܥܠ ܟܠܗ ܒܢܘܢ̈ܐ ܕܐܘܡܬܢ ܐܢܝ ܕܗܘܝܐ ܝܢܐ ܥܡܢ ܦܪ̈ܓܢܐ، ܘܒܣܒܪܐ ܝܘܚ ܒܬ ܡܥܒܪܝ ܚܕܐ ܥܕܢܐ ܦܪܝܫܬܐ ܣܘܕܢܬܐ، ܡܐܟ ܗܡܫܐ ܒܐܡܪܐ ܝܢܐ ܩܕ ܡܥܒܪܐ ܚܕ ܣܘܗܒܬ ܪܒܐ ܫܦܝܪܬܐ ܝܠܗ ܥܡܝ ܥܡܟ ܓܘ ܕܐܗܐ ܚܘܪܙܐ. ܐܢܢܩܝܬܐ ܩܕ ܡܕܟܘܪܐ ܩܕ ܐܗܐ ܚܘܪܙܐ ܒܐܬܝܐ ܝܠܗ ܩܐ ܕܝܘܟܘܢ ܒܡܨܥܝܘܬܐ ܕܫܡܝܪܡ Media ܡܢ ܡܕܝܢܬܐ ܫܦܝܪܬܐ ܕܫܝܟܓܘ، ܐܘܦ ܙܐ ܐܘܚܕܢܐ ܕܟܠܝܦܘܪܢܝܐ. ܘܐܕܝܘܡ ܝܠܗ ܝܘܡܐ ܕܐܪܒܥܒܫܒܐ، 7 ܒܬܫܪܝܢ ܩܕܡܝܐ، 2020 ܫܢܬܐ ܡܪܢܝܬܐ. ܘܐܢܐ ܙܐ ܒܛܥܢܢ ܡܢܬܐ ܡܢ ܡܝܩܪܐ ܦܪܕܪܝܟ ܕܘܡܢ ܡܢ Cinnamon Production ܩܕ ܐܗܐ ܚܘܪܙܐ ܚܕܐ ܓܗܐ ܐܚܪܬܐ ܗܝܘܪܐ ܝܠܗ ܩܬܢ ܐܬܐ ܥܠ ܐܝܬܘܬܐ، ܘܡܢ sponsor ܕܐܗܐ ܚܘܪܙܐ ܩܕ ܝܠܗ ܣܢܝܓܪܐ ܬܘܢܝ ܟܠܓܪܟܣ. ܗܠܒܬ ܓܘ ܫܪܝܬܐ ܕܐܗܐ ܚܘܪܙܐ ܒܥܝܚ ܫܩܠܚ ܟܡܐ ܪ̈ܘܦܦܐ ܘܡܟܝܦܚ ܪܫܐ ܘܡܩܪܒܚ ܒܣܡܬܐ ܕܪܫܐ ܩܐ ܐܘܡܬܐ ܐܫܘܪܝܬܐ، ܐܘܡܬܐ ܥܪܒܢܝܬܐ، ܘܗܕܡ̈ܐ ܕܒܝܬܘܬܐ ܘܕܘܣܬ̈ܐ ܘܚܒܪ̈ܘܬܐ ܕܚܕ ܣܗܕܐ ܐܬܘܪܝܐ ܕܢܦܠ ܠܗ ܓܘ ܦܠܫܐ ܕܒܩܐܡ ܝܠܗ ܓܘ ܐܬܪܐ ܕܐܪܡܢܝܐ، ܒܫܡܐ ܕܢܪܝܟ ܕܘܝܬܝܢ. ܢܪܝܟ ܩܕ ܝܗܘܐ ܦܠܫܐ ܥܡ ܥܣܟܪ̈ܝܐ ܥܪܒܢܝ̈ܐ ܘܚܕܟܡܐ ܡܢ ܥܣܟܪ̈ܝܐ ܐܬܘܪ̈ܝܐ ܩܕ ܦܠܫܐ ܝܢܐ ܐܕܝܘܡ ܓܘ ܦܠܫܐ ܕܐܪܡܢܝܐ. ܝܗܘܐ ܐܚܟܝ 18 ܫܢ̈ܐ ܘܗܘܐ ܠܗ ܣܗܕܐ ܝܘܡܐ ܕܕܒܪ. ܒܥܝܚ ܡܩܪܒܚ ܒܣܡܬܐ ܕܪܫܐ ܩܐ ܟܠܗ ܐܘܡܬܐ ܐܫܘܪܝܬܐ، ܐܝܟ ܡܘܕܟܪܝ ܗܪ ܒܗܝ ܥܕܢܐ ܩܐ ܟܠܗ ܐܘܡܬܐ ܥܪܒܢܝܬܐ، ܡܢ ܣܒܒ ܝܘܡܐܝܬ ܐܗܐ ܐܘܡܬܐ ܙܐ ܝܗܒܠܗ ܣܗܕ̈ܐ ܓܘ ܐܘܪܚܐ ܕܐܗܐ ܦܠܫܐ، ܘܨܠܘܝܚ ܨܠܘܬܐ ܩܐ ܚܕ ܫܠܡܐ ܕܒܪܐ ܒܝܠ ܕܐܢܝ ܐܬܪ̈ܘܬܐ ܘܐܗܐ ܦܠܫܐ ܦܪܩ. ܦܩܕ ܐܕܝܠ. ܐܠܗܐ ܒܒܐ ܕܟܠ ܡܢܝܚ ܠܪܘܚܐ ܕܡܢܚܐ ܘܝܗܒܠ ܠܗ ܣܗܡܐ ܓܘ ܡܠܟܘܬܐ ܫܡܝܢܝܬܐ ܥܡ ܟܠܗ ܟܐܢ̈ܐ ܙܕܝܩ̈ܐ، ܐܘܦ ܙܐ ܐܠܗܐ ܒܬ ܡܢܝܚ، ܒܛܠܒܚ ܗܠܒܬ ܩܐ ܟܠ ܐܢܝ ܕܦܝܫܐ ܝܢܐ ܦܪܝܫܐ ܡܢ ܕܐܗܐ ܕܘܢܝܐ، ܘܒܛܠܒܚ ܡܢ ܐܒܗ̈ܬܐ ܕܥܢܝܕ̈ܐ ܡܢܝ ܕܐܝܬܠܗܘܢ ܦܣܣܐ ܩܕ ܡܨܚ ܡܟܡܠܚ ܥܠ ܚܘܪܙܐ ܥܝܕܝܐ ܩܐ ܕܐܗܐ ܪܡܫܐ. ܒܣܝܡܐ ܐܕܝܠ. ܡܢ ܩܕܡ ܫܪܚ ܠܗ ܚܘܪܙܢ ܗܠܒܬ ܚܕ ܡܢܕܝ ܐܚܪܢܐ ܒܥܝܢ ܡܕܟܪܢ ܗܘܐ ܩܕ ܐܕܝܘܡ ܝܠܗ 7 ܒܬܫܪܝܢ ܩܕܡܝܐ. ܒܐܗܐ ܝܘܡܐ ܫܢܬܐ ܕ1933، ܒܒܝ ܡܢ ܝܡܐ ܗܘܐ ܠܗ ܓܘ ܡܬܐ ܕܬܟܐ ܘܐܪܕܫܝ ܓܘ ܐܘܚܕܢܐ ܕܡܕܝܢܬܐ ܕܐܘܪܡܝ ܒܐܬܪܐ ܕܐܝܪܢ. ܗܠܒܬ ܐܚܢܢ ܐܗܐ weekend ܕܕܒܪ ܙܘܝܚܘܚ ܒܕܝܠܕܐ ܕܒܒܝ، ܡܢ ܣܒܒ ܒܘܫ ܗܣܢܝܐ ܝܠܗ ܩܕ weekend ܙܝܚܚ ܒܕܝܠܕܐ. ܐܝܢܐ ܕܝܪܐ ܠܝ ܐܢܢܩܝܬܐ ܘܗܠܒܬ ܫܩܠܝ ܦܣܣܐ ܡܢܘܟ ܙܐ ܩܕ ܐܕܝܘܡ ܡܕܟܪܢ ܘܒܪܟܢ ܥܐܕܐ ܕܡܘܠܕܐ ܕܒܒܝ ܚܒܝܒܐ، ܩܕ ܐܕܝܘܡ ܗܘܐ ܠܗ 87 ܫܢ̈ܐ، ܘܐܝܬܠܝ ܡܘܠܚܡܬܢ ܚܕܐ ܙܡܪܬܐ ܪܒܐ ܟܪܝܬܐ، ܒܥܝܢ ܐܝܢ ܙܐ ܡܩܪܒܢܗ ܠܐܝܩܪܐ ܕܒܒܝ، ܒܒܝ ܥܙܝܙܐ، ܒܕܝܠܕܘܟ ܗܘܐ ܒܪܝܟܐ. ܒܪܝܟܐ ܗܘܐ ܒܝܠܕܘܟ، ܒܪܝܟܐ ܗܘܐ ܒܝܠܕܘܟ، ܒܪܝܟܐ ܗܘܐ، ܒܪܝܟܐ ܗܘܐ، ܒܪܝܟܐ ܗܘܐ ܒܝܠܕܘܟ. ܗܘܐ ܒܪܝܟܐ ܒܝܠܕܟ، ܗܘܐ ܒܪܝܟܐ ܒܝܠܕܟ، ܗܘܐ ܒܪܝܟܐ، ܗܘܐ ܒܪܝܟܐ، ܗܘܐ ܒܪܝܟܐ ܒܝܠܕܟ. ܒܣܝܡܐ ܪܒܐ ܡܝܩܪܐ ܦܪܕܪܝܟ ܩܐ ܡܚܕܬܐ ܕܐܗܐ ܙܡܪܬܐ. ܦܩܕ ܐܕܝܠ. ܐܘܦ ܐܢܐ ܒܬ ܛܠܒܢ ܚܝ̈ܐ ܝܪ̈ܝܟܐ ܘܚܘܠܡܢܐ ܛܒܐ ܩܐ ܡܝܩܪܐ ܡܣܬܪ ܫܡܠܬܐ ܘ happy birthday، ܒܝܬ ܡܘܠܕܘܟ ܗܘܐ ܒܪܝܟܐ ܘܒܚܕܘܝܬ̈ܐ ܗܡܫܐ ܡܘܪܝܬܘܢ ܝܘܡܢܘܟܘܢ. ܒܣܝܡܐ ܪܒܐ ܐܕܝܠ، ܒܣܝܡܐ. ܒܚܫܒܢ ܥܕܢܐ ܝܠܗ ܫܩܠܚ ܚܕܐ ܡܢܝܚܬܐ ܟܪܝܬܐ ܘܡܚܙܚ ܚܕ video ܟܪܝܐ ܡܢ sponsor ܕܐܗܐ ܚܘܪܙܐ ܩܕ ܝܠܗ ܣܢܝܓܪܐ ܬܘܢܝ ܟܠܓܪܟܣ ܡܢ ܡܕܝܢܬܐ ܕܫܝܟܓܘ، ܩܕ ܗܡܫܐ ܗܘܝܐ ܝܠܗ ܣܢܕܢܐ ܐܢ ܐܚܬܘܢ ܝܢ ܗܕܡ̈ܐ ܕܒܝܬܘܬܘܟܘܢ ܓܘ ܐܬܪܐ ܕܐܡܪܝܟܐ ܓܘ ܟܠ ܐܘܚܕܢ̈ܐ ܕܩܕ ܝܬܘܢ ܥܒܝܪܐ ܝܬܘܢ ܓܘ ܓܕܫܐ ܕܪܕܝܬܐ، ܘܣܢܝܩܐ ܝܬܘܢ ܚܕ ܣܢܓܪܐ ܐܬܘܪܝܐ ܟܠܐ ܥܡܘܟܘܢ، ܠܐ ܡܢܫܝܬܘܢ ܩܪܝܬܘܢ ܩܐ ܣܢܓܪܐ Tony Kalogerakis، ܝܢ ܣܚܒܪܝܬܘܢ at injuryrights.com. ܒܬ ܫܩܠܚ ܚܕܐ ܡܢܝܚܬܐ ܟܪܝܬܐ، ܡܚܙܚ ܠܕܐܗܐ commercial ܘܒܕܥܪܚ ܒܬ ܗܘܚ ܥܡܘܟܘܢ. This show is sponsored by the law firm of Tony Kalogerakis and Associates. ܐܝܡܢ ܗܘܝܐ ܝܠܗ accident، ܐܝܬܢ ܪܒܐ ܐܢܫ̈ܐ ܠܐ ܝܕܥܝ ܡܘܕܝ ܦܨܘܠܬܐ ܩܕ ܫܩܠܝ. ܐܝܬܠܢ ܢܣܝܢ̈ܐ ܒܕܐܢܝ cases ܕ injury law، ܘܒܐܠܦ̈ܐ ܩܪܝܡܚ. ܐܢ ܐܢܬ ܝܢ ܟܠܦܬܐ ܕܒܝܬܐ، ܚܙܡܘܟܘܢ، ܝܕܥܢ̈ܐ، ܐܝܬܠܘܟܘܢ ܒܘܩܪ̈ܐ، ܡܚܒܪܘܢ ܠܡܢܝܢܐ ܕܬܠܝܦܘܢ 847-982-9516، ܝܢ ܬܘܩܢ ܒܝܬ injuryrights.com. ܫܡܝ ܝܠܗ Tony Kalogerakis، ܟܐ ܗܡܙܡܢ ܠܫܢܐ ܚܠܝܐ ܕܝܡܐ. ܗܠܒܬ ܗܘܝ ܒܣܝܡܐ ܪܒܐ، ܣܢܕܢܐ ܕܚܘܪܙܢ ܩܐ ܐܕܝܘܡ، ܘܐܘܦ ܙܐ ܒܫܩܠܢ ܚܕܟܡܐ ܪ̈ܘܦܦܐ ܡܢܕܪܫ ܩܕ ܐܡܪܢ ܩܕ ܗܘܝ ܪܒܐ ܒܣܝܡܐ ܣܢܕܢ̈ܐ ܦܪ̈ܓܢܐ ܐܢܝ ܕܗܘܝܐ ܝܢܐ ܥܡܢ ܒ comments ܕܝܗ، ܒ likes، ܒܠܒܘ̈ܬܐ ܕܐܡܝܢܐܝܬ ܫܕܘܪܘܢ ܩܐ ܕܝܢ. ܒܥܝܢ ܡܕܟܪܢ ܚܕ ܡܢܕܝ ܩܕ ܩܘܡܐ ܝܠܗ ܩܐ ܫܒܘܥܐ ܕܥܒܪ ܘܗܠܐ ܩܘܡܐ ܝܠܗ، ܩܕ ܚܕ ܡܢܕܝ ܪܒܐ ܒܠܟܐ ܠܐ ܝܘܢ ܒܝܕܥܝܐ ܕܐܟܝ ܦܫܩܢ ܠܗ، ܕܐܟܝ ܗܡܙܡܢ ܒܘܬ ܕܝܗ، ܐܝܢܐ ܐܚܟܝ ܒܥܝܢ ܡܕܥܝܢ ܗܘܐ ܩܕ ܚܒܪ̈ܘܬܐ ܝܢ ܝܕܥܢ̈ܐ ܐܢܝ ܕܒܚܙܝܐ ܝܢܐ ܐܕܝܘܡ، ܐܢ ܒܚܙܝܐ ܝܬܘܢ ܚܕ friend request ܒܐܬܝܐ ܝܠܗ ܥܠ Facebook ܒܫܟܠܝ ܐܢܐ، ܐܝܢܐ ܒܫܡܢ̈ܐ ܦܪ̈ܝܫܐ، ܒܣܡܐ ܠܘܟܘܢ ܠܐ ܩܒܠܝܬܘܢ ܐܗܐ ܚܒܪܘܬܐ ܘܫܩܠܝܬܘܢ ܚܕܟܡܐ ܪ̈ܘܦܦܐ ܩܕ ܫܕܪܝܬܘܢ ܚܕ screenshot ܩܐ ܕܝܝ، ܣܒܒ ܐܢܐ ܬܠܬܐ ܐܪܒܥܐ ܓܗ̈ܐ ܗܘܝܐ ܝܠܗ ܩܕ ܠܐ ܝܕܥܢ ܡܢܝ ܝܢܐ، ܐܢ ܝܢܐ ܐܢܫ̈ܐ، ܐܢ ܝܢܐ ܚܕ virus، ܐܢ ܝܠܗ ܚܕ ܡܢܕܝ، ܠܐ ܝܘܢ ܒܝܕܥܝܐ ܕܘܙܘܬܐ ܘܠܐ ܒܥܝܢ ܐܡܪܢ ܩܕ ܡܢܝ ܥܒܕܘ، ܣܒܒ ܠܐ ܝܘܚ ܒܝܕܥܝܐ ܕܐܟܝ ܩܘܡܐ ܝܠܗ، ܐܝܢܐ ܐܝܬܢ ܚܕܟܡܐ ܦܪ̈ܨܘܦܐ ܒܠܟܐ ܡܨܢ ܐܡܪܢ ܩܕ ܒܫܩܠܐ ܝܢܐ ܫܟܠܐ ܕܝܝ ܘܦܬܚܐ ܝܢܐ account ܥܠ Facebook ܒܫܡܢ̈ܐ ܦܪ̈ܝܫܐ ܗܠܒܬ، ܡܕܘܥܐ ܝܢܐ ܓܢܝ ܩܕ ܝܢܐ ܐܬܘܪ̈ܝܐ، Assyrian، ܡܢ ܐܘܚܕܢ̈ܐ ܦܪ̈ܝܫܐ ܡܢ ܐܬܪܐ ܕܡܚܝܕܐ ܕܐܡܪܝܟܐ، ܘܫܕܘܪܐ ܝܢܐ friend request، ܒܛܠܒܐ ܝܢܐ ܚܒܪܘܬܐ ܡܢ ܚܒܪ̈ܘܬܐ ܕܝܝ ܐܢܝ ܕܗܘܝܐ ܝܢܐ ܥܠ Facebook ܡܢܝ، ܘܗܘܝ ܪܒܐ ܒܣܝܡܐ ܩܕ ܟܡܐ ܐܝܬܠܝ ܦܪ̈ܨܘܦܐ ܩܕ ܒܫܩܠܐ ܝܢܐ ܐܢܐ screenshot ܫܕܘܪܐ ܝܢܐ ܩܐ ܕܝܝ ܒܐܘܪ̈ܚܬܐ ܦܪ̈ܝܫܐ، ܡܕܘܥܐ ܝܢܐ ܩܕ ܐܝܬܢ ܗܕܟܐ ܡܢܕܝ ܩܘܡܐ ܝܠܗ، ܣܒܒ ܐܢܐ ܠܐ ܝܘܢ ܒܝܕܥܝܐ ܘܠܐ ܝܕܥܢ ܗܘܐ ܐܢ ܠܐ ܡܕܥܝ ܗܘܘ ܩܐ ܕܝܝ. ܚܕ ܡܢܝܗܝ ܝܗܘܐ ܡܪܝܡ ܐܬ ܩܕ ܚܕ ܚܒܪܬܟܝ ܫܘܕܪܗ ܩܐ ܕܝܝ ܩܡ ܚܕ ܫܒܘܥܐ ܘܚܪܬܐ ܪܒܐ ܐܢܫ̈ܐ ܫܘܕܪܗܘܢ ܡܢܕܪܫ ܘܐܘܦ ܐܕܝܘܡ ܩܘܡ ܠܗ. ܩܐ ܒܘܬ ܗܕܟ ܫܩܠܝܬܘܢ ܚܕܟܡܐ ܪ̈ܘܦܦܐ ܫܕܪܝܬܘܢ ܐܗܐ ܫܟܠܐ ܩܐ ܕܝܝ ܘܐܘܦ ܙܐ ܥܒܕܝܬܘܢ report ܩܕ ܡܟܠܝܚ ܐܗܐ ܡܣܚܪܘܬܐ. ܣܒܒ ܡܓܕ ܐܢ ܝܠܗ ܚܕ ܡܢܕܝ، ܝܢ ܝܠܗ ܚܕ ܒܪܢܫܐ، ܒܪܢܫܐ ܠܐ ܥܒܕ ܠܗ ܐܗܐ ܡܢܕܝ، ܘܐܢ ܥܒܕܗ ܣܒܒ ܡܙܒܘܛܐ ܝܠܗ ܩܕ ܝܠܗ ܐܢܫܐ ܡܪܝܥܐ. ܐܝܢܐ ܠܐ ܡܨܢ ܐܡܪܢ ܩܕ ܟܡܐ ܐܝܬܢ comments، ܟܡܐ ܣܢܕܬܐ ܡܚܙܘܝܐ ܝܢܐ ܒܢܘܢ̈ܐ ܕܐܘܡܬܝ ܩܐ ܕܝܝ ܘܐܡܪܐ ܝܢܐ ܩܕ ܐܚܢܢ ܒܬܪܘܟ، ܐܚܢܢ ܒܥܝܚ ܠܘܟ، ܐܚܢܢ ܠܐ ܪܦܚ ܐܝܕܐ، ܒܥܒܕܚ report ܘܗܪ ܗܕܟܐ ܗܘܝܐ ܝܠܗ ܘܚܪܬܐ ܐܢܐ accounts ܦܝܫܐ ܝܢܐ ܡܘܟܠܝܐ. ܗܘܝܬܘܢ ܪܒܐ ܒܣܝܡܐ، ܐܚܟܝ ܒܥܝܢ ܡܕܟܪܢ ܗܘܐ ܒܕܐܗܐ ܡܢܕܝ. ܒܚܕܝܐ ܝܘܢ ܩܕ ܡܘܕܟܪܘܟ ܐܗܐ ܡܢܕܝ ܐܕܝܠ، ܗܠܒܬ ܐܢܐ ܙܐ ܐܗܐ ܡܢܕܝ ܒܚܙܝܐ ܝܘܢ ܪܒܐ ܒܫܡܢ ܩܕ ܐܗܐ ܡܢܕܝ ܩܘܡܐ ܝܠܗ، ܘܐܢܐ ܙܐ ܒܛܠܒܢ ܠܐ ܐܚܟܝ ܥܕܢܐ ܕܩܘܡܐ ܝܠܗ ܩܐ ܐܕܝܠ، ܐܝܢܐ ܒܚܙܝܐ ܝܘܚ ܩܕ ܩܐ ܦܪ̈ܨܘܦܐ ܐܚܪ̈ܢܐ ܙܐ ܩܘܡܐ ܝܠܗ. ܐܢ ܒܣܡܐ ܠܘܟܘܢ block ܠܐ ܥܒܘܕܘܢ ܠܗܘܢ ܐܢܐ account ܘܗܪ ܥܒܘܪܘܢ ܡܢܗ، ܠܐ. ܐܢܢܩܝܬܐ ܝܠܗ ܩܕ ܐܚܢܢ ܐܙܠܚ report ܥܒܕܚ ܠܗܘܢ، ܡܕܥܚ ܩܐ Facebook ܩܕ ܐܗܐ ܦܪܨܘܦܐ ܕܩܕ ܡܚܙܘܝܐ ܝܠܗ ܓܢܗ ܩܕ ܝܠܗ ܐܕܝܠ ܓܘܢܣܘܢ ܝܢ ܚܕ ܦܪܨܘܦܐ ܐܚܪܢܐ، ܠܐ ܝܠܗ ܕܘܙ، ܐܝܐ profile ܝܠܗ fake. ܐܢܐ ܒܚܫܒܢ ܐܕܝܐ ܥܕܢܐ ܡܛܝܬܐ ܝܠܗ، ܗܠܒܬ ܓܫܩܢ̈ܐ ܙܐ، ܟܠܘܟܘܢ ܗܘܝܬܘܢ ܒܣܝܡܐ ܩܕ ܝܬܘܢ ܥܡܢ، ܒܚܙܝܐ ܝܘܚ ܩܕ ܪܒܐ ܡܢܘܟܘܢ ܫܘܪܟܐ ܝܬܘܢ ܓܘ ܕܐܗܐ ܚܘܪܙܐ ܘܫܒܘܥܐ ܕܥܒܪ ܘܫܒܘܥܐ، ܟܡܐ ܫܒܘܥ̈ܐ ܩܕ ܐܚܢܢ ܐܗܐ ܚܘܪܙܐ ܡܩܪܒܚ، ܕܡܓܕ ܣܢܕܬܘܟܘܢ ܗܘܝܬܐ ܝܠܗ ܪܒܐ ܪܒܐ ܪܒܬܐ. ܒܛܥܢܢ ܡܢܬܐ ܡܢ ܟܠܘܟܘܢ، ܠܐ ܒܣܢܕܬܐ ܕܝܘܟܘܢ ܠܐ ܡܨܚ ܗܘܐ ܐܚܢܢ ܒܕܐܗܐ ܚܘܒܐ، ܒܕܐܗܐ، ܡܘܓܪ ܟܬܢܝ ܣܡܦܬܝܐ، ܚܕܐ ܓܗܐ ܐܚܪܬܐ ܚܕ ܚܘܪܙܐ ܐܚܪܢܐ ܩܬܘܟܘܢ ܡܩܪܒܚ ܗܘܐ. ܗܠܒܬ ܥܕܢܐ ܝܠܗ ܩܕ ܚܕܟܡܐ ܗܡܙܡܢ ܒܘܬ ܐܪܚܐ ܩܕܡܝܐ ܕܐܗܐ ܚܘܪܙܐ. ܗܠܒܬ ܐܗܐ ܐܪܚܐ ܝܠܗ ܐܘܢ ܙܐ ܡܢ ܡܕܝܢܬܐ ܕܫܝܟܓܘ، ܚܕ ܓܘܢܩܐ ܐܬܘܪܝܐ ܠܚܘܡܐ، ܓܢܒܪܐ، ܚܘܒܢܐ، ܡܪܐ ܕܣܡܦܬܝܐ، ܘܗܘ ܡܢܕܝ ܒܘܫ ܐܢܢܩܝܐ ܩܕ ܥܠܬܐ ܕܟܝܬܗ ܠܐܟܐ ܝܠܗ ܩܠܗ ܡܗܢܝܢܐ ܘܫܦܝܪܐ. ܗܠܒܬ ܓܘ ܡܬܚܐ ܕܐܗܐ ܚܘܪܙܐ ܒܬ ܫܡܥܚ ܚܕܟܡܐ ܡܢ ܙܡܪ̈ܝܬܗ، ܐܝܢܐ ܒܥܝܢ ܩܒܠܢ ܒܫܝܢܐ ܠܙܡܪܐ ܐܬܘܪܝܐ ܡܘܚܒܐ ܡܢ ܡܕܝܢܬܐ ܕܫܝܟܓܘ، ܠܝܕܪ ܝܫܘܥ. ܝܕܥܚ ܠܗ ܚܕܟܡܐ ܒܘܫ ܙܘܕܐ، ܝܕܥܚ ܡܢܝ ܝܠܗ ܘܚܙܚ ܠܗ ܦܪܨܘܦܗ. ܠܚܘܡܐ، ܒܫܝܢܐ ܐܬܝܬ ܠܝܕܪ ܥܠ ܝܘܕܥܐ ܕܫܡܝܪܡ. ܒܣܝܡܬܐ ܥܙܝܙܬܐ ܡܪܝܡ. ܒܣܝܡܐ ܥܙܝܙܐ ܐܕܝܠ. ܫܠܡܝ ܘܚܘܒܝ ܘܐܝܩܪܝ ܩܐ ܕܝܘܟܘܢ ܘܩܐ ܦܪ̈ܓܢܐ ܘܩܐ ܐܪ̈ܚܐ ܕܐܗܐ ܪܡܫܐ. ܒܣܝܡܐ ܠܝܕܪ، ܥܒܕ ܒܣܝܡܐ ܩܕ ܩܘܒܠܘܟ، ܒܣܝܡܐ ܪܒܐ. ܗܠܒܬ ܒܚܙܝܐ ܝܘܚ ܩܕ ܚܕ ܓܘܢܐ ܪܒܐ ܫܦܝܪܐ ܣܡܘܩܐ ܠܒܝܫܬ ܘܒܠܚܡܐ ܝܠܗ ܡܢ ܓܘܢܐ ܙܪܕܐ ܕܐܕܝܠ ܘܓܘܢܐ ܩܝܢܐ ܕܐܢܐ ܠܒܝܫܬܘܢ، ܘܗܠܒܬ ܗܘ ܡܢܕܝ ܒܘܫ ܫܦܝܪܐ ܒܚܙܝܐ ܝܘܚ ܓܘ ܕܐܗܐ ܦܪܨܘܦܘܟ ܝܠܗ ܐܬܐ ܐܬܘܪܝܐ ܕܕܪܝܘܬ ܒܐܝܩܪܐ ܘܫܘܗܪܐ ܠܩܕܠܘܟ. ܠܝܕܪ، ܗܠܒܬ ܐܚܢܢ ܝܕܥܚ ܠܘܟ ܡܐܟ ܚܕ ܙܡܪܐ، ܡܐܟ ܚܕ ܐܡܢܐ، ܘܐܢܐ ܦܪܨܘܦܐܝܬ ܠܐ ܝܘܢ ܬܦܝܩܬܐ ܒܝܘܟ ܗܝܟ ܥܕܢܐ، ܦܪܨܘܦܐܝܬ ܠܐ ܝܘܚ ܬܦܝܩܐ ܥܡ ܐܘܕܠܐ، ܐܝܢܐ ܝܕܥܢܘܟ ܡܐܟ ܚܕ ܚܒܪܐ، ܡܢ ܣܒܒ ܪܒܐ ܝܘܬ ܫܩܝܠܐ ܥܠ Facebook، ܪܒܐ ܗܘܝܬ ܣܢܕܢܐ ܕܝܢ، ܪܒܐ ܡܚܒܬ ܗܘܐ ܠܢ ܐܓܪ̈ܝܬܐ، ܗܡܫܐ ܪܒܐ ܗܘܝܢ ܝܠܗ ܝܗܒܠܬܐ ܫܩܠܬܐ. ܐܝܢܐ ܒܥܝܢ ܚܕܟܡܐ ܒܘܫ ܙܘܕܐ ܝܕܥܚ ܠܝܕܪ ܝܫܘܥ ܡܢܝ ܝܠܗ. ܦܪܨܘܦܐܝܬ، ܠܐ ܙܡܪܐ ܠܝܕܪ ܝܫܘܥ، ܐܝܢܐ ܠܝܕܪ ܝܫܘܥ ܡܢܝ ܝܠܗ؟ ܥܙܝܙܬܐ، ܒܣܝܡܬܐ. ܐܝܩܪܐ ܝܠܗ ܩܐ ܕܝܝ ܩܕ ܗܡܫܐ ܟܐ ܚܙܢ post ܡܢܕܝܢ̈ܐ ܥܠ ܦܬܐ ܕFacebook ܕܝܘܟܘܢ، ܫܡܝܪܡ Media. ܘܐܝܩܪܐ ܝܠܗ ܩܐܠܝ ܐܕܝܘܡ ܕܝܘܢ ܥܡܘܟܘܢ. ܘܠܝܕܪ ܝܫܘܥ، ܠܝܕܪ ܝܫܘܥ ܝܠܗ ܚܕ ܐܢܫܐ، ܟܐ ܚܝܢ ܓܘ ܫܝܟܓܘ، ܒܪܝܢ ܓܘ ܐܬܪܐ، عراق. ܒܪܝܢ ܓܘ ܡܕܝܢܬܐ ܕܟܡܦ ܕܓܝܠܢܝ. ܚܪܬܐ ܫܢܝܢ ܩܐ ܕܘܪܐ، ܩܝܡܢ ܓܘ ܕܘܪܐ، ܘܒܬܪ ܗܕܟ ܐܬܝܢ ܩܐ أردن، ܘܡܢ أردن ܐܬܝܢ ܩܐ ܫܝܟܓܘ. ܐܢܐ ܗܠܒܬ 12 ܫܢ̈ܐ ܝܘܢ ܠܐܟܐ. ܐܢܐ ܚܕ ܒܣܗܡܐ ܕܓܢܝ ܠܝܕܪ، ܬܦܝܩܢ ܒܠܝܕܪ ܪܒܐ ܓܗ̈ܐ، ܟܐ ܚܝܐ ܩܘܪܒܐ ܐܠܝ، ܗܡܘܢܐ ܝܘܢ، ܘܬܦܝܩܚ ܒܥܒܕܝܬ̈ܐ ܝܢ ܒܠܟܐ ܕܘܟܢ̈ܐ ܐܚܪ̈ܢܐ. ܐܬܝܐ ܝܠܗ ܒܝܬܢ ܩܡ ܟܡܐ ܫܢ̈ܐ ܡܢ ܓܓܝ ܒܚܫܒܢ. ܐܝܢܐ ܝܕܥܢ ܩܕ ܠܝܕܪ ܐܝܬܠܗ ܚܕ ܩܠܐ ܪܒܐ ܒܣܝܡܐ ܝܠܗ، ܟܐ ܫܪܫܐ ܘܟܐ ܡܚܒ ܥܠ ܕܗܘ ܡܢܕܝ ܕܡܩܪܒ ܠܗ ܒܐܘܪܚܐ ܕܐܘܡܢܘܬܐ ܕܙܡܪܐ ܕܝܗ. ܐܕܝܘܡ ܝܠܗ ܦܪܣܬ ܩܕ ܐܘܢ ܡܢܢ ܝܠܗ ܘܡܓܕ ܒܚܕܝܐ ܝܘܢ ܐܢܐ، ܣܒܒ ܝܠܗ ܚܕ ܦܪܨܘܦܐ ܪܒܐ ܨܦܝܐ، ܪܒܐ ܡܚܒܢܐ ܩܐ ܐܘܡܬܗ، ܡܚܒܢܐ ܩܐ ܒܢܘܢ̈ܐ ܕܐܘܡܬܗ، ܐܘܦ ܙܐ ܩܐ ܙܡܪܐ ܐܬܘܪܝܐ. ܠܝܕܪ، ܐܚܢܢ ܝܕܥܚ ܩܕ ܡܨܝܬ̈ܐ ܕܩܠܘܟ ܪܒܐ ܫܦܝܪ̈ܐ ܝܢܐ، ܐܝܡܢ ܡܨܘܝܬ ܙܡܪܬܐ، ܐܢܫ̈ܐ ܡܒܣܘܡܐ ܝܢܐ ܒܝܘܟ، ܚܡܠܐ ܝܢܐ ܒܝܘܟ، ܒܫܡܥܐ ܝܢܐ. ܐܝܢܐ ܒܪܓܫܚ ܩܕ ܠܝܕܪ ܚܕܟܡܐ ܒܠܟܐ ܠܐ ܝܠܗ ܪܒܐ ܡܨܘܝܐ ܠܗ ܙܡܪ̈ܝܬܐ. ܐܚܢܢ ܨܝܚ ܘܣܢܝܩܚ ܥܠ ܩܠܐ ܐܝܟ ܩܠܘܟ، ܩܡܘ ܠܝܬܢ ܪܒܐ ܦܘܠܚܢܐ؟ ܥܙܝܙܐ ܐܕܝܠ، ܗܡܢ ܝܠܗ ܚܕ ܡܪܩܠܬܐ ܝܠܗ ܗܠܒܬ ܕܡܨܠܝܢ ܙܡܪ̈ܝܬܐ، ܣܒܒ ܣܗܡܐ ܙܘܕܐ ܝܠܗ ܫܘܠܐ ܘܚܝܘܬܐ، ܪܒܐ ܒܠܝܓܢ، ܒܣ ܓܪܒܢ ܥܒܕܢ ܥܕܢܬܐ ܩܕ ܓܒܢ ܙܡܪ̈ܝܬܐ، ܗܘܙܐ ܗܠܒܬ ܩܐ ܙܡܪܬܐ ܩܕ ܡܠܚܡܢ، ܣܒܒ you know، ܠܐ ܡܚܒܢ ܓܠܕܐ ܡܨܠܢ ܙܡܪܬܐ ܐܢ ܠܐ ܝܕܥܢ ܡܘܕܝ ܝܠܗ subject، ܐܢ ܕܐܟܝ ܩܝܬܐ subject، ܠܝܕܪ، feelings ܠܝܕܪ، ܩܕ ܡܨܠܝܢ ܙܡܪܬܐ. ܗܠܒܬ ܫܩܠܐ ܥܕܢܐ. ܘܐܢܐ ܗܡܘܢܐ ܝܘܢ ܩܕ ܐܡܢ̈ܐ ܕܝܢ ܣܗܡܐ ܙܘܕܐ ܚܝܘܬܐ ܕܝܗ ܠܐ ܝܠܗ ܡܢ ܒܬܪ ܐܘܡܢܘܬܐ ܕܝܗ ܐܝܟ ܐܡܘܬ̈ܐ ܐܚܪ̈ܢܐ، ܣܒܒ ܐܝܬܢ ܫܘܠܐ ܥܝܕܝܐ، ܒܪܓܫܐ ܝܢܐ ܩܕܡܬܐ، ܒܪܚܛܐ ܝܢܐ ܒܬܪ ܚܝܘܬܐ، ܘܗܠܐ ܒܫܩܠܐ ܝܢܐ ܥܕܢܐ ܩܕ ܡܩܪܒܝ ܡܢ ܥܕܢܐ ܩܐ ܐܘܡܢܘܬܐ ܕܝܢ. ܘܐܚܢܢ ܒܝܕܥܝܐ ܩܕ ܐܕܝܘܡ ܝܘܡܐ ܐܘܡܢܘܬܐ ܟܣܠܢ ܒܠܟܐ ܠܐ ܡܝܬܝܐ ܙܘܙ̈ܐ ܩܐ ܒܝܬܐ، ܩܐ ܒܘܬ ܗܕܟ ܗܘܝܐ ܝܢܐ ܡܓܒܘܪ ܟܠ ܣܗܡܐ ܙܘܕܐ ܡܢܗ ܩܕ ܦܠܚܝ ܫܘܠܢ̈ܐ ܐܚܪ̈ܢܐ ܦܪ̈ܝܫܐ. ܐܝܢܐ ܡܢܕܪܫ ܐܚܢܢ ܒܛܠܒܚ ܩܕ ܒܠܟܐ ܫܡܥܚ ܒܘܫ ܙܘܕܐ ܙܡܪ̈ܝܬܐ ܚܕܬ̈ܐ ܡܢ ܠܝܕܪ ܝܫܘܥ. ܐܝܢܐ ܗܘܝܬ ܪܒܐ ܒܣܝܡܐ ܥܠ ܕܐܢܝ ܙܡܪ̈ܝܬܐ ܫܦܝܪ̈ܐ. ܥܙܝܙܐ، ܒܣܝܡܐ. ܐܢܐ ܒܚܫܒܢ ܥܕܢܐ ܝܠܗ ܩܕ ܡܢ ܩܕܡ ܒܘܫ ܙܘܕܐ ܗܡܙܡܚ ܡܢ ܠܝܕܪ، ܐܙܠܚ ܘܡܫܡܥܚ ܠܚܕܐ ܡܢ ܙܡܪ̈ܝܬܘܟ. ܡܘܕܝ ܒܚܫܒܐ ܠܝܕܪ؟ ܗܠܒܬ، go ahead. ܐܙܠܚ ܡܝܩܪܐ ܦܪܕܪܝܟ، ܦܩܕ. ܕܘܫܐ ܝܠܗ ܕܘܫܐ، ܗܘ ܕܡܘ ܕܘܫܐ، ܠܐ ܡܨܢ ܫܡܛܢܗ ܠܒܘܟ، ܫܘܫܐ ܝܠܗ ܫܘܫܐ. ܠܐ ܡܨܢ ܫܡܛܢܗ ܠܒܘܟ، ܫܘܫܐ ܝܠܗ ܫܘܫܐ. ܥܝܢܐ ܬܘ ܬܘܡܐ، ܬܘܡܐ، ܒܝܟ ܚܠܐ ܓܪܝܫܐ ܬܚܘܡܐ، ܠܝܫ ܕܘܙܝܢܐ ܘܠܐ ܚܘܡܐ، ܟܪܝܣܬܠ ܫܘܫܐ. ܥܝܢܐ ܬܘ ܟܘܡܐ، ܟܘܡܐ، ܒܝܟ ܚܠܐ ܓܪܝܫܐ ܬܚܘܡܐ، ܠܝܫ ܕܘܙܝܢܐ ܘܠܐ ܚܘܡܐ، ܟܪܝܣܬܠ ܫܘܫܐ. ܟܪܝܣܬܠ ܫܘܫܐ. ܒܘܩܬܐ ܝܠܗ ܒܘܩܬܐ، ܫܦܝܪܬܝ ܒܘܩܬܐ، ܒܟܝܢܘ ܬܚܡܢܝܬܘ ܡܢܝ ܡܘܕܒܩܬܐ، ܒܟܝܢܘ ܬܚܡܢܝܬܘ ܡܢܝ ܡܘܕܒܩܬܐ. ܒܘܩܬܐ ܝܠܗ ܒܘܩܬܐ، ܫܦܝܪܬܝ ܒܘܩܬܐ، ܘܪܕ ܣܡܘܩܐ ܣܦܬܘ ܩܠܬ ܡܫܘܩܬܐ، ܘܪܕ ܣܡܘܩܐ ܣܦܬܘ ܩܠܬ ܡܫܘܩܬܐ. ܥܝܢܐ ܬܘ ܟܘܡܐ، ܟܘܡܐ، ܒܝܟ ܚܠܐ ܓܪܝܫܐ ܬܚܘܡܐ، ܠܝܫ ܕܘܙܝܢܐ ܘܠܐ ܚܘܡܐ، ܫܘܒܪܐ ܦܘܪܩܬܐ. ܥܝܢܐ ܬܘ ܟܘܡܐ، ܟܘܡܐ، ܒܝܟ ܚܠܐ ܓܪܝܫܐ ܬܚܘܡܐ، ܠܝܫ ܕܘܙܝܢܐ ܘܠܐ ܚܘܡܐ، ܫܘܒܪܐ ܦܘܪܩܬܐ. ܫܘܒܪܐ ܦܘܪܩܬܐ. ܝܘܢܝ ܝܠܗ ܝܘܢܐ، ܒܟܝܢܘ ܝܘܢܐ. ܥܝܢܝ ܡܩܡ ܠܒܝ ܘܗܘܢܝ ܗܡܢ ܒܝܘܢܐ. ܥܝܢܝ ܡܩܡ ܠܒܝ ܘܗܘܢܝ ܗܡܢ ܒܝܘܢܐ. ܝܘܢܝ ܝܠܗ ܝܘܢܐ، ܒܟܝܢܘ ܝܘܢܐ. ܟܠ ܚܕ ܠܝܠܐ ܥܝܢܬܝ ܒ50 ܝܘܢܐ. ܟܠ ܚܕ ܠܝܠܐ ܥܝܢܬܝ. ܐܢ ܥܝܢܘ ܟܘܡܐ، ܟܘܡܐ، ܒܝܟ ܚܠܐ ܓܪܝܫܐ ܬܚܘܡܐ، ܠܝܫ ܕܘܙܝܢܐ ܘܠܐ ܚܘܡܐ، ܫܘܒܪܐ ܛܝܘܢܐ. ܥܝܢܐ ܬܘ ܟܘܡܐ، ܟܘܡܐ، ܒܝܟ ܚܠܐ ܓܪܝܫܐ ܬܚܘܡܐ، ܠܝܫ ܕܘܙܝܢܐ ܘܠܐ ܚܘܡܐ، ܫܘܒܪܐ ܛܝܘܢܐ. ܕܘܫܐ ܝܠܗ ܕܘܫܐ، ܒܣܡܐ ܓܢܘܟ، ܘܙܡܪܬܐ ܝܠܗ ܕܘܫܐ، ܘܡܘܚܒ ܠܝ ܚܒܪܢܘ، ܡܘܚܒ ܠܝ ܩܝܢܬܘ، ܘܐܘܦ ܙܐ ܡܘܚܒ ܠܝ ܐܢ ܫܟܠܐ ܫܦܝܪܐ ܫܩܝܠܝܬܘܢ ܡܘܠܚܡܝܬܘܢ ܥܠ ܕܐܗܐ ܙܡܪܬܐ. ܟܡܐ ܝܠܗ ܐܢܢܩܝܬܐ ܐܕܝܘܡ ܩܕ ܐܡܢܐ ܬܓܒܪ ܩܐ ܓܢܗ، ܘܦܪܝܫܐܝܬ ܠܐܟܐ ܐܚܢܢ ܐܝܡܢ ܗܡܙܡܚ ܒܘܬ ܬܓܒܪܬܐ ܕܓܢܐ، ܒܠܟܐ ܐܢܫ̈ܐ ܚܫܒܝ ܢܩܒܐ، ܐܝܢܐ ܠܐ، ܐܘܦ ܐܘܪܙܐ ܒܥܝ ܠܗ ܬܓܒܪܬܐ ܩܐ ܓܢܗ، ܒܥܝ ܠܗ ܫܟܠܐ ܪܒܐ ܫܦܝܪܐ ܡܨܠܝ ܠܗܘܢ، ܣܒܒ ܝܠܗ part of ܐܘܡܢܘܬܐ. ܐܚܢܢ ܒܚܙܝܐ ܩܕ ܐܝܡܬܐ ܕܥܕܢܐ ܘܐܝܡܢ ܣܡܬ ܒܠܐ ܥܠ ܕܐܢܝ ܡܢܕܝܢ̈ܐ ܠܝܕܪ. ܗܠܒܬ، ܗܠܒܬ، ܥܙܝܙܐ ܕܝܠ. ܝܠܗ ܡܢܕܝ ܐܢܢܩܝܐ، ܠܐ؟ ܗܠܒܬ. ܚܒܪܢ ܕܗܝ ܙܡܪܬܐ ܘܗܘܙܘ ܝܢܐ ܐܡܢܐ ܘܝܠܣܘܢ ܝܫܥ ܡܢ ܐܬܪܐ ܕܐܘܣܬܪܠܝܐ، ܘmusic ܕܝܗ ܝܠܗ ܘܐܠ keyboard ܥܒܝܕܘ ܡܢ ܐܬܪܐ ܕܟܢܕܐ. ܘܐܝܐ ܙܡܪܬܐ ܝܠܗ، you know, like، ܚܕ subject ܩܕ ܐܢܐ ܓܘܒܝ ܠܝ ܩܕ ܡܚܒܢ ܡܨܠܝܢ ܗܘܐ ܠܗ. So، ܝܠܗ ܗܡ ܗܕܟܐ، ܝܥܢܝ، ܝܠܗ ܪܒܐ excited، funny، ܗܕܟܐ ܡܢܕܝ. ܝܠܗ ܚܕ ܙܡܪܬܐ ܗܕܟܐ light، ܫܦܝܪܬܐ ܝܠܗ، ܡܚܠܝܬܐ. ܘܝܥܢܝ ܐܝ ܥܒܪܐ ܗܕܟܐ ܥܠ ܪܘܚܐ ܕܫܡܥܢܐ، ܥܠ ܢܬܐ، ܥܠ ܠܒܐ، ܐܢܐ ܡܘܚܒܐ ܠܝ. ܗܠܒܬ ܫܡܥܘܢ ܩܡ ܥܕܢܐ، ܠܐ ܐܝ ܥܕܢܐ ܩܕܡܝܬܐ، ܐܝܢܐ، ܝܐ، ܡܪܝܡ ܦܩܕ. ܗܠܒܬ، ܡܢܕܪܫ ܐܕܝܠ ܥܕܢܐ ܕܒܥܝܚ ܫܪܚ ܠܗ ܚܘܪܙܐ ܟܬܢܐ، ܐܢܐ ܠܝܬ ܠܝ ܒܘܩܪܐ، ܗܪ ܗܕܟܐ ܒܩܪܢ ܚܙܢ ܕܐܟܝ ܝܠܗ ܗܡܙܡܬܐ ܒܐܬܝܐ، ܠܐ ܝܠܗ ܒܐܬܝܐ، ܘܚܪܬܐ ܥܒܪܚ ܓܘ ܚܘܪܙܐ، ܡܪܝܡ ܠܐ ܡܨܐ ܗܡܙܡܚ ܐܚܪܢܐ. ܐܕܝܠ take over ܟܒܬ. ܚܕ ܓܗܐ ܐܚܪܬܐ. ܡܪܝܡ ܦܩܕ ܒܩܪ ܒܘܩܪܐ، ܚܕܝ ܐܢܐ ܠܐ ܗܡܙܡܢ. ܠܐ، ܠܐ، ܚܣ ܡܢܘܟ، ܗܡܙܡ، ܗܡܙܡ، ܐܬܢ ܚܘܪܙܐ ܫܦܝܪܐ. ܠܐ، ܐܝܬ ܠܝ ܪܒܐ ܒܘܩܪܐ، ܠܐ، ܐܝܬ ܠܝ ܪܒܐ ܒܘܩܪܐ. ܥܙܝܙܐ ܠܝܕܪ، ܗܠܒܬ ܙܡܪܬܐ ܪܒܐ ܫܦܝܪܬܐ ܝܗܘܐ. ܟܠ ܚܕ ܦܪܨܘܦܐ ܩܕ ܒܥܐ ܥܒܕ ܚܕ ܫܘܠܐ، ܐܕܝܐ ܝܠܗ ܐܡܢܐ، ܡܩܪܒܢܐ ܕܚܘܪܙܐ، ܟܠ ܦܪܨܘܦܐ ܕܝܠܗ ܐܝܬܠܗ ܚܕ ܛܘܦܣܐ ܓܘ ܚܝܘܬܐ، ܚܕ ܦܪܨܘܦܐ ܝܢ ܚܕܐ ܦܪܨܘܦܬܐ، ܚܕ ܐܡܢܐ، ܚܕܐ ܐܡܢܬܐ، ܩܕ ܟܐ ܡܚܒ ܦܘܠܚܢܐ، ܟܐ ܒܥܐ ܡܛܐ ܥܠ ܕܗܘ ܕܪܓܐ، ܓܘ ܡܬܚܐ ܕܩܕ ܐܢܬ ܫܘܪܐ ܠܘܟ ܒܙܡܪܐ ܘܗܠ ܐܕܝܘܡ ܝܘܡܐ، ܗܘܝܐ ܝܠܗ، ܝܢ ܗܘܝܬܐ ܝܠܗ ܚܕܐ ܦܪܨܘܦܬܐ، ܚܕ ܦܪܨܘܦܐ، ܩܕ ܐܢܬ ܫܩܝܠܐ ܛܘܦܣܐ ܡܢܗ، ܝܢ ܒܥܝܬ ܬܢܝܬ ܐܘ ܦܘܠܚܢܐ ܕܐܗܐ ܐܡܢܐ، ܦܘܠܚܢܐ ܕܐܗܐ ܐܡܢܬܐ ܪܒܐ ܟܐ ܡܚܒܢܗ؟ ܗܠܒܬ، ܐܚܪܢܐ ܐܢܐ ܡܢ ܙܥܘܪܘܬܝ ܡܚܒܢ ܗܘܐ ܠܗ music. ܪܒܐ ܟܐ ܡܫܡܥܢ ܗܘܐ ܠܐܡܢ̈ܐ ܓܢܒܪ̈ܐ ܕܐܘܡܬܐ ܐܬܘܪܝܬܐ، ܡܝܩܪܐ ܣܪܓܘܢ ܓܒܪܐܝܠ، ܡܝܩܪܐ ܝܘܢ ܐܓܣܝ، ܟܪܠܣ ܬܐܘܡܐ، ܓܢܢ ܣܒܐ، ܘܥܡ ܫܪܟܐ ܕܙܡܪ̈ܐ ܐܚܪ̈ܢܐ. ܚܘܒܝ ܘܐܝܩܪܝ ܩܐ ܟܠܗ. ܐܕܝܐ ܠܝܕܪ، ܦܚ ܐܢܬ ܒܩܪܬ ܒܘܩܪܐ. ܗܐ، ܝܥܢܝ ܡܨܢ ܒܩܪܢ ܐܕܝܐ ܐܢܐ ܝܢ ܠܐ؟ ܝܢ ܚܫܒܢ ܦܩܕ، ܒܣܡܐ ܠܘܟ. ܠܝܕܪ، ܝܕܥܢ ܩܕ ܐܝܬܢ ܚܕ ܣܘܗܒܬ ܪܒܐ ܣܘܕܢܬܐ ܝܠܗ ܒܝܠ ܕܙܡܪ̈ܐ ܐܬܘܪ̈ܝܐ ܕܝܢ ܘܚܕܟܡܐ ܡܢ ܙܡܪ̈ܝܬܐ ܐܬܘܪ̈ܝܬܐ ܕܝܢ ܗܠܒܬ. ܐܝܢܐ ܒܚܙܝܐ ܩܕ ܐܝܡܢ ܦܪܣܐ ܝܠܗ ܙܡܪܬܐ، ܥܒܕܐ ܝܢܐ share، ܗܡܙܘܡܐ ܝܢܐ، ܡܚܘܒܐ ܝܢܐ، ܦܪܣܐ ܝܢܐ. ܐܢܐ ܒܥܝܢ ܝܕܥܢ ܐܕܝܘܡ ܐܢܬ ܐܝܟ ܐܝܬܠܘܟ ܝܕܥܬܐ ܘܝܘܬ ܓܘ ܕܐܗܐ ܚܩܠܐ ܕܐܘܡܢܘܬܐ، ܦܪܝܫܐܝܬ ܕܙܡܪܐ ܗܠܒܬ. ܡܘܕܝ ܝܠܗ ܗܘ ܡܢܕܝ ܩܕܡܝܐ ܒܬ ܓܪܫ ܠܘܟ ܐܝܡܢ ܫܡܥܬ ܥܠ ܙܡܪܬܐ ܙܡܪ̈ܐ ܐܚܪ̈ܢܐ ܙܡܝܪܐ ܝܢܐ؟ ܡܘܕܝ ܝܠܗ ܗܘ ܡܢܕܝ ܕܡܚܒܬ ܠܗ، ܝܢ ܡܘܕܝ ܝܠܗ ܗܘ ܡܢܕܝ ܫܒܩ ܠܘܟ ܫܡܥܬ ܠܗ ܐܗܐ ܙܡܪܬܐ؟ ܗܠܒܬ، ܙܡܪܬܐ ܝܠܗ subject ܕܝܗ ܡܢܕܝ ܩܕܡܝܐ، ܘܡܢܕܝ ܕܬܪܝ ܝܠܗ ܗܘܣ، ܘܒܘܫ ܙܘܕܐ ܝܠܗ music. ܝܥܢܝ ܩܕ ܓܪܫ ܠܝ ܗܘ ܡܢܕܝ ܠܕܗܝ ܙܡܪܬܐ، ܟܐ ܡܚܒܢ ܣܗܡܐ ܙܘܕܐ ܗܘܣ ܘܚܒܪ̈ܢܐ، ܩܕ ܝܠܗ ܗܘܐ ܐܣܝܪܐ موضوع ܒܬ ܡܘܕܝ ܝܠܗ ܗܝ ܙܡܪܬܐ exactly. It depends ܠܕܗܝ ܙܡܪܬܐ ܐܢ ܝܠܗ ܚܕܘܬܐ ܐܢ ܝܠܗ ܚܫܐ. ܦܪܡܘܝܐ ܕܐܟܝ؟ ܝܥܢܝ ܐܢ ܒܘܫ ܐܢܢܩܝܐ ܝܢܐ ܩܝܢܬ̈ܐ، ܝܢܐ ܗܘܙܐ، ܘܐܘܦ ܙܐ ܙܡܘܪܐ، ܚܒܪ̈ܢܐ، ܝܢ ܡܠܘܐܐ، ܝܢ موضوع ܕܙܡܪܬܐ. ܡܢ ܩܠܐ ܓܒܐ، ܟܡܐ ܝܗܒܬ ܐܝܡܢ ܫܡܥܬ ܐܢܬ ܩܐ ܛܘܦܣܐ ܥܠ ܙܡܪܬܐ ܚܕܬܐ ܨܝܬܐ ܝܠܗ ܓܘ ܒܙܪ؟ ܙܡܪܬܐ ܝܠܗ ܟܠܝܬܐ ܓܒܝܬܐ ܕܙܡܪܐ ܕܓܒܝ ܠܗ ܙܡܪܬܐ ܐܢ ܗܘܝܐ ܠܚܡܬܐ ܠܩܠܗ ܗܠܒܬ. ܓܪܓ ܗܘܝܐ ܠܚܡܬܐ ܠܩܠܗ. ܐܝܬ ܙܡܪ̈ܝܬܐ ܪܒܐ ܣܘܕܢ̈ܐ، ܒܣ ܡܘ ܠܐ ܝܠܗ ܠܚܡܬܐ ܠܩܠܐ ܕܙܡܪܐ. ܘܡܘܕܝ ܝܠܗ style ܕܝܗ، ܝܢ ܡܘܕܝ ܝܠܗ subject ܕܙܡܪܬܐ ܩܕ ܠܚܡ ܝܢ ܗܘܣ ܠܩܠܐ ܕܙܡܪܐ. ܡܪܝܡ ܦܩܕ. ܠܝܕܪ، ܐܝ ܥܕܢܬܐ ܕܠܝܬ ܒܙܡܪܐ ܘܠܝܬ ܦܘܠܚܢܐ، ܐܝܬܢ ܚܕ ܡܢܕܝ ܐܚܪܢܐ ܟܐ ܡܚܒܬ ܥܒܕܬ؟ ܗܠܒܬ ܡܢ ܫܒܘܩ ܕܦܪܓܬ ܐܓܪ̈ܝܬܐ، ܐܝܬܢ ܚܕ ܡܢܕܝ ܐܚܪܢܐ؟ ܗܠܒܬ ܓܘܬܐ. Yes. ܡܚܒܢ ܓܘܬܐ ܪܒܐ. ܓܘܬܐ، soccer؟ ܪܒܐ ܦܪܓܢ ܓܘܬܐ. I'm a Barcelona fan. Barcelona fan, okay. ܐܗܐ ܡܢܕܝ ܣܬܝܠܢ ܒܘܬ ܠܝܕܪ، Barcelona fan. ܘܒܐܬܝܐ ܝܢܐ ܚܕܟܡܐ comments ܣܘܕܢ̈ܐ ܘܒܚܙܝܐ ܝܘܚ ܩܕ ܪܒܐ ܡܢ ܒܢܝ̈ ܥܡܢ ܓܫܘܩܐ ܝܢܐ. ܗܠܒܬ ܡܝܩܪܐ ܦܪܕܪܝܟ ܟܐ ܡܨܝܬ ܚܕܟܡܐ ܡܢܗ ܐܢ ܒܣܡܐ ܠܘܟ ܡܬܬܘܢ ܥܠ ܫܫܬܐ ܕܐܟܝ ܕܐܚܢܢ ܗܡܙܘܡܐ ܝܘܚ ܐܘܦ ܐܢܝ comments ܩܪܚ ܠܗܘܢ ܘܚܙܚ ܠܗܘܢ. ܐܢ ܒܣܡܐ ܠܘܟ ܥܕܢܬܐ ܕܗܘܐ ܠܘܟ ܚܐܨܪ ܚܕܟܡܐ ܡܢܗ ܡܬܬܘܢ ܥܠ ܫܫܬܐ. ܗܠܒܬ، ܐܢܐ ܗܡܘܢܐ ܝܘܢ ܩܕ، ܦܩܕ ܐܕܝܠ. ܡܪܝܡ، ܐܚܟܝ ܒܥܝܢ ܡܕܥܝܢ ܗܘܐ ܩܕ ܐܗܐ ܡܢܕܝ ܒܬ ܫܪܚ ܠܗ ܚܕ ܡܢܕܝ ܚܕܬܐ ܝܠܗ ܩܕ ܡܚܙܝܐ ܚܕܟܡܐ ܡܢ ܕܐܢܝ comments ܥܠ ܫܫܬܐ ܝܠܗ، ܒܠܟܐ ܡܨܚ ܐܡܪܚ ܗܘ live ܩܕܡܝܐ ܐܕܝܘܡ ܐܚܢܢ ܫܩܠܢ ܐܗܐ ܩܛܥܬܐ ܩܕ ܒܬ ܡܚܙܝܚ ܐܢܝ comments ܩܕ ܝܗܒܚ ܦܪܣܬ ܩܐ ܕܐܢܝ ܐܢܫ̈ܐ ܕܠܐ ܝܘܚ ܡܨܝܐ ܐܚܢܢ ܓܘܘܒܚ ܠܗܘܢ ܚܪܬܐ، ܒܠܟܐ ܒܡܨܚ ܥܠ ܗܘܐ. ܩܐ ܒܘܬ ܗܕܟ ܐܢ ܐܝܬܠܘܟܘܢ ܒܘܩܪ̈ܐ ܩܐ ܠܝܕܪ، ܩܐ ܕܝܝ، ܩܐ ܡܪܝܡ، ܝܢ ܡܘܕܝ ܡܢܕܝ ܕܒܥܝܬܘܢ ܡܕܟܪܝܬܘܢ، ܗܕܝܐ ܝܠܗ ܥܕܢܘܟܘܢ، ܣܒܒ ܐܚܢܢ ܡܨܚ ܗܕܝܐ ܡܬܚ comments ܕܝܘܟܘܢ ܥܠ ܫܫܬܐ ܘܩܪܚ ܠܗ ܒܓܠܕܘܬܐ. ܕܘܙ، ܕܘܙ. ܗܠܒܬ ܠܐ ܡܨܚ ܟܠܗ comments ܡܬܚ ܠܗܘܢ ܡܢ ܣܒܒ ܥܕܢܐ ܠܐ ܗܘܝ ܠܢ. ܐܘ ܡܚܘܪܐ ܥܙܝܙܐ ܦܗܕ ܐܝܙܟ ܝܠܗ ܥܡܢ، ܥܒܕ ܒܣܝܡܐ ܘܐܡܪ ܠܗ looking great ܡܪܝܡ ܫܡܠܬܐ ܐܕܝܢ ܓܘܢܣܘܢ. ܒܣܝܡܐ ܪܒܐ ܥܙܝܙܐ، ܐܝܬܠܢ ܐܝܩܪܐ ܒܝܘܟ ܪܒܝ ܦܗܕ. ܐܘܦ ܐܘܢ ܝܗܘܐ ܚܕ ܐܪܚܐ ܓܘ Wednesday Night Live، ܗܠܒܬ ܐܗܐ ܝܗܘܐ ܚܕ ܡܢ ܕܐܢܝ comments. ܕܐܟܝ ܕܐܢܝ ܡܬܘܝܐ ܝܘܚ ܥܠ ܫܫܬܐ، ܠܝܕܪ، ܐܢܐ ܗܡܘܢܐ ܝܘܢ ܩܕ ܚܕ ܦܪܨܘܦܐ ܡܢ ܕܐܢ ܕܥܒܪ ܠܗ ܓܘ ܚܕ ܫܒܝܠܐ ܕܚܝܘܬܗ، ܐܕܝܐ ܝܠܗ ܙܡܪܐ، ܐܘܡܢܘܬܐ، ܡܩܪܒܬܐ ܕܚܘܪܙܐ، ܓܪܫܬܐ ܕܫܟܠܐ، ܟܘܡܐ ܕܝܠܗ، ܫܚܠܘܦܐ ܝܠܗ، ܐܘܡܢܘܬܐ ܩܬܗ ܫܚܠܘܦܐ ܝܠܗ. ܕܐܟܝ ܠܝܕܪ ܫܘܚܠܦܐ ܝܠܗ، ܝܢ ܡܘܕܝ ܡܥܒܕܢܘܬܐ ܟܪ ܡܘܬܝܬܐ ܝܠܗ music ܥܠ ܚܝܘܬܐ ܕܝܘܟ؟ ܗܠܒܬ، music ܝܠܗ ܚܕ ܟܪ ܪܒܐ ܓܘܪܐ ܓܘ ܚܝܘܬܝ، ܡܚܒܢ ܡܢ ܐܢܐ ܙܥܘܪܐ، ܘܝܥܒܕܢ manage ܩܕ ܥܕܢܬܐ ܕܙܡܪܐ ܝܢ ܫܘܠܐ، ܐܚܟܝ ܣܗܡܐ ܙܘܕܐ ܫܘܠܐ ܒܘܫ ܝܠܗ، you know، ܫܩܠܐ ܟܪ ܓܘ ܚܝܘܬܝ ܡܢ ܙܡܪܐ، ܩܕ ܓܪܘܒܢ ܥܒܕܢ ܪܒܐ ܥܕܢܐ ܩܐ ܙܡܪܐ ܘܦܪܫܬܐ ܕܚܒܪ̈ܢܐ ܘܙܡܪ̈ܝܬܐ ܩܕ ܓܒܢ. ܠܝܕܪ، ܒܥܝܢ ܡܕܟܪܢ ܚܕ ܡܢܕܝ. ܡܝܩܪܐ ܦܗܕ ܐܝܙܟ ܡܢܕܪܫ ܠܐܟܐ ܟܬܒ ܠܗ ܩܕ ܠܝܕܪ is very polite singer. ܘܐܢܐ ܕܝܕܥܝ ܠܘܟ، ܝܥܢܝ ܪܫܝ ܒܕܐܗܐ ܡܢܕܝ ܘܚܕܟܡܐ ܝܢܚܦܬ. ܐܗܐ combination ܕܐܟܝ ܩܘܘܡܐ ܝܠܗ ܩܕ، you know، ܙܡܪܐ ܝܘܬ، ܙܡܪܬ ܥܠ stage، ܐܝܢܐ ܗܠܐ ܐܝܬ ܠܘܟ ܚܕܟܡܐ، yeah, ܠܝܕܪ is very polite singer. ܐܝܐ ܕܐܟܝ ܩܘܘܡܐ ܝܠܗ، ܗܐ؟ ܚܘܒܝ ܘܐܝܩܪܝ ܩܐ ܪܒܝ ܦܗܕ ܥܙܝܙܐ. ܒܣܝܡܐ ܪܒܐ. So ܕܐܟܝ ܐܢܬ ܢܟܘܦܬ ܘܐܝܬ ܠܘܟ جرأة ܩܕ ܐܣܩܬ ܘܕܒܩܬ microphone؟ ال stage ܝܠܗ totally different ܝܢ ܓܘ studio، ܝܠܗ ܚܕ ܡܢܕܝ ܐܚܪܢܐ. But ܐܝܢܐ ܕܗܘܢ live، ܪܒܐ ܝܗܘܢ ܒܢܚܦܐ ܚܕ ܚܕ ܓܗܐ. ܕܐܟܝ ܝܠܗ ܦܪܫܬܐ، ܡܘܕܝ ܪܓܘܫܝܐ ܝܗܘܚ ܝܠܗ ܥܕܢܐ ܒܣܝܩܬ ܥܠ ܒܝܡܐ، ܝܢ ܝܘܬ ܓܘ studio، ܕܐܟܝ ܐܗܐ ܗܕܟܐ ܢܟܦܘܬܐ ܝܢ ܫܪܟܐ ܒܪܚܫܐ ܝܠܗ؟ ܝܠܗ ܚܕ ܡܢܕܝ ܓܘܝ، ܝܥܢܝ ܡܢ ܐܠܗܘܬܐ ܠܐ ܝܕܥܢ. ܐܝܓܗ ܕܐܣܩܢ stage ܟܠܗ ܢܟܦܐ ܝܐܙܠ. ܝܗܘܢ ܪܒܐ excited، ܗܠܒܬ، ܩܕ ܡܩܪܒܢ ܙܡܪ̈ܝܬܐ ܕܡܚܒܢ، ܩܐܠܝ، ܩܐ ܫܡܥܢ̈ܐ. ܘܗܠܒܬ ܐܢ ܙܡܪ̈ܝܬܐ ܕܓܒܢ ܐܢܐ ܩܕ ܙܡܪܢ. ܗܠܒܬ، ܚܕ comment ܐܚܪܬܐ ܠܐ ܒܕ، ܐܕܝܠ ܦܩܕ. ܦܩܕ، ܦܩܕ ܡܪܝܡ. ܚܕܟܡܐ comment ܐܚܪܢܐ ܒܐܬܝܐ ܝܢܐ، ܦܪܕܪܝܟ ܠܐ ܒܕ ܟܡܨ ܡܬܝ ܠܗܘܢ، ܐܫܘܪ ܒܝܬ ܐܘܫܥܢܐ ܐܡܪ ܠܗ Leader is the future star. ܡܪܠܝܢ ܒܢܓܡܝܢ ܝܠܗ Leader is an amazing singer. ܘܗܪ ܒܗܝ ܥܕܢܐ ܒܚܙܝܐ ܝܘܚ، ܚܙܢܐ، ܚܘܒܝ ܘܐܝܩܪܝ ܩܐ ܙܡܪܐ ܕܝܘܝܕ ܢܡܪܘܕ، ܚܘܒܝ ܘܐܝܩܪܝ ܩܐ ܙܡܪܐ، Leader future star، ܐܫܘܪ ܒܝܬ ܐܘܫܥܢܐ، ܗܠܒܬ ܡܢ ܐܬܪܐ ܕܐܘܣܬܪܠܝܐ، ܥܒܕ ܒܣܝܡܐ ܩܕ ܝܘܬ ܥܡܢ. ܐܢ ܒܣܡܐ ܠܘܟ، ܦܪܕܪܝܟ، ܡܬܬܐ comment ܕܙܡܪܐ ܡܘܚܒܐ، ܥܙܝܙܐ ܕܠܒܐ ܕܪܒܐ ܡܢܢ، ܢܝܢܘܣ ܕܝܘܝܕ، ܐܕܝܐ ܡܘܬܝ ܠܗ ܚܕ comment، ܐܝ comment ܐܢ ܒܣܡܐ ܠܘܟ ܡܬܬܐ ܥܠ ܫܫܬܐ ܩܕ ܟܠܢ ܥܡ ܚܕܕܐ ܩܪܚ ܠܗ. ܚܕ comment ܝܠܗ ܒܐܬܝܐ ܡܢ ܚܕ ܙܡܪܐ ܐܚܪܢܐ ܩܐ ܕܐܗܐ ܙܡܪܐ ܡܘܚܒܐ ܕܐܕܝܘܡ ܝܠܗ ܥܠ ܫܫܬܐ، ܪܒܐ ܒܚܕܚ ܐܗܐ comment ܩܪܚ ܠܗ. ܡܝܩܪܐ ܙܘܗܝܪ ܝܫܘܥ ܐܡܪ ܠܗ ܩܕ ܡܢ ܡܕܝܢܬܐ ܕܫܝܟܓܘ ܓܫܘܩܐ ܝܠܗ، ܡܝܩܪܐ ܦܪܕܪܝܟ، comment ܕܢܝܢܘܣ ܕܝܘܝܕ، ܐܢ ܡܨܬ ܡܬܬܐ ܩܕ ܩܪܚ ܠܗ ܥܡ ܚܕܕܐ. ܗܠܒܬ ܪܒܐ ܩܪܝܬܐ، ܝܢ ܪܒܐ ܐܓܪ̈ܝܬܐ ܫܕܘܪܐ ܝܢܐ ܠܐܟܐ، ܪܒܐ ܫܦܝܪ̈ܐ ܝܢܐ ܟܠܗ، ܒܚܩܪܐ ܝܢܐ ܒܠܝܕܪ، ܚܝ̈ܐ ܕܠܝܕܪ، ܠܝܕܪ، ܪܒܐ ܒܥܝܢܐ ܐܝܬ ܠܘܟ ܠܝܕܪ. ܫܟܝܪܐ ܫܡܐ ܕܐܠܗܐ. ܗܠܒܬ ܪܒܐ ܙܚܡܬ ܝܠܗ ܩܐ ܕܝܘܟ ܠܐ ܡܚܒܚ ܡܢ ܣܒܒ ܗܡ ܟܝܢܘܟ ܪܒܐ ܫܦܝܪܐ ܝܠܗ، ܡܪܝ ܡܪܐ ܕܣܘܡܦܬܝܐ، ܐܦܢ ܚܕ ܦܪܨܘܦܐ ܠܐ ܝܠܗ ܬܦܝܩܐ ܒܝܘܟ ܦܪܨܘܦܐܝܬ، ܐܝܢܐ ܒܪܓܫܐ ܝܠܗ ܒܚܒܪܘܬܘܟ، ܗܪ ܒܗܝ ܥܕܢܐ ܩܠܘܟ ܫܦܝܪܐ، ܙܡܪ̈ܝܬܘܟ ܣܘܕܢ̈ܐ، ܒܘܬ ܗܕܟ ܒܚܫܒܢ ܩܕ ܪܒܐ ܦܪ̈ܨܘܦܐ ܡܚܘܒܘܟ ܝܢܐ. ܗܠܒܬ ܒܣܦܪܐ ܚܕܟܡܐ ܡܢ ܕܐܢܝ ܐܚܪ̈ܢܐ ܐܬܝ، ܐܢܐ ܒܩܪܝܢܐ comment ܕܢܝܢܘܣ ܕܝܘܝܕ. ܫܠܡܐ ܘܐܝܩܪܐ ܩܬܘܟܘܢ ܡܝܩܪܐ ܐܕܝܠ ܘܡܝܩܪܬܐ ܫܡܝܪܡ. ܗܠܒܬ ܪܒܐ ܐܢܫ̈ܐ ܩܐ ܕܝܝ ܩܪܝ ܫܡܝܪܡ. ܥܒܕ ܒܣܝܡܐ ܪܒܐ ܥܙܝܙܐ ܢܝܢܘܣ ܕܝܘܝܕ. ܥܡ ܚܘܒܝ ܘܐܝܩܪܝ ܩܬܘܟܘܢ ܐܘܦ ܩܐ ܙܡܪܢ ܡܘܚܒܐ ܡܝܩܪܐ ܠܝܕܪ. ܘܗܠܢ ܡܢܕܘ ܡܪܐ، ܦܩܕ ܥܙܝܙܐ. ܚܘܒܝ ܘܐܝܩܪܝ ܩܐ ܙܡܪܐ ܐܡܢܐ ܓܢܒܪܐ ܢܝܢܘܣ ܕܝܘܝܕ. ܒܫܝܢܐ ܐܬܐ ܠܘܟ ܢܝܢܘܣ. ܐܝܬܠܢ ܗܒܝ ܐܘܢ ܙܐ ܚܕ ܝܘܡܐ ܗܘܐ ܐܪܚܐ ܓܘ ܕܐܗܐ ܚܘܪܙܐ. ܗܠܒܬ ܐܕܝܠ ܒܚܫܒܢ ܚܕ ܒܘܩܪܐ ܐܚܪܢܐ ܐܝܬܠܘܟ ܩܐ ܠܝܕܪ؟ ܐܢܐ ܒܥܝܢ ܝܕܥܢ ܣܒܒ ܗܡܫܐ ܣܦܝܪܢ ܩܐ ܙܡܪ̈ܝܬܐ ܕܠܝܕܪ، ܡܢܕܝ ܚܕܬܐ ܡܘܕܝ ܝܠܗ، ܫܘܠܐ ܚܕܬܐ ܦܠܚܬ ܥܠܗ ܠܝܕܪ، ܐܢ ܒܥܝܬ ܡܕܟܪܬ. ܗܠܒܬ ܐܝܬܠܝ ܬܪܝ ܙܡܪ̈ܝܬܐ ܒܚܝܠܐ ܕܐܠܗܐ ܦܠܚܢ ܐܠܗ. ܚܕܐ ܙܡܪܬܐ ܝܠܗ ܡܢ ܚܒܪ̈ܢܐ ܕܪܒܝ ܝܘܣܦ ܡܢܫܐ، ܚܘܒܝ ܘܐܝܩܪܝ ܩܐ ܪܒܝ ܝܘܣܦ ܡܢܫܐ، ܗܘܙܐ ܘmusic ܝܠܗ ܒܝܬ ܐܡܢܐ ܐܕܡܘܢ ܠܙܪ. ܙܡܪܬܝ ܐܚܪܬܐ ܝܠܗ ܚܒܪ̈ܢܐ ܕܐܡܢܐ ܫܢܬ ܝܫܘܥ ܡܢ ܐܬܪܐ ܕܟܢܕܐ. ܗܘܙܐ ܝܢܐ ܕܐܡܢܐ ܓܘܣܦ ܗܣܕܘ ܡܢ ܐܬܪܐ ܕܣܘܝܕܢ. ܚܘܒܝ ܘܐܝܩܪܝ ܩܐ ܟܠ. ܘܐܝܡܢ ܐܢܝ ܒܬ ܦܠܛܝ، ܒܬ ܦܪܣܝ؟ ܗܠܒܬ، ܡܝܩܪܐ ܕܝܠܗ ܚܕ ܡܢ ܦܪܩܬܐ ܝܠܗ ܦܠܚܢ ܠܕܗܝ ܙܡܪܬܐ ܐܚܪܬܐ ܘܒܚܝܠܐ ܕܐܠܗܐ ܒܬ ܗܘܐ video clip ܡܨܠܝܢ ܕܐܢܝ ܙܡܪ̈ܝܬܐ. ܪܒܐ ܪܒܐ ܒܚܕܚ، ܪܒܐ ܒܚܕܚ. ܐܕܝܠ ܒܥܝܬ ܫܩܠܚ ܚܕܐ ܡܢܝܚܬܐ ܟܪܝܬܐ ܘܐܙܠܚ ܡܫܡܥܚ ܠܕܗܝ ܙܡܪܬܐ ܐܚܪܬܐ ܡܢ ܠܝܕܪ ܘܕܥܪܚ ܚܕܐ ܓܗܐ ܐܚܪܬܐ ܘܒܘܫ ܙܘܕܐ ܡܟܡܠܚ ܠܗ ܗܡܙܡܬܢ ܡܢ ܠܝܕܪ؟ ܦܩܕ. ܡܝܩܪܐ ܦܪܕܪܝܟ، ܐܢ ܒܣܡܐ ܠܘܟ ܐܢ ܗܙܪ ܝܘܬ ܐܙܠܚ ܡܫܡܥܚ ܠܕܗܝ ܙܡܪܬܐ ܐܚܪܬܐ ܡܢ ܠܝܕܪ ܝܫܘܥ. ܡܢ ܕܚܙܝܬܐ ܩܕܡܝܬܐ، ܪܓܫ ܠܝ ܠܝܠܐ ܐܚܪܝܬܐ، ܝܕܥ ܠܝ ܩܐ ܕܐܗܐ ܩܣܡܬܢ، ܓܡܥ ܠܢ ܓܘ ܚܕ ܒܝܬܐ. ܒܬ ܗܘܝܬ ܟܠܘ ܩܬܝ، ܡܠܝܬ ܠܗ ܚܝܘܬܝ، ܚܙܢܟ ܕܐܝܡ ܩܘܪܒܝ، ܓܘ ܚܫܝ ܘܓܘ ܚܕܘܬܝ. ܩܘܠܢ ܩܬܟ ܠܝܬܐ، ܒܝܘܬܝ ܗܝܟ ܠܐ ܡܝܬܐ، ܗܡܫܐ ܒܗܘܝܐ ܩܬܟ ܗܠ ܢܦܣܝ ܐܚܪܝܬܐ. ܠܐ ܪܚܩܢ ܗܝܟ ܡܢܟ، ܒܘܫ ܡܢ ܓܢܝ ܒܥܝܢܟ، ܓܘ ܕܐܗܐ ܠܒܝ ܙܥܘܪܐ، ܣܘܓܘܠܬܝ ܒܬ ܚܡܢܟ. ܐܢܬ ܝܘܬ ܘܐܚܟܝ ܐܢܬ، ܫܒܘܩ ܡܢܟ ܠܝܬ ܚܕܐ ܐܚܪܬܐ، ܫܪܝܟܬܐ ܕܚܝܘܬܝ، ܘܓܢܝ ܒܝܟ ܚܕܝܬܐ. ܐܗܐ ܒܝܬܘܬܢ ܒܬ ܒܢܝܐ، ܡܢ ܚܘܒܐ ܗܝܟ ܠܐ ܫܢܝܐ، ܫܡܫܐ ܕܒܝܘܬܢ ܙܪܩܐ، ܡܢ ܠܒܢ ܠܐ ܝܠܗ ܓܢܝܐ. ܩܘܠܢ ܩܬܟ ܠܝܬܐ، ܒܝܘܬܝ ܗܝܟ ܠܐ ܡܝܬܐ، ܗܡܫܐ ܒܗܘܝܐ ܩܬܟ ܗܠ ܢܦܣܝ ܐܚܪܝܬܐ. ܠܐ ܪܚܩܢ ܗܝܟ ܡܢܟ، ܓܘ ܕܐܗܐ ܠܒܝ ܙܥܘܪܐ. ܩܘܠܢ ܩܬܟ ܠܝܬܐ، ܒܝܘܬܝ ܗܝܟ ܠܐ ܡܝܬܐ، ܗܡܫܐ ܒܗܘܝܐ ܩܬܟ ܗܠ ܢܦܣܝ ܐܚܪܝܬܐ. ܠܐ ܪܚܩܢ ܗܝܟ ܡܢܟ، ܒܘܫ ܡܢ ܓܢܝ ܒܥܝܢܟ، ܓܘ ܕܐܗܐ ܠܒܝ ܙܥܘܪܐ، ܣܘܓܘܠܬܝ ܒܬ ܚܡܢܟ. ܚܙܝܬܢ ܩܕܡܝܬܐ. ܐܙܡܪܬܐ ܐܢܐ ܪܒܐ ܟܡܐ ܚܒܢܐ ܠܝܕܪ. ܝܕܥܬ ܩܕ ܐܗܐ ܝܠܗ my favorite ܗܠ ܐܕܝܐ. ܗܠܒܬ ܒܣܦܪܢ ܚܙܢ ܬܪܝ ܙܡܪ̈ܝܬܐ ܐܚܪ̈ܢܐ ܡܘܕܝ ܝܢܐ، ܐܝܢܐ ܐܗܐ ܙܡܪܬܐ ܪܒܐ ܟܡܐ ܚܒܢܐ. ܚܝܐ ܓܢܘܟ، ܪܒܐ ܫܦܝܪܬܐ ܙܡܪܬܐ ܝܗܘܐ. ܐܘܦ ܐܢ ܐܚܪ̈ܢܐ ܒܘܫ ܡܚܒܬ ܠܗܘܢ. ܕܘܙ، okay. ܪܒܐ ܒܣܦܪܚ ܩܕ ܦܠܛܝ ܐܢܐ ܙܡܪ̈ܝܬܐ، ܗܠܒܬ ܒܬ ܦܪܣܚ ܠܗܘܢ ܥܠ ܝܘܕܥܐ ܕܫܡܝܪܡ ܘܪܒܐ ܒܚܕܚ ܐܚܢܢ ܘfans ܕܝܘܟ ܙܐ ܩܕ ܙܡܪ̈ܝܬܘܟ ܚܕܬܐ ܦܠܛܝ. ܐܕܝܠ ܦܩܕ. ܠܝܕܪ، ܐܢܬ ܩܡ ܝܗܒܬ ܠܝ ܚܕܟܡܐ ܬܚܡܢܝܬ̈ܐ ܪܒܐ ܫܦܝܪ̈ܐ، ܣܒܒ ܝܪܚܐ ܕܒܐܬܝܐ ܝܠܗ ܐܝܬ ܠܝ ܚܕ photo session ܒܫܩܠܢ ܫܟܠܐ، ܐܝܢܐ ܒܚܙܝܐ ܝܘܢ ܙܡܪܬܐ ܘܒܚܙܝܐ ܝܘܢ ܫܟܠܐ ܫܦܝܪܐ، ܩܐ ܒܘܬ ܗܕܟ ܐܢܐ ܒܬ ܓܢܒܢ ܚܕܟܡܐ poses ܕܝܘܟ. ܐܝ ܒܝܬܢ ܫܝܠܐ ܐܚܪܢܐ ܐܕܝܠ، ܝܥܢܝ ܟܠܗ Facebook ܘInstagram ܕܗܘܝ ܫܟܠܐ ܕܐܕܝܠ. So ܐܢܐ ܒܫܩܠܢ ܚܕܟܡܐ ܬܚܡܢܝܬ̈ܐ ܡܢ ܕܐܢܝ ܙܡܪ̈ܝܬܐ ܕܝܘܟ. ܠܐ، ܡܓܕ ܝܠܗ ܚܕܐ ܙܡܪܬܐ ܪܒܐ ܫܦܝܪܬܐ ܝܠܗ. ܡܘ ܐܝܬ ܠܘܟ ܬܘܚܪܢܝܐ ܒܕܐܗܐ ܙܡܪܬܐ؟ ܕܐܟܝ ܦܪܝܫܐ ܠܘܟ، ܕܐܟܝ ܡܛܝ ܠܗ ܥܠܘܟ؟ ܗܠܒܬ ܐܝܐ ܝܗܘܐ ܙܡܪܬܝ ܩܕܡܝܬܐ. ܓܗܐ ܩܕܡܝܬܐ ܡܘܚܒܪ ܗܘܐ ܠܝ ܩܐ ܪܒܝ ܝܘܣܦ ܒܢܫܐ، ܩܕ ܒܘܩܪܝ ܩܐܠܗ ܩܕ ܙܡܪܬܐ ܒܥܝܢ ܗܕܟܐ subject. So ܩܡ ܡܫܡܥ ܗܘܐ ܠܝ ܐܝܐ ܙܡܪܬܐ ܘܐܬܐ ܠܗ ܣܘܕܝ ܐܠܗ ܪܒܐ. ܗܠܒܬ ܪܒܐ ܐܝܐ ܙܡܪܬܐ ܡܢ 2009 ܫܩܝܠܗܘܢ ܡܢ ܪܒܝ ܝܘܣܦ ܡܢܫܐ، ܐܚܟܝ ܐܝܡܢ ܨܠܐ ܠܗ. ܩܡ ܟܡܐ ܫܢ̈ܐ ܐܝܟ ܕܝܠܗ ܡܘܬܝܬܐ ܓܘ YouTube، exactly ܠܐ ܢܬܚܪܐ. ܗܠ ܐܝܓܗ ܕܡܘܫܟܚ ܠܝ ܗܘܣ ܡܘܚܒ ܠܝ ܩܕ ܡܠܚܡܢ ܠܗ ܠܕܗܝ ܙܡܪܬܐ. ܫܩܠ ܠܗ ܥܕܢܐ، ܗܘܐ ܒܣܝܡܐ ܪܒܐ ܐܡܢܐ، ܚܘܒܝ ܘܐܝܩܪܝ ܩܐܠܗ ܪܒܐ، ܡܝܩܪܐ ܐܫܘܪ ܒܢܕܠܝܪܘܣ، ܩܕ ܗܘ ܝܠܗ ܦܠܝܚܐ ܐܝܐ ܙܡܪܬܐ، ܐܘܦ ܗܘܙܐ ܗܘ ܝܠܗ ܡܘܬܒܐ، ܘܝܗܘܐ ܐܝܐ ܙܡܪܬܝ ܩܕܡܝܬܐ. ܥܙܝܙܐ ܠܝܕܪ، ܗܠܒܬ ܪܒܐ comment ܒܐܬܝܐ ܝܢܐ، ܘܪܒܐ ܦܪ̈ܨܘܦܐ، comment ܪܒܐ ܫܦܝܪ̈ܐ ܝܗܒܢܐ ܩܬܘܟ. ܐܝܬ ܠܝ ܗܝܒܝ ܩܕ ܐܦܢ ܕܟܠܗ ܐܕܝܐ ܠܐ ܡܨܚ ܠܐܟܐ ܩܪܚ ܠܗܘܢ ܘܡܚܙܚ ܠܗܘܢ، ܐܝܬ ܠܝ ܗܝܒܝ ܩܕ ܚܪܬܐ ܫܩܠܬ ܚܕܟܡܐ ܥܕܢܐ ܐܙܠܬ ܐܢܐ comment ܩܪܬ ܠܗܘܢ ܘܓܘܒܬ ܠܗܘܢ. ܗܠܒܬ ܡܢ ܟܠܘܟܘܢ ܒܛܥܢܚ ܡܢܬܐ ܩܕ ܝܬܘܢ ܥܡܢ ܘcommentܘܟܘܢ ܫܦܝܪ̈ܐ ܠܐܟܐ ܝܗܒܝܬܘܢ ܩܬܢ ܘܝܬܘܢ ܥܡܢ ܘܦܪܘܓܘܬܘܢ ܐܗܐ ܚܘܪܙܐ. ܠܝܕܪ، ܓܘ ܚܘܬܡܐ ܡܘܕܝ ܐܝܬ ܠܘܟ ܩܕ ܡܩܪܒܬ ܩܐ ܡܚܒܢܘܟ؟ ܐܝܬܢ ܚܕ ܡܢܕܝ ܩܕ ܒܥܝܬ ܬܢܝܬ ܩܬܗ ܩܐ ܒܢܝ̈ ܐܘܡܬܢ ܘܫܪܟܐ؟ ܦܩܕ. ܒܣܡܬܐ ܣܬܐ ܡܪܝܡ. ܗܠܒܬ ܢܝܫܝ ܝܠܗ ܩܕ ܡܡܛܝܢ message ܕܝܝ ܩܐ ܒܢܘܢ̈ܐ ܕܐܘܡܬܝ، ܚܘܒܝ ܘܐܝܩܪܝ ܩܐ ܟܠܗ ܡܚܒܢ̈ܐ ܕܠܝܕܪ ܝܫܘܥ، ܘܗܠܒܬ ܩܐ ܥܠܝܡ̈ܐ ܚܕܬ̈ܐ ܕܝܢܐ ܩܝܡܐ ܓܘ ܐܬܪ̈ܘܬܐ ܕܡܥܪܒܐ، ܩܕ ܠܫܢܢ ܠܐ ܬܠܩ، ܗܡܫܐ ܗܘܐ ܦܪܝܣܐ ܘܡܫܡܥ ܙܡܪ̈ܝܬܢ. ܣܒܒ ܝܠܗ ܒܘܫ message ܩܘܪܒܐ ܠܠܒܐ ܘܠܠܫܢܐ، ܩܕ ܠܐ ܡܢܫܚ ܠܗ ܗܝܝܘܬܢ ܐܫܘܪܝܬܐ، ܝܠܗ ܩܕ ܩܝܡܝ ܒܢܘܢ̈ܐ ܒܢܬܢ ܓܘ ܕܐܢܐ ܐܬܪ̈ܘܬܐ. ܠܝܕܪ، ܒܚܕܝܐ ܝܘܚ ܪܒܐ ܩܕ ܗܘܐ ܠܘܟ ܥܡܢ ܠܐܟܐ، ܒܛܠܒܚ ܡܢܬܝܬܐ ܩܐ ܕܝܘܟ، ܘܒܚܝܠܐ ܕܐܠܗܐ ܐܚܢܢ ܒܬ ܣܦܪܚ ܠܕܐܢܐ ܬܪܝ ܙܡܪ̈ܝܬܐ ܕܦܠܚܬ ܥܠܝܗܝ، ܘܗܡܘܢܐ ܝܘܢ ܩܕ ܒܬ ܗܘܝ ܦܪ̈ܝܫܐ، ܣܒܒ ܒܝܕܥܝܐ ܝܘܚ ܩܕ ܬܓܡܐ ܕܙܡܪܘܟ ܕܐܟܝ ܝܠܗ، ܡܨܝܬܘܟ ܕܐܟܝ ܝܢܐ، ܐܘܦ ܙܐ ܪܘܚܐ ܕܒܕܪܝܐ ܝܘܬ ܓܘ ܙܡܪܐ ܕܝܘܟ ܕܐܟܝ ܝܠܗ. ܡܢܬܝܬܐ ܩܐ ܕܝܘܟ، ܘܗܘܝܬ ܪܒܐ ܒܣܝܡܐ ܗܘܐ ܠܘܟ ܥܡܢ ܫܪܟܢܐ ܓܘ ܕܐܗܐ ܚܘܪܙܐ. ܒܣܝܡܐ ܥܙܝܙܐ، ܒܣܝܡܐ ܪܒܐ. ܚܘܒܝ ܘܐܝܩܪܝ ܩܐ ܕܝܘܟ، ܩܐ ܡܝܩܪܬܐ ܡܪܝܡ، ܥܙܝܙܐ ܕܝܠ، ܘܩܐ ܟܠܗ ܦܪ̈ܓܢܐ، ܚܕ ܒܚܕ، ܗܘܝܬܘܢ ܒܣܝܡܐ ܪܒܐ ܩܐ ܟܠܗ comments ܘܚܘܒܘܟܘܢ ܩܐ ܕܝܝ، ܚܘܒܝ ܘܐܝܩܪܝ ܩܐ ܟܠܘܟܘܢ، ܘܗܠܒܬ ܩܐ، especially ܩܐ ܐܪܚܐ ܕܚܘܪܙܐ، ܡܝܩܪܬܐ ܒܘܠܒܘܠ ܐܡܢܬܐ ܘܡܝܩܪܐ ܚܢܐ. ܒܣܝܡܐ ܪܒܐ ܠܝܕܪ، ܐܢܐ ܙܐ ܒܛܥܢܢ ܡܢܬܐ ܡܢܘܟ ܩܕ ܗܘܐ ܠܘܟ ܥܡܢ، ܘܐܗܐ ܡܢܕܝ ܝܕܥܬ ܩܕ ܐܚܢܢ ܟܠ ܥܕܢܐ ܒܬ ܗܘܚ ܣܢܕܢ̈ܐ ܕܝܘܟ، ܘܒܝܕܥܝܐ ܝܘܚ ܩܕ ܝܘܬ ܚܕ ܟܘܟܒܐ ܠܓܪܓܢܐ ܓܘ ܫܡܝܐ ܕܐܘܡܢܘܬܐ ܕܐܘܡܬܢ، ܘܒܛܠܒܚ ܡܢܬܝܬܐ ܩܐ ܕܝܘܟ ܐܡܝܢܐܝܬ، ܘܒܚܝܠܐ ܕܐܠܗܐ ܡܢܕܪܫ ܒܬ ܚܙܚ ܠܘܟ ܥܠ ܫܫܬܐ ܕܝܘܕܥܐ ܕܫܡܝܪܡ. ܗܘܝܬ ܒܣܝܡܐ ܪܒܐ ܘܪܡܫܘܟ ܒܫܝܢܐ. ܒܣܡܬܐ ܣܬܐ، ܪܡܫܘܟ ܒܪܝܟܐ. ܐܠܗܐ ܡܢܘܟ. Bye bye ܠܝܕܪ. ܐܕܝܠ ܟܡܐ ܫܦܝܪܐ ܟܝܢܐ ܐܝܬ ܠܗ leader. ܐܢܐ ܪܒܐ ܡܚܘܒܐ. ܗܠܒܬ ܚܕܟܡܐ ܒܝܕܥܝܐ ܝܘܢ ܩܕ ܟܝܢܗ ܕܐܟܝ ܝܠܗ ܡܢ ܕܐܢܝ message ܕܥܠ Facebook ܝܘܚ ܫܩܝܠܚ ܝܢ comment ܕܟܡܐ ܐܬܐ ܠܗܘܢ. ܐܦܢ social media ܠܐ ܝܠܗ ܟܠ ܡܢܕܝ، ܐܝܢܐ ܪܒܐ ܟܐ ܡܚܙܝܐ ܠܟܝܢܐ ܕܪܒܐ ܡܢ ܦܪ̈ܨܘܦܐ. ܡܢ ܕܐܟܝ ܒܓܘܓܐ ܝܢܐ ܥܠ social media، ܐܬܢ ܒܝܕܥܬ ܩܕ ܐܢܝ ܡܘܕܝ ܦܪ̈ܨܘܦܐ ܝܢܐ، ܘܟܝܢܐ ܕleader ܪܒܐ ܪܒܐ ܫܦܝܪܐ ܝܗܘܐ، ܘܣܗܡܐ ܩܕܡܝܐ ܕܚܘܪܙܢ ܪܒܐ ܫܘܦܪܢܐ، ܘܒܛܥܢܐ ܝܘܢ ܡܢܬܐ ܡܢ ܟܠ ܓܫܩܢ̈ܐ ܩܕ ܝܢܐ ܥܡܢ ܓܘ ܕܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܫܒܘܥܝܐ ܕWednesday Night Live. ܗܪ ܒܗܝ ܥܕܢܐ ܒܛܥܢܐ ܝܘܢ ܡܢܬܐ ܡܢ ܡܝܩܪܐ ܦܪܕܪܝܟ ܕܘܡܢ ܡܢ Cinnamon Production ܩܕ ܗܝܘܪܢ ܝܠܗ ܐܗܐ ܚܘܪܙܐ ܐܬܐ ܥܠ ܐܝܬܘܬܐ، ܘܒܛܥܢܐ ܝܘܢ ܡܢܬܐ ܡܢ ܬܘܢܝ ܟܠܓܘܪܟܝܣ ܣܢܝܓܪܐ ܐܬܘܪܝܐ ܡܢ ܡܕܝܢܬܐ ܕܫܝܟܓܘ ܩܕ ܒܣܢܕܘ ܝܠܗ ܐܗܐ ܚܘܪܙܐ. ܒܬ ܫܩܠܚ ܚܕܐ ܡܢܝܚܬܐ ܟܪܝܬܐ ܐܢܐ ܘܐܕܝܠ ܡܢܕܪܫ ܒܬ ܕܥܪܚ ܥܡܘܟܘܢ ܘܒܬ ܩܒܠܚ ܒܫܝܢܐ ܠܐܪܚܢ ܕܬܪܝ ܒܐܗܐ ܪܡܫܐ. ܒܛܠܒܚ ܡܢܘܟܘܢ ܩܕ ܦܝܫܝܬܘܢ ܥܡܢ. This show is sponsored by the law firm of Tony Kalogerakis and Associates. ܐܝܡܢ ܗܘܝܐ ܝܠܗ accident، ܐܝܬܢ ܪܒܐ ܐܢܫ̈ܐ ܠܐ ܝܕܥܝ ܡܘܕܝ ܦܣܘܥܬܐ ܩܕ ܫܩܠܝ. ܐܝܬܠܢ ܢܣܝܢ̈ܐ ܒܘܬ ܕܐܢܝ cases ܕinjury law، ܘܒܐܠܦ̈ܐ ܩܪܝܡܚ. ܐܢ ܐܢܬ ܝܢ ܟܠܦܬܐ ܕܒܝܬܐ، ܚܙܡܘܟܘܢ، ܝܕܥܢ̈ܐ، ܐܝܬܠܘܟܘܢ ܒܘܩܪ̈ܐ، ܡܚܒܪܘܢ ܠܡܢܝܢܐ ܕܬܠܝܦܘܢ 847-982-9516، ܝܢ ܬܘܩܘܢ ܒܝܬ injuryrights.com. ܫܡܝ ܝܠܗ ܬܘܢܝ ܟܠܓܘܪܟܝܣ، ܟܐ ܗܡܙܡܢ ܠܫܢܐ ܚܠܝܐ ܕܝܡܐ. ܓܫܩܢ̈ܐ ܡܘܚܒ̈ܐ، ܡܢܕܪܫ ܗܘܝܚ ܥܡܘܟܘܢ ܐܢܐ ܡܝܩܪܬܐ ܡܪܝܡ ܒܫܟܠܐ ܘܒܩܠܐ ܚܝܐ ܡܢ ܡܕܝܢܬܐ ܕܫܝܟܓܘ، ܐܘܚܕܢܐ ܕܟܠܝܦܘܪܢܝܐ، ܩܕ ܡܩܪܒܚ ܩܐ ܕܝܘܟܘܢ ܘܡܟܡܠܚ ܥܠ ܚܘܪܙܐ ܩܐ ܐܗܐ ܪܡܫܐ. ܗܕܝܐ ܐܬܐ ܠܗ ܥܕܢܐ ܩܕ ܩܒܠܚ ܒܫܝܢܐ ܐܪܚܐ ܬܪܝܢܐ ܩܕ ܐܘܢ ܝܠܗ ܐܡܢܐ. ܦܘܨܠܐ ܕܐܘܡܢܘܬܗ ܝܠܗ ܚܕ ܦܘܨܠܐ ܦܪܝܫܐ، ܣܒܒ ܐܘܪܚܐ ܕܐܘܡܢܘܬܗ ܝܠܗ ܒܪܝܬܐ ܒܡܘܗܒܬܐ، ܐܘܦ ܙܐ ܣܘܩܠܬܐ ܝܠܗ ܒܩܪܝܢܐ. ܐܡܢܐ ܕܐܕܝܘܡ ܝܠܗ ܚܒܪܐ ܫܪܝܪܐ ܩܐ ܕܝܝ. ܗܡܢܝܬܘܢ ܒܠܟܐ ܝܠܗ ܗܘ ܚܒܪܐ ܕܐܢܐ ܘܐܘܢ ܗܡܫܐ ܦܠܛܚ، ܝܐܙܚ، ܝܡܘܪܚ ܚܕ ܣܘܗܒܬ ܪܒܐ ܫܦܝܪܬܐ ܣܒܒ ܪܘܚܗ ܝܠܗ ܫܦܝܪܬܐ ܘܡܓܕ ܝܠܗ ܪܘܚܐ ܕܐܡܢܐ. ܐܡܢܐ ܩܐ ܐܕܝܘܡ ܦܝܫܐ ܝܠܗ ܝܠܝܕܐ ܓܘ ܐܬܪܐ ܕܣܘܪܝܐ، ܓܪܘܣܐ ܝܠܗ ܬܡܐ، ܚܪܬܐ ܫܩܝܠܐ ܝܠܗ ܒܝܬ ܨܘܒܐ ܕܝܗ ܡܢ ܬܡܐ ܘܚܪܬܐ ܦܠܛܐ ܝܠܗ ܡܢ ܣܘܪܝܐ ܩܐ ܐܬܪܐ ܕܦܘܠܢܕ. ܦܘܠܢܕܐ ܡܢ ܬܡܐ ܒܩܪܝܐ ܝܠܗ، ܬܡܘܡܐ ܝܠܗ ܥܠ ܚܡܫܐ ܫܢ̈ܐ ܒܝܬ ܨܘܒܐ ܓܘ ܚܩܠܐ ܕܐܘܡܢܘܬܐ، ܩܕ ܐܕܝܘܡ ܝܘܡܐ ܐܘܢ ܝܠܗ ܚܕ ܐܡܢܐ ܪܫܝܐ، ܡܩܪܘܒܐ ܝܠܗ ܥܠ ܐܘܡܢܘܬܗ ܒܕܐܢܝ ܫܟܠ̈ܐ ܫܦܝܪ̈ܐ ܕܒܪܣܡܐ ܝܢ ܒܓܪܫܐ، ܘܗܡܢܝܬܘܢ ܩܕ ܐܢ ܐܡܪܢ ܫܘܦܪܐ ܕܐܢܝ ܫܟܠ̈ܐ ܦܠܛܐ ܝܠܗ ܒܚܕ ܦܨܠܐ ܪܒܐ ܫܦܝܪܐ ܚܝܐ، ܘܐܘܢ ܡܦܠܘܚܐ ܝܠܗ ܫܚܪܐ ܝܢ charcoal. ܩܐ ܒܘܬ ܗܕܟ ܚܙܝܢ ܩܕ ܝܠܗ ܪܒܐ ܐܢܢܩܝܬܐ ܐܕܝܘܡ ܐܚܢܢ ܩܒܠܚ ܠܗ ܒܫܝܢܐ، ܚܙܚ ܩܕ ܐܗܐ ܡܘܗܒܬܐ ܕܐܟܝ ܝܠܗ، ܘܐܗܐ ܫܟܠܐ ܫܦܝܪܐ ܕܒܓܪܫܘ ܝܠܗ ܕܐܟܝ ܒܪܝܐ ܝܠܗ ܒܝܠ ܬܚܡܢܬܐ ܘܗܘܢܐ ܘܩܠܡܐ ܘܚܪܬܐ ܟܝܡܘܬܐ. ܝܥܢܝ ܨܠܡܢ ܡܪܝܡ ܩܕ ܡܢ ܫܚܪܐ ܝܢ charcoal ܡܒܪܘܝܐ ܝܠܗ ܚܕܟܡܐ ܫܟܠ̈ܐ ܐܡܪܬ ܩܕ ܝܢܐ ܚܝ̈ܐ. ܠܐ ܒܥܝܢ ܡܪܝܚܢ ܥܠܘܟܘܢ ܗܡܙܡܬܝ ܡܚ ܗܡܫܐ ܐܡܪܢ، ܐܝܢܐ ܬܝܡܘܢ ܩܒܠܚ ܒܫܝܢܐ ܐܡܢܢ ܚܒܪܢ ܫܪܝܪܐ ܓܢ ܡܠܟ ܩܕ ܐܘܢ ܝܠܗ ܚܢܐ. الله، ܓܢ. ܓܢ، ܒܣܡܐ ܓܢܘܟ. ܒܫܝܢܐ ܐܬܝܬ، ܥܠ ܥܝܢܢ ܐܬܝܬ، ܥܠ ܝܘܕܥܐ ܕܫܡܝܪܡ ܡܝܩܪܐ ܚܢܐ. Thank you, thank you ܥܙܝܙܬܐ. ܒܫܝܢܐ ܐܬܐ ܠܘܟܘܢ ܠܫܘܕܝ. ܒܠܐ ܕܘܣܝ، ܕܘܣܝ، ܕܘܣܝ. ܐܢܐ ܪܒܐ ܡܚܘܒܢ ܐܗܐ style ܕܝܘܟ، ܘܡܓܕ ܠܐܟܐ ܐܡܢܐ ܝܘܬ ܐܡܐ ܓܘ ܐܡܐ. ܒܟܠ ܡܢܕܝ، ܒܟܠ ܡܢܕܝ. ܐܕܝܘܡ ܟܠ ܚܕ ܡܢܕܝ ܕܗܘܐ ܐܘܡܢܐ، ܐܕܝܘܡ ܡܘܬܢ. ܐܢܐ ܓܘܙܠܝܟܐ ܚܕܟܐ ܙܥܘܪܐ ܝܢܐ، ܐܚܟܝ ܡܫܚܠܦܢ. ܪܒܐ ܫܦܝܪܐ، ܪܒܐ ܫܦܝܪܐ style ܝܠܗ. ܪܒܐ ܫܦܝܪܬܐ surprise ܗܘܝܠܗ. ܒܫܝܢܐ ܐܬܝܬ ܡܝܩܪܐ ܚܢܐ، ܒܝܗܒܚ ܠܘܟ ܦܣܣܐ ܕܪܬ ܫܠܡܐ ܩܐ ܓܫܩܢ̈ܐ، ܦܩܕ. ܒܣܝܡܬܐ ܪܒܐ ܡܝܘܩܪܬܐ ܚܒܪܬܐ ܫܪܝܪܬܐ ܡܪܝܡ ܐܕܝܠ ܥܙܝܙܐ. ܥܙܝܙܐ، ܐܝܬܠܝ ܐܝܩܪܐ. ܐܝܩܪܝ ܒܘܫ ܪܒܐ ܝܠܗ. ܗܘܝܬܘܢ ܒܣܝܡ̈ܐ ܥܠ ܕܐܗܐ ܟܝܬܐ ܩܬܝ، ܩܐ ܓܗܐ ܩܕܡܝܬܐ ܥܠ ܝܘܕܥܐ ܕܫܡܝܪܢ، ܐܗܐ program ܕܡܚܒܢܗ ܐܢܐ ܪܒܐ. ܗܠܒܬ، ܫܠܡܝ ܩܐ ܠܝܕܪ ܪܒܐ ܫܡܥ ܠܝ ܐܠܗ ܒܝܗܒܐ ܫܠܡܐ ܩܐܠܢ، ܘܐܢܐ ܘܗܘ ܠܒܝܫܐ ܝܘܚ ܗܘܐ almost the same thing. ܐܚܟܝ jacket ܕܝܗ ܝܗܘܐ ܣܡܘܩܬܐ، ܐܢܐ background ܕܝܝ ܝܠܗ ܣܡܘܩܬܐ. ܗܕܝܐ ܦܝܫܠܗ ܚܡܐ ܐܠܝ، ܓܪܓ ܫܩܠܢ background ܕܝܝ ܐܘܦ ܐܢܐ. ܩܕ ܐܗܐ. Oh my God! Oh. ܐܢܐ ܡܢܝ ܝܢܐ ܬܪܝ؟ Oh my God! ܐܘܐ ܝܠܗ ܐܢ ܬܪܝ ܓܢܒܪ̈ܐ ܕܐܓܪ̈ܝܬܐ. Wow, wow, wow. ܐܓܐ، ܡܪܝܡ، ܐܢܐ ܒܓܪܫܢ ܗܘܐ ܫܟܠܟܝ، ܩܡ ܠܗ ܐܕܝܠ ܚܙܐ ܠܗ ܡܘܕܝ ܝܘܢ ܥܒܕܐ. ܐܡܝܪܗ ܒܣ ܠܐ ܝܗܘܐ ܐܚܟܝ ܡܪܝܡ ܒܐܓܪ̈ܝܬܐ، ܐܘܦ ܐܢܐ ܝܘܢ ܗܘܐ. ܐܡܝܪܝ ܒܣ ܐܢܬ ܪܒܐ ܡܘܣܩܕ ܠܗ ܡܪܝܡ. ܡܘܣܩܕ ܠܗ ܡܪܝܡ ܪܒܐ، ܠܐ ܓܪܫܢ ܠܝ ܫܟܠܘܟ. So ܩܡ ܝܗܒܠ ܠܝ promise. ܝܗܒܠ ܠܝ promise. ܚܢܐ. ܠܐ ܡܣܩܕ ܠܟܝ ܡܢ ܐܕܝܘܡ ܒܬܪ. ܚܢܐ، ܐܬܢ ܚܘܪܝ، ܓܪܓ ܐܬܢ ܐܡܪܬ ܗܘܐ ܡܣܩܕܐ ܗܘܐ ܠܝ، ܠܐ ܐܢܐ ܡܣܩܕܢܐ. ܐܕܝܘܡ ܒܫܟܢ، ܐܕܝܘܡ ܒܫܟܢ. ܐܝܢܐ ܠܐ، ܡܓܕ، ܡܓܕ، ܡܓܕ ܚܕ surprise ܪܒܐ ܫܦܝܪܬܐ ܝܠܗ. ܐܝܢܐ ܠܐ ܝܕܥܢ ܡܨܚ ܡܚܙܝܚ ܠܗ full screen، ܣܒܒ ܡܓܕ ܒܥܝܢ ܚܙܢ. ܒܣ ܡܐ، ܡܓܕ ܐܢܐ، ܪܒܐ، ܪܒܐ، ܪܒܐ ܫܦܝܪܬܐ surprise ܝܠܗ. Wow, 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 wow. Perfect. ܘܐܗܐ surprise ܒܐܬܝܐ ܝܠܗ ܡܢ ܚܕ ܚܒܪܐ ܥܙܝܙܐ، ܡܢ ܚܕ ܐܘܡܢܐ ܓܢܒܪܐ ܐܬܘܪܝܐ، ܕܡܓܕ ܝܠܗ ܚܕ ܐܝܩܪܐ ܪܒܐ ܓܘܪܐ ܩܬܢ، ܡܝܩܪܐ ܗܢܐ، ܕܡܘܬܒܐ ܥܕܢܐ. ܡܢ ܕܗܝ ܥܕܢܘܟ ܛܝܡܢܬܐ ܘܕܩܪܢܬܐ ܩܕ ܐܗܐ ܡܢܕܝ ܥܒܝܕܘܬ، ܕܡܓܕ ܠܐ ܝܕܥܢ ܕܐܟܝ ܡܢܘܟ ܛܥܢܬܐ ܕܡܢܬܐ ܗܘܝ ܠܝ، ܕܡܓܕ ܡܘܢܚܦܢܝܬ. ܥܙܝܙܬܐ ܡܪܝܡ، ܐܝܐ ܠܐ ܝܠܗ ܚܕ ܡܢܕܝ ܓܘܪܐ، ܠܐ ܝܠܗ ܚܕ ܫܟܠܐ ܕܝܢ ܛܠܩܐ ܥܕܢܐ ܪܒܐ ܐܠܗ، ܐܚܟܝ ܝܠܗ lines ܘܚܕܟܡܐ، ܝܥܢܝ، ܕܘܟܢ̈ܐ black and white. ܠܐ ܝܢ ܝܬܝܒܐ ܠcoloring ܪܒܐ، ܠܐ ܝܠܗ ܫܩܝܠܬܐ ܥܕܢܐ. So ܝܗܘܐ ܐܚܟܝ ܩܐ surprise. ܠܐ، ܪܒܐ ܫܦܝܪܬܐ ܝܠܗ. ܝܥܢܝ، ܥܙܝܙܐ، ܥܙܝܙܐ. ܓܢ، ܝܥܢܝ، ܐܢ ܠܐ ܝܠܗ ܫܩܝܠܬܐ ܥܕܢܐ ܡܢܘܟ ܘܐܚܟܝ ܒܡܢܕܝܢ̈ܐ ܦܫܝܛܐ ܦܘܠܛܐ ܕܗܕܟܐ ܫܘܦܪܐ، ܝܥܢܝ، ܡܥܢܝܐ ܩܕ ܐܚܢܢ ܠܝܬ ܠܢ ܗܝܟ ܗܡܙܡܬܐ. ܐܕܝܘܡ ܝܘܡܐ ܐܬܢ، ܝܥܢܝ، ܝܘܬ ܓܢܒܪܐ ܒܐܘܡܢܘܬܐ ܕܓܪܫܬܐ ܘܪܣܡܬܐ ܕܫܟܠܐ. ܫܟܠܐ ܚܝܐ ܝܠܗ، ܚܙܐ ܠܟ ܐܢܐ ܒܚܙܝܐ ܝܘܢ ܒܡܪܝܡ، ܒܚܙܝܐ ܝܘܢ ܒܓܢܝ، ܗܪ ܗܘ ܫܟܠܐ ܕܐܠܒܪܘܢ ܫܩܝܠܐ ܗܘܐ ܩܐ ܕܝܢ. ܗܝ، ܐܠܒܪܘܢ، ܗܝ ܐܠܒܪܘܢ، ܒܚܫܒܢ ܗܘ ܙܐ ܓܫܘܩ ܠܗ. ܗܝ ܐܠܒܪܘܢ، ܕܐܟܝ ܝܘܬ؟ ܡܘܚܢܝܚ ܡܢܘܟ ܪܒܐ. ܗܝ. ܗܝ ܐܠܒܪܘܢ، ܐܚܢܝ ܐܘܦ ܐܢܐ ܡܘܚܢܝܢ ܡܢܗ ܪܒܐ، ܗܡܢ. ܐܢܝ ܫܟܠܐ ܝܠܗ ܕܐܓܪ̈ܝܬܐ، ܒܣܒܒ ܪܒܐ ܚܙܐ ܠܝ ܣܘܕܢ̈ܐ ܠܚܘܡܐ ܩܕ ܓܪܫܢ ܠܗ ܩܐ ܕܐܘܐ ܐܘܕܢܐ background ܕܝܝ، ܘespecially ܐܕܝܘܡ ܝܘܢ ܡܢܘܟܘܢ ܐܢܐ، ܥܡܘܟܘܢ. ܥܙܝܙܐ، ܥܙܝܙܐ. ܥܙܝܙܐ. So، ܐܢܐ ܪܒܐ ܚܕܐ ܠܝ ܕܩܡ ܚܒܝܬܘܢ ܠܗ. ܐܝܢܐ ܓܫܩܬܐ ܕܐܕܝܠ ܐܝܬ ܓܘ ܕܝܗ question ܪܒܐ، ܠܐ ܝܘܢ ܒܝܕܥܝܐ ܩܡܘ. ܒܚܘܠܐ ܝܠܗ، ܒܚܘܠܐ ܝܠܗ ܡܝܩܪܐ ܗܢܐ، ܐܘܢ ܒܣܦܪܐ ܗܘܐ ܩܕ ܐܘܐ ܫܟܠܐ ܐܚܟܝ ܗܘܐ ܐܘܢ ܒܚܘܠܐ ܝܠܗ، ܐܡܪܐ ܝܐ ܡܪܝܡ ܡܢ ܬܡܐ ܡܩܪܛ ܠܗ، ܐܚܟܝ ܐܢܐ ܦܝܫܢ. ܐܢܐ ܦܠܛܢܘܟ ܐܙܠܚ ܓܘ ܫܝܟܓܘ، ܫܬܚ، ܗܡܙܡܚ ܘܓܪܫܚ ܓܝܓܪܐ، ܘܡܪܝܡ ܓܪܝܫܐ ܫܟܠܐ ܕܡܪܝܡ، ܘܐܝܢ ܪܚܩܐ ܓܘ ܟܠܝܦܘܪܢܝܐ. ܘܡܙܝ ܐܚܢܢ ܠܐ ܓܪܫܚ ܓܝܓܪܐ، ܗܐ. ܡܪܝܡ، ܝܕܥܬ ܕܐܟܝ ܙܐ. ܐܚܢܢ ܠܐ ܓܪܫܚ ܓܝܓܪܐ، ܐܚܟܝ ܐܝܡܢ ܦܠܛܚ ܓܪܫܚ ܬܪܝ ܦܟܝܬ̈ܐ، ܗܐ. ܚܪܬܐ ܐܝܬ ܗܘܐ ܒܝܕܥܝܐ ܝܘܢ ܫܟܠܝ ܡܬܝܬܘܢ story ܘܐܝܐ ܗܪ ܥܠ ܦܘܡܘܟܘܢ، ܝܕܥܢ، ܝܕܥܢ. ܐܝܢܐ ܠܐ ܡܪܝܡ، ܝܕܥܬ ܡܘܕܝ، ܐܝܬܢ ܚܒܪ̈ܘܬܝ، ܐܢܐ ܗܡܫܐ ܐܡܪܢ، ܐܢܐ ܠܐ ܓܪܫܢ ܓܝܓܪܐ. ܐܡܪܝ ܐܕܝܠ، ܟܠܗ ܫܟܠܘܟ ܝܠܗ ܓܝܓܪܐ، ܗܡ ܠܐ ܓܪܫܬ ܗܘܐ ܡܘ ܥܒܕܬ ܗܘܐ. ܕܘܙ، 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 ܕܘܙ. ܘܒܥܝܢ ܡܕܟܪܢ ܚܕ ܡܢܕܝ، ܐܘܐ ܫܟܠܐ ܠܐ ܐܬܐ ܠܗ ܠܐܝܬܘܬܐ ܐܠܐ ܐܝܓܗ ܕܝܢ ܗܘܐ ܫܬܝܐ ܬܠܬܐ ܓܠܣ̈ܐ ܕܥܪܩ، ܥܙܝܙܬܐ. ܢܢܝ ܠܘܟ، ܢܢܝ ܠܘܟ. ܩܐ ܡܙܒܛܬܐ ܕܐܟܝ ܦܠܚ ܥܪܩ ܐܡܢܐ. You know. ܗܠܒܬ، ܗܠܒܬ، ܐܘܦ ܫܬܝܬܐ ܝܠܗ art، ܝܠܗ art. ܦܩܕ ܡܪܝܡ، ܒܘܩܪܐ ܚܬܡܝܐ، ܡܘ ܐܝܬ ܠܗ ܩܐ ܚܢܐ؟ ܕܘܙܘܬܐ ܐܢܐ ܒܥܝܢ comment ܕܐܝܠܒܪܘܢ ܩܪܝܢܐ، ܐܝܠܒܪܘܢ ܕܘܠܗ ܓܫܘܩܐ ܘܫܡܥ ܠܗ، ܘܗܠܒܬ ܐܢ ܐܗܐ ܫܟܠܐ ܐܝܠܒܪܘܢ ܓܪܝܫ ܗܘܐ. ܐܝܠܒܪܘܢ ܐܡܪ ܠܗ: Beautiful drawing, عزيزة حنا, you captured the details perfectly, amazing artist. ܗܠܒܬ ܐܝܬܠܢ ܪܒܐ comment ܐܚܪܢܐ ܙܐ ܩܕ ܒܐܬܝܐ ܝܢܐ، ܟܠܘܟܘܢ ܗܘܝܬܘܢ ܒܣܝܡ̈ܐ ܩܕ ܓܫܘܩܐ ܝܬܘܢ. ܘܡܝܩܪܐ ܚܢܐ ܗܠܒܬ ܕܗܘܐ ܥܡܢ ܓܘ ܚܕ ܡܬܚܐ ܓܘ ܕܐܗܐ ܚܘܪܙܐ ܘܐܝܬܠܢ ܒܘܩܪ̈ܐ ܩܬܗ ܒܬ ܡܚܙܚ ܡܢ ܦܘܠܚܢܗ ܘܫܪܟܐ. ܗܘ ܒܘܩܪܐ ܩܕܡܝܐ ܩܕ ܐܝܬܠܝ ܩܬܘܟ ܡܝܩܪܐ ܚܢܐ، ܗܠܒܬ ܪܒܐ ܥܒܕܢܘܝܬ̈ܐ ܝܢ ܟܪ̈ܐ ܗܘܝܐ ܝܢܐ ܩܐ ܚܕ artist ܒܥܕܢܐ ܕܫܪܘܝܐ ܝܠܗ ܠܚܕ ܦܘܠܚܢܐ. ܩܐ ܛܘܦܣܐ ܐܗܐ ܦܘܠܚܢܐ ܩܕ ܝܬܢ ܒܪܚܣܘܟ ܩܐ ܕܝܘܟ ܐܕܝܠ ܓܪܝܫܬ. ܐܓܪ̈ܝܬܐ ܡܘܥܒܕ ܠܗܘܢ ܩܕ ܐܗܐ ܡܢܕܝ ܥܒܕܬ. ܒܚܙܝܐ ܝܘܚ ܩܕ ܬܫܥܝܬܐ ܐܬܘܪܝܬܐ ܪܒܐ ܒܚܙܝܐ ܝܘܚ ܓܘ ܦܘܠܚܢܘܟ. ܕܐܟܝ ܬܫܥܝܬܐ ܐܬܘܪܝܬܐ ܘܐܬܘܪܝܘܬܘܟ ܡܘܬܝܬܐ ܝܠܗ ܟܪ ܥܠ ܦܘܠܚܢܐ ܕܡܝܩܪܐ ܚܢܐ؟ ܗܠܒܬ ܐܬܘܪܝܘܬܐ، ܦܘܠܚܢܐ ܕܐܬܘܪ̈ܝܐ ܠܐ ܝܢܐ ܐܚܟܝ ܡܘܬܒܐ ܟܪ ܥܠܝ ܒܓܢܝ ܐܢܐ. ܡܘܬܒܐ ܝܢܐ ܟܪ ܥܠ artist ܕܢܘܟܪ̈ܝܐ ܡܢ ܩܕܡ ܐܢܐ ܗܘܢ ܗܘܐ. ܪܒܐ ܝܘܪܘܦܢܝ̈ܐ artist ܦܠܝܚܐ ܝܢܐ ܘܚܙܝܐ ܝܢܐ ܘܩܪܝܐ ܝܢܐ ܘܝܕܥܐ ܝܢܐ ܡܘܕܝ ܝܠܗ ܐܬܘܪܝܘܬܐ. ܐܚܢܝ ܗܕܝܐ ܐܝܩܪܐ ܝܠܗ ܩܐܠܢ ܩܕ ܝܘܚ ܐܬܘܪ̈ܝܐ، ܐܝܢܐ ܗܡ ܡܘ ܐܢ ܢܘܟܪ̈ܝܐ ܕܝܠܗ ܫܩܝܠܐ ܡܢܢ. ܐܢܐ ܒܚܙܝܐ ܝܘܢ ܦܘܠܚܢ̈ܐ ܕܐܬܘܪ̈ܝܐ ܕܝܢܐ ܥܒܝܕܐ ܟܠܗ ܒܟܐܦܐ، ܠܐ ܝܢܐ ܫܒܝܩܐ ܚܕ ܡܢܕܝ ܕܠܐ ܝܢܐ ܢܩܝܪܗ ܥܠ ܟܐܦܐ. ܝܥܢܝ story ܕܝܗܝ ܟܠܗ ܡܘܬܒܐ ܝܠܗ ܥܠ ܟܐܦܐ. Even ܦܘܠܚܢ̈ܐ ܕܓܘ ܚܩܠܐ ܕܝܘܡܐ ܦܠܚܝ ܗܘܘ ܠܗ، ܢܩܝܪܐ ܝܠܗ ܥܠ ܟܐܦܐ. So، ܐܘܐ ܡܢܕܝ ܪܒܐ ܪܓܫ ܠܝ ܒܝܗ، ܘܐܢܐ ܟܕ ܝܘܢ ܐܘܦ ܐܢ ܠܐ ܝܘܢ ܩܝܡܐ ܓܘ ܡܬܐ، ܐܝܢܐ ܨܠܢ ܗܘܐ ܥܠ ܡܬܐ ܒܝܘܡܢ̈ܐ ܕܩܝܛܐ، ܬܝܒ ܗܘܐ ܠܢ، ܬܝܒ ܗܘܐ ܦܪܝܩܐ ܡܢ ܡܕܪܣܐ، ܚܙܢ ܗܘܐ ܐܢܫ̈ܐ ܦܘܠܚܢ̈ܐ ܕܝܗܝ، ܓܘ ܚܩܠܐ، ܥܠ ܡܪܙܐ ܕܢܗܪܐ، ܥܠ ܟܠ ܚܕ ܡܢܕܝ، ܒܝܗܒܐ ܚܝܘܬܐ ܚܕ ܡܢܕܝ ܐܚܪܢܐ ܟܡܦܐ. So ܐܢܐ ܐܝܐ ܐܬܐ ܠܗ ܥܠ ܒܠܝ ܐܘܐ ܡܢܕܝ. ܐܡܝܪܝ، ܐܘܦ ܐܢܐ ܓܪܓ ܫܩܠܢ ܠܗ ܐܘܐ ܗܘܐ ܐܘܪܚܝ، ܒܐܝܐ ܐܘܪܚܐ ܓܪܓ ܐܙܠܢ. ܚܙܐ ܠܝ ܓܘ ܡܬܐ ܚܕ ܥܝܢܐ ܕܡܝܐ ܕܠܐ ܐܬܝܐ ܠܬܡܘܡܐ، ܠܐ ܐܬܝܐ ܠܦܪܩܐ. So، ܟܠ ܦܨܘܠܬܐ ܕܝܘܢ ܒܚܙܝܐ ܚܕ ܦܠܚܐ ܕܥܦܪܐ ܡܚܝܘ، ܐܝܬ ܓܘܗ ܫܟܠܐ. ܦܠܚܬܐ ܕܥܦܪܐ ܕܝܠܗ ܒܓܘܓܐ ܟܠ ܐܘܪܚܐ ܕܝܠܗ ܒܚܫܐ، ܝܠ̈ܐ ܙܥܘܪ̈ܐ، ܐܢܫ̈ܐ ܣܒ̈ܐ ܓܗܠ̈ܐ، ܓܘ ܟܠ ܦܨܘܠܬܐ ܕܝܠܗ ܡܚܝܐ ܐܝܬ ܓܘܗ ܫܟܠܐ. ܡܬܐ ܗܘܐ ܠܗ ܩܬܝ ܚܕ ܡܢܕܝ ܕܡܨܢ ܦܠܛܢ ܡܢܗ ܐܠܦܝ̈ܐ ܕܫܟܠ̈ܐ ܘܕܠܐ ܐܡܪܢ ܟܫܚ ܠܝ ܝܢ ܦܪܩ ܠܗ. ܡܢ ܕܐܟܐ ܫܘܪܐ ܠܝ ܬܚܡܘܢܐ ܒܐܘܐ ܡܢܕܝ، ܘܗܠܒܬ realistic way، ܠܐ ܝܠܗ كاميرا، ܐܝܢܐ realism، ܐܘܐ style ܕܝܝ. ܘܫܟܝܪܐ ܐܠܗܐ ܓܘܝܓ ܠܝ ܫܘܠܝ ܒܐܘܐ ܡܢܕܝ، ܘܦܘܠܚܢ̈ܝ ܒܚܫܒܐ ܝܘܢ ܩܒܝܠܐ ܝܢܐ. ܗܠܒܬ ܐܢܐ ܝܘܢ graphic artist، ܝܥܢܝ ܦܠܚܢ ܫܘܠܢ̈ܐ ܥܠ metal، ܐܚܟܝ ܠܐܟܐ ܠܝܬ ܠܝ studio، ܩܐ ܗܕܟܐ ܝܘܢ ܦܠܚܐ charcoal. ܘܫܟܝܪܐ ܐܠܗܐ، ܨܦܝܝ ܝܘܢ ܒܝܗܝ. ܚܢܐ، ܠܐ ܒܫܟܠܝܬܐ ܪܒܐ ܨܦܝܝ. ܪܒܐ ܨܦܝܝ. ܪܒܐ ܨܦܝܝ. ܡܝܩܪܐ ܦܪܕܪܝܟ، ܟܡܐ ܡܨܝܬ ܚܕܟܡܐ ܡܢ ܕܐܢܝ ܕܐܟܝ ܗܡܙܘܡܐ ܡܚܙܝܬܘܢ ܥܠ ܫܫܬܐ ܚܕܟܡܐ ܡܢ ܦܘܠܚܢܐ ܕܡܝܩܪܐ ܚܢܐ، ܐܢ ܒܣܡܐ ܠܘܟ. ܗܠܒܬ ܐܗܐ ܝܠܗ ܗܘ ܕܩܕ ܐܢܐ ܪܒܐ ܪܒܐ ܟܐ ܡܚܒܢܗ، ܩܕ ܕܡܓܕ، ܡܝܩܪܐ ܚܢܐ، ܟܡܐ ܡܨܝܬ ܚܕܟܡܐ ܗܩܝܬܢ ܒܘܬ ܕܐܗܐ، ܡܘܕܝ ܝܠܗ ܐܗܐ؟ ܐܪܝܐ ܕܪܒܢܐ. ܐܝܐ ܐܪܝܐ ܕܪܒܢܐ، ܐܪܝܬܐ. ܐܪܝܬܐ ܕܪܒܢܬܐ. ܐܘܐ ܝܠܗ ܗܘ ܫܟܠܐ ܕܒܘܫ ܕܝܠܗ ܥܒܝܕܐ ܟܐܪ ܥܠܝ ܡܢ ܟܠܗ ܩܛܥܬܐ ܕܟܐܦܐ ܕܝܠܗ ܥܒܝܕܐ ܐܬܘܪ̈ܝܐ. ܝܥܢܝ، ܐܢܐ ܠܐ ܝܘܢ ܡܨܝܐ ܕܨܠܡܢܢ ܚܕܟܡܐ ܐܢܫ̈ܐ ܠܝܬ ܗܘܐ ܩܕܡ ܡܢܝܗܝ history. ܠܝܬ ܝܠܝܦܐ ܡܢ history، ܝܥܢܝ ܗܝܟ ܡܢܕܝ، ܝܥܢܝ art history، ܐܢܝ ܠܝܬ ܗܘܐ ܠܗ، ܠܝܬ ܗܘܐ ܩܕܡ ܡܢܝܗܝ. ܕܐܟܝ ܝܢܐ ܡܨܝܐ ܕܝܠܗ ܡܦܘܠܛܐ ܗܕܟܐ ܐܪܬܝܣܬ̈ܐ، ܕܐܟܝ ܝܠܗ ܦܠܝܛܐ، ܡܐܝܟܐ ܝܠܗ ܡܘܝܐ ܐܘܐ ܝܘܠܦܢܐ، ܩܕ ܡܚܙܘܝܢ ܝܠܗ ܐܗܐ ܐܪܝܬܐ، ܕܐܟܝ ܝܠܗ ܕܘܪܒܢܬܐ، ܐܢܝ muscles ܕܝܗ، ܦܘܡܗ ܕܝܠܗ ܦܠܛܐ، ܐܢܐ ܒܚܙܝܐ ܝܘܢ ܦܘܡܐ ܕܝܗ ܕܝܠܗ ܦܠܛܐ، ܡܪܥܐ ܕܝܠܗ ܥܓܘܙܐ ܡܢ ܦܘܡܗ ܝܠܗ ܦܠܛܐ. ܕܐܟܝ ܝܠܗ ܡܨܝܐ ܕܝܠܗ ܝܗܒܐ ܐܘܐ shape ܩܐ ܗܕܟܐ ܦܘܪܦܣܐ muscle ܕܐܩܠܬ̈ܐ ܕܝܗ. ܗܐ؟ ܦܘܪܦܣܐ ܝܠܗ، totally ܦܘܪܦܣܐ ܝܠܗ، ܒܓܘܓܐ ܝܠܗ ܬܪܝ ܐܩܠܬ̈ܐ ܩܕܡܝ̈ܐ، ܐܢ ܐܚܪ̈ܢܐ ܒܓܪܫܐ ܝܠܗ ܓܪܫܐ. ܐܝܢܐ، can you imagine ܗܘ ܡܪܥܐ ܕܝܠܗ ܓܘ ܦܘܡܗ، ܕܝܠܗ ܒܨܪܚܐ. ܐܝ ܚܝܠܬܐ ܬܠܬܐ ܓܪ̈ܐ. ܐܘܐ ܝܠܗ ܚܕ ܡܢܕܝ، ܝܥܢܝ ܥܓܒܢܐ. ܠܝܬ ܗܘܝܐ ܚܕ ܐܢܫܐ ܓܘ تاريخ، ܚܕ ܐܪܬܝܣܬܐ، ܠܐ Egyptians، ܠܐ Chinese، ܠܐ Japanese، ܠܐ European، ܕܝܠܗ ܡܛܝܐ ܘܝܗܒܐ ܚܕ art ܡܐܟ ܕܝܠܗ ܐܬܘܪ̈ܝܐ ܝܗܒܐ. ܐܢܐ ܫܡܝܥܢ ܡܨܪ̈ܝܐ ܐܡܪܝ ܪܒܐ، art ܕܝܢ ܐܚܢܢ ܕܐܢ ܡܨܪ̈ܝܐ ܩܕܡܝ̈ܐ ܝܗܘܐ ܒܘܫ ܝܠܗ ܚܝܠܢܐ ܡܢ ܐܬܘܪ̈ܝܐ، ܐܝܢܐ ܠܐ ܝܘܢ ܚܫܒܐ ܗܝܟ ܥܕܢܐ ܕܝܠܗ ܐܢܝ ܒܘܫ ܨܦܝܝ ܡܢܢ. ܐܘܐ ܝܠܗ ܚܕ ܝܘܡܐ ܐܪܝܢܐ ܘܪܝܡܐ ܝܢܐ ܒܐܬܝܐ ܘܒܪܩܐ ܝܢܐ ܒܐܬܝܐ ܘܒܕܪܐ ܝܢܐ ܡܢ ܚܩܠܐ، ܐܢܐ ܪܥܝ ܬܘܪ̈ܐ ܘܡܫܘܪܐ ܠܗ ܒܪܥܝܐ ܥܠܝܗܝ ܕܘܢܝܐ. ܒܥܝ ܡܚܠܨܝ ܓܢܝܗܝ ܕܪܝ ܟܡܐ ܕܡܨܝ. ܪܩܬܐ ܝܠܗ ܐܝܓܗ. ܐܘܦ ܝܥܢܝ charcoal ܝܠܗ. ܪܩܬܐ ܝܠܗ، ܪܚܬܐ ܝܠܗ. ܐܘܦ charcoal ܝܠܗ. ܐܘܐ ܫܟܠܐ ܕܡܫܝܚܐ ܡܚܝܐ ܠܙܩܝܦܐ، ܐܚܟܝ ܒܥܝ ܫܩܠܢ light ܕܦܬܗ، ܘܐܗܐ ܓܒܐ ܐܚܪܢܐ ܝܗܒܢ ܟܠܗ dark. ܐܘܐ contrast ܕܝܠܗ ܓܘܗ، ܐܘܐ ܡܚܘܒܢ ܪܒܐ. Yeah. ܪܒܐ ܦܘܠܚܢܐ، ܐܘܐ ܫܦܝܪܐ ܦܘܠܚܢܐ ܝܠܗ ܪܒܐ. ܦܩܕ ܥܕܝܠ. ܗܠܒܬ، portrait، ܐܢܐ ܡܚܒܢ ܕܐܡܪܝ presence ܕfemale ܓܘ ܦܘܠܚܢ̈ܝ. ܡܢ ܕܝܠܗ ܒܟܬܐ، ܒܪܬܐ ܫܦܝܪܬܐ، ܒܟܬܐ ܦܠܚܬܐ ܕܥܦܪܐ، ܒܟܬܐ ܣܒܬܐ، ܒܣܒܒ ܝܠܗ ܗܝ ܚܝܘܬܐ، ܗܝ ܕܝܗܘܐ ܚܝܘܬܐ. Portrait ܝܢ ܥܒܝܕܐ ܠܐ ܪܒܐ ܡܢ ܕܐܢܝ ܗܕܟܐ، ܐܝܢܐ usually ܐܟܠܢ ܚܡ ܒܟܬܬ̈ܐ ܦܠܚܝܬ̈ܐ ܕܥܦܪܐ. ܟܕ ܝܗܒܢ ܗܘ ܐܝܩܪܐ، ܒܣܒܒ ܦܠܚܬܐ ܕܥܦܪܐ ܐܝܬ ܠܗ ܚܕ ܦܘܠܚܢܐ ܓܘ ܒܝܬܐ ܫܒܘܩ ܡܢ ܕܗܘ ܕܝܗܘܝܐ ܓܘ ܐܪܥܐ، ܒܣ ܦܪܩܐ ܡܢ ܦܘܠܚܢܐ ܕܚܩܠܐ، إدارة، ܐܝܬ ܠܗ ܚܕ ܦܘܠܚܢܐ ܐܚܪܢܐ، ܚܕ واجب ܐܚܪܬܐ ܓܘ ܒܝܬܐ، ܚܠܠܬܐ ܕܡܢܝ، ܒܫܠܬܐ، ܩܝܣܬܐ ܕܝܠ̈ܐ، ܠܐ ܡܢܝܚ ܐܠܐ ܗܝܓܗ ܟܠ ܐܢܫ̈ܐ ܗܘܝ ܗܙܪ ܩܕ ܡܚܐ، ܚܪܬܐ ܐܝ ܐܙܠ ܕܡܟܐ. ܝܥܢܝ ܟܡܐ ܝܠܗ ܢܦܠܐ ܝܘܩܪܐ ܥܠ ܒܟܬܐ ܕܟܡܦܐ، ܦܠܚܬܐ ܕܥܦܪܐ، ܘܠܐ ܒܣܩܕܐ ܘܚܝܘܬܐ ܒܣܝܡܬܐ ܘܗܪ ܫܟܪܐ ܠܐܠܗܐ، ܒܣ ܕܚܡܐ ܠܗ family ܕܝܗ. ܝܥܢܝ ܚܕ ܡܢܕܝ ܠܐ ܡܨܢ ܕܐܢܐ ܨܠܡܢ ܠܗ. ܐܘܐ ܝܠܗ ܣܩܠܐ ܕܝܢ ܕܐܬܘܪ̈ܝܐ، ܒܟܬܐ، ܐܚܢܝ ܩܪܚ ܠܗ ܓܘܠܐ ܕܣܪܟܠܐ. ܠܐ ܝܕܥܢ ܡܝ ܩܪܐ ܠܗ، ܣܪܟܠܐ ܩܐ ܒܟܬܐ ܝܐܡܪܝ. ܓܘܠܐ ܕܚܘܡܠܐ ܝܠܗ ܩܐ ܐܘܪܙܐ. Yeah. ܐܝܐ ܝܗܘܐ graphic، ܐܝܐ ܝܗܘܐ، ܐܢ ܗܘܐ ܥܒܝܕܘ ܚܦܝܪܘ ܥܠ metal، ܚܪܬܐ ܥܒܝܕܘ print. ܐܝܐ ܠܐ ܝܠܗ charcoal، ܠܐ ܝܗܘܐ charcoal ܐܝ. ܘܐܝܐ ܝܗܘܐ ܩܪܡܢܬܐ ܕart competition ܒܫܢܬܐ ܕ2017 ܕ Assyrian Cultural Foundation. ܗܠܒܬ ܗܘ ܡܢܕܝ ܙܐ ܒܥܝܢ ܡܕܟܪܢ. Yes. ܦܩܕ ܐܕܝܠ، ܐܝܬܠܘܟ ܒܘܩܪܐ ܩܐ ܡܝܩܪܐ ܗܢܐ؟ ܐܢܐ ܒܫܩܠܢ ܐܗܐ ܦܘܪܣܬ ܩܕ ܒܚܙܝܐ ܝܘܚ ܐܢܐ ܫܟܠ̈ܐ ܟܠܗ ܝܢܐ ܟܘܡ̈ܐ ܚܘܪ̈ܐ ܘܡܘܕܟܪܢ ܩܡ ܥܕܢܐ ܩܕ ܡܦܠܘܚܐ charcoal ܩܕ ܫܚܪܐ ܝܠܗ، ܩܡܘ ܗܕܟܐ ܒܚܙܝܐ ܩܕ ܐܝܬܢ ܪܘܚܐ ܓܘ ܕܐܗܐ ܫܟܠܐ؟ ܡܘܕܝ ܥܒܕܐ ܚܕ ܡܢܕܝ ܦܪܝܫܐ ܚܢܐ ܝܢ ܓܘܢ، ܩܕ ܒܚܙܝܐ ܩܕ ܐܝܬܢ ܪܘܚܐ ܓܘ ܫܟܠܐ ܕܝܘܟ؟ ܗܕܝܐ ܨܠܡܘܢ، ܐܢܐ ܒܚܙܝܐ ܝܘܢ ܒܕܗܘ ܫܟܠܐ ܕܒܪܘܟ، ܐܢܐ ܡܪܝܡ، ܘܗܠܐ ܐܡܪܬ ܗܘܐ ܩܕ ܠܝܬ ܪܒܐ ܫܩܝܠܐ ܥܕܢܐ ܩܕ ܝܗܒܬ ܠܗ ܐܢ detail، ܐܢ ܦܣܘܥܝܬ̈ܐ ܕܒܥܝܬ ܗܘܐ، ܐܝܢܐ ܗܠܐ ܡܒܝܘܢܐ ܝܠܗ ܚܕ ܫܟܠܐ ܚܝܐ. ܐܗܐ combination ܕܐܟܝ ܡܒܪܘܝܐ ܝܘܬ ܘܐܢܬ ܡܦܠܘܚܐ ܫܒܘܩ ܡܢ ܟܘܡܘܬܐ، ܒܕܐܢܐ shades ܕܝܗ، ܒܕܐܢܐ ܬܓܡ̈ܐ ܦܪ̈ܝܫܐ ܕܓܘܢܐ ܟܘܡܐ؟ ܐܚܪ charcoal ܝܠܗ ܚܕ ܡܢܕܝ ܦܪܝܫܐ. ܐܕܝܐ ܐܢ ܐܡܪܚ pencils، ܐܝܬ ܠܗ ܪܒܐ ܢܡܒܝܪ̈ܐ، ܡܢ very light ܠ very dark. ܐܝܢܐ very dark pencil ܠܐ ܡܛܝ ܪܘܒܐ charcoal. ܗܕܟܐ ܕܐ ܟܘܡܘܬܐ ܕܝܠܗ charcoal ܒܝܗܒܐ. Charcoal ܝܠܗ ܚܫܝܚܐ ܐܚܟܝ ܩܐ contrast. ܡܨܬ ܬܪܨܬ ܡܢܗ ܡܐ ܕܪܢܓܐ، ܐܝܢܐ ܘܡܨܬ ܦܠܚܬ ܬܪܝ ܪܢܓܐ، ܕܐܟܝ ܕܝܢ ܐܢܐ ܦܠܝܚܐ ܠܐܟܐ. ܝܕܥܬ ܐܕܝܠ؟ Charcoal، ܘcharcoal ܠܐ ܡܨܬ ܓܪܫܬ ܠܗ ܠܚܕ ܫܟܠܐ ܙܥܘܪܐ، ܚܕ ܘܪܩܐ ܙܥܘܪܐ، ܠܐ ܦܠܛ ܫܘܦܪܗ. Charcoal ܥܒܝܕܐ ܝܠܗ ܩܐ ܫܟܠܐ ܚܕܟܡܐ ܓܘܪܐ، ܩܕ ܪܫܬ ܒܟܘܡܘܬܐ ܕܝܗ. ܒܘܫ ܡܢ charcoal ܠܐ ܒܥܝܢ ܐܢܐ ܪܢܓܐ ܟܘܡܐ، ܘܗܠܒܬ ܐܢܬ ܬܘܕ control ܠܗܘ ܡܢܕܝ. ܠܐ ܐܬܝܐ ܐܝܐ ܐܠܐ ܒexperience. ܓܪܓ ܦܠܚܬ ܪܒܐ، ܓܪܓ ܝܕܥܬ ܡܘܕܝ ܥܒܕܐ. ܕܐܟܝ ܕܐܡܝܪܝ، ܐܝܢܐ charcoal contrast ܕܝܗ، ܩܐ ܗܕܟܐ ܡܘܚܒ ܠܝ charcoal ܒܣܒܒ ܦܠܛܢ ܡܢ ܪܒܐ ܟܘܡܐ، ܪܒܐ ܚܘܪܐ، ܐܢܐ ܒܥܒܕܐ control. ܐܢܐ ܒܥܒܕܐ control. ܘܩܘܪܒܐ ܝܠܗ ܠprint ܕܝܝ، ܠܒܕܘܝܬܐ ܕܐܢܐ ܥܒܕܢ print، graphic، ܐܝܓܗ ܕܚܦܪܢ ܫܟܠܝ، ܗܪ ܗܕܟܐ ܝܠܗ ܩܝܢܐ ܐܘܦ ܐܢܝ، ܠܐ ܩܝܢܐ، ܝܥܢܝ dark ܝܢܐ ܪܒܐ. ܩܐ ܗܕܟܐ ܡܘܚܒܢ، ܐܢ ܫܦܢ ܪܒܐ ܠܦܘܠܚܢ̈ܐ ܕܝܝ. ܐܘܦ ܗܘ ܫܟܠܐ ܕܐܠܗܐ ܡܢܝܚ ܠܗ ܐܓܐ ܦܛܪܘܣ، ܐܘܦ ܗܘ ܟܠܗ charcoal ܝܠܗ. ܗܠܒܬ ܐܘܐ ܚܕ size ܓܘܪܐ ܝܠܗ ܪܒܐ. ܕܐܟܝ ܕܐܡܝܪܝ، ܚܙܝ ܫܘܦܪܐ charcoal ܪܒܐ ܝܠܗ، ܝܥܢܝ contrast ܕܝܗ ܐܘܐ، ܐܢܐ ܡܚܒܢܝ ܪܒܐ. ܡܚܒܢܝ ܪܒܐ. No، ܪܒܐ ܫܦܝܪܐ ܝܠܗ، ܪܒܐ ܫܦܝܪܐ. ܝܥܢܝ ܡܓܕ ܚܒܪ̈ܢܐ ܒܠܟܐ ܠܐ ܝܢܐ ܡܨܝܐ ܓܒܘܝܢ، ܐܝܢܐ ܫܒܘܩ ܡܢ ܫܘܦܪܐ ܘamazing ܐܢܐ ܠܐ ܡܨܢ ܐܡܪܢ. ܘܨܠܡܢ ܡܪܝܡ، ܝܥܢܝ ܡܢ ܟܝܡܘܬܐ ܗܕܟܐ ܫܟܠܐ ܪܒܐ ܫܦܝܪܐ ܦܠܛܐ ܝܢܐ. ܪܒܐ ܦܘܠܚܢܐ ܫܦܝܪܐ ܝܠܗ. ܡܢ ܣܒܒ ܪܒܐ ܥܣܩܐ ܝܠܗ، ܗܠܒܬ ܒܓܘܢܐ ܒܘܫ ܗܣܢܝ ܝܠܗ ܝܗܒܬ ܚܝ̈ܐ، ܝܥܢܝ ܪܫܬ ܩܕ ܚܝܢ ܠܗ ܚܕ ܡܢܕܝ، ܐܝܢܐ ܒܥܕܢܐ ܕܟܘܡܐ ܘܚܘܪܐ ܝܠܗ، ܗܠܒܬ ܪܒܐ ܥܣܩܐ ܝܠܗ. ܗܠܒܬ ܪܒܐ ܒܘܩܪ̈ܐ، ܪܒܐ comments ܒܐܬܝܐ ܝܢܐ ܐܕܝܐ. ܚܕ ܡܢ ܕܐܢܝ ܒܘܩܪ̈ܐ ܒܥܝܢ ܩܪܝܢ ܩܕ ܡܝܩܪܬܐ ܣܘܥܕ ܝܘܚܢܐ ܒܩܘܪܐ ܝܠܗ ܩܕ ܡܝܩܪܐ ܗܢܐ ܗܘܝܐ ܝܠܗ art gallery ܝܢ ܬܚܡܘܢܐ ܝܠܗ ܩܕ ܓܘ ܕܥܬܝܕ ܐܗܐ ܡܢܕܝ ܥܒܕ ܠܗ، ܡܝܩܪܐ ܗܢܐ؟ ܗܠܒܬ ܥܒܝܕܢ ܠܐ ܪܒܐ art shows، ܐܝܢܐ ܥܒܝܕܢ art shows ܐܝܓܗ ܕܝܘܢ ܓܘ ܣܘܪܝܐ، ܚܕ ܬܪܝ art shows ܬܡܐ، ܚܕ art show ܥܒܝܕܢ ܓܘ Poland، ܐܟܐ ܓܘ ܫܝܟܓܘ ܥܒܝܕܢ almost ܬܠܬܐ، ܚܫܒܢ ܬܠܬܐ ܐܚܟܝ. ܗܘܝܢ ܓܘ galleries، ܗܘܝܢ ܓܘ galleries. ܗܘ show ܐܚܪܝܐ ܕܝܘܢ ܥܒܝܕܗ ܓܘ ACF، ܐܚܪܝܬܐ ܝܗܘܐ ܚܫܒܢ 2016، ܐܕܠܒܝ ܗܕܟܐ ܡܢܕܝ ܝܗܘܐ. ܐܝܢܐ ܗܠܐ ܒܚܝܠܐ ܕܐܠܗܐ ܠܩܕܡܐ ܒܐܬܝܐ ܝܠܗ art shows ܐܚܪ̈ܢܐ ܒܫܟܠܐ ܚܕܬܐ. ܒܚܝܠܐ ܕܐܠܗܐ. Thank you ܥܙܝܙܬܐ، thank you. ܐܘܦ ܐܝܐ charcoal ܝܠܗ. ܐܘܦ ܐܝܐ charcoal ܝܠܗ. ܗܠܐ ܠܐܟܐ ܡܙܒܘܛܐ ܩܕ ܫܟܠܐ ܐܝܬܠܗܘܢ ܪܘܚܐ، ܐܝܬܠܗܘܢ ܪܘܚܐ. ܡܪܝܡ، ܠܐ ܝܕܥܢ ܐܝܬܠܟܝ ܒܘܩܪܐ ܝܢ ܐܢܐ ܒܩܪܢ ܚܢܐ؟ ܐܝܬܠܝ ܒܘܩܪܐ. ܐܝܟ ܡܘܕܟܪܘܟ ܡܝܩܪܐ ܗܢܐ، ܩܪܝܐ ܓܘ ܐܬܪܐ ܕPoland، ܘܠܐ ܒܫܟܝܘܬܐ ܐܝܬܠܘܟ ܝܗܒܠܬܐ ܫܩܠܬܐ ܡܢ ܥܡܢ̈ܐ ܬܡܐ ܘܐܬܪ̈ܘܬܐ ܐܚܪ̈ܢܐ. ܩܡܘ ܒܚܫܒܬ ܩܕ ܐܢܢܩܝܬܐ ܝܠܗ ܩܕ ܐܘܡܢ̈ܐ ܕܐܘܡܬܐ ܕܝܢ ܗܘܝ ܠܗܘܢ ܝܗܒܠܬܐ ܫܩܠܬܐ ܡܢ ܐܘܡܢ̈ܐ ܐܚܪ̈ܢܐ ܐܝܟ ܕܐܢܬ ܐܝܬܠܘܟ؟ ܪܒܐ ܐܢܢܩܝܬܐ ܝܠܗ، ܣܒܒ ܐܝܓܗ ܕܝܠܗ ܐܘܡܢ̈ܐ ܕܝܢ ܒܝܗܒܐ ܡܢ ܐܘܡܢ̈ܐ ܢܘܟܪ̈ܝܐ، ܝܘܚ ܒܝܕܥܐ exchange experiences. ܐܚܢܝ ܒܚܙܝܐ ܝܘܚ ܡܘܕܝ ܝܠܗ ܦܘܠܚܢܝܗܝ. ܐܕܝܐ ܐܢܐ ܪܒܐ ܫܩܝܠܐ technique ܡܢ ܦܘܠܢܕܝ̈ܐ، ܡܢ art academy ܕܝܢ ܥܒܝܪܐ ܓܘܗ، ܠܐ ܝܘܚ ܫܩܝܠܗ ܓܘ ܣܘܪܝܐ. ܠܝܬ ܗܘܐ ܠܗ. ܐܝܓܗ ܕܚܫ ܠܝ ܠPoland ܚܙܐ ܠܝ ܪܒܐ technique ܠܐ ܝܢ ܡܘܦܠܚܐ، ܬܡܐ ܝܠܗ ܦܝܠܝ. ܣܛܝܠ̈ܐ ܚܕܬ̈ܐ ܝܢܐ، ܗܠܒܬ ܣܛܝܠ̈ܐ ܕܝܘܪܘܦܢܝ̈ܐ ܐܝܬܠܗ ܟܠܗ abstract ܝܠܗ ܘsurrealism ܘܐܢܐ ܡܢܕܝܢ̈ܐ ܟܠܗ ܐܢܐ ܠܐ ܪܒܐ ܝܗܒܢ ܫܩܠܢ ܒܝܗܝ، ܣܒܒ ܒܥܝܢ ܗܘܐ ܗܘܢ ܗܘܐ ܗܡܫܐ ܐܢܐ honest ܡܢ ܕܐܢܝ ܦܘܠܚܢ̈ܐ ܕܝܢ ܥܒܕܐ. ܣܒܒ ܠܐ ܡܨܢ ܐܢܝ ܦܘܠܚܢ̈ܐ ܕܝܢ ܐܚܢܝ ܥܒܕܢ ܠܗ ܒܐܘܪܚܐ ܕabstract، ܒܫܡܛܢ ܠܗ ܗܘ ܫܘܦܪܐ ܕܝܗܝ ܟܠܗ، ܡܚܝܢܢ ܠܗ ܐܢܝ ܐܢܫ̈ܐ ܕܝܢ. ܐܝܐ ܨܝܕܬܐ ܕܐܪ̈ܝܐ ܝܠܗ، ܠܐ ܝܠܗ ܨܝܕܐ ܕܐܪ̈ܝܐ. ܐܟܐ female ܝܠܗ ܒܨܝܕܐ ܐܪ̈ܝܐ. ܐܘܐ ܫܟܠܐ ܛܠܝܒܬܐ ܗܘܐ ܚܒܪܬܢ ܫܪܝܪܬܐ ܡܝܡܝ ܐܘܕܝܫܘ، ܫܥܝܪܬܢ ܡܘܚܒܬܐ. ܘܐܝܢܐ ܦܘܫܡ ܝܠܗ ܗܠܐ ܟܣܠܝ ܝܠܗ. ܐܢܐ ܬܪܝ ܫܢ̈ܐ، ܬܠܬ ܫܢ̈ܐ، ܐܝܢܐ ܟܣܠܝ ܝܠܗ. ܛܠܝܒ ܗܘܐ ܠܗ، ܐܡܝܪܗ ܐܢܐ ܡܫܚܠܦܢ ܟܠܗ ܐܝܐ system ܕܝܘܟܘܢ ܕܐܬܘܪ̈ܝܐ. ܐܢܐ ܒܥܝܢ ܗܘܝܢ ܐܢܐ. ܗܘܝܢ ܐܢܐ. ܡܝܡܝ ܠܐ ܫܚܠܦܐ ܠܗ، ܠܐ ܗܘܝܐ ܡܝܡܝ. ܫܠܡܐ ܪܒܐ ܩܐ ܡܝܡܝ، ܡܘܚܠܝܚ ܡܢܗ. ܗܐ. ܗܠܒܬ، ܗܠܒܬ، ܐܘܦ ܐܢܐ ܫܠܡܐ. ܘܐܚܟܝ ܒܥܝܢ ܡܕܥܝܢ ܩܕ ܗܝ ܫܟܠܐ ܕܐܪܝܬܐ ܕܘܪܒܢܬܐ، ܗܘ ܝܠܗ ܚܕ ܫܟܠܐ ܪܒܐ ܫܦܝܪܐ ܝܠܗ، ܒܘܗܪܢܐ ܝܠܗ ܚܕ ܓܘܕܐ ܡܢ ܓܘܕܢ̈ܐ ܕܒܝܬܐ ܕܫܥܪܬܢ ܡܘܚܒܬܐ ܡܪܝܢܐ ܒܢܓܡܝܢ ܥܡ ܒܪܙܘܓܗ ܡܝܩܪܐ ܬܓܠܬ ܦܠܣܐ ܪܝܨܒܝ. So ܐܗܐ ܫܟܠܐ ܝܠܗ ܬܡܐ ܓܘ living room ܕܝܗܝ. ܐܗܐ ܫܟܠܐ ܝܠܗ ܪܒܐ ܫܦܝܪܐ ܝܠܗ. ܕܘܙ. ܘܐܘܐ ܫܟܠܐ ܥܒܝܕܢ ܗܘܐ ܒܚܕ special technique، ܘܐܘܐ special ܩܐ ܥܙܝܙܬܢ ܡܘܚܒܬܐ ܫܥܪܬܢ ܡܪܝܢܐ. ܐܚܟܝ. ܐܘܐ ܝܠܗ ܠcanvas، ܡܚܝܢ ܡܢ ܕܐܘܐ paint، ܐܝܢܐ ܐܘ ܕܐܝܬ ܓܘܗ ܕܝܡܚ ܟܐܦܐ. Okay؟ ܚܪܬܐ ܓܪܝܫ ܠܝ charcoal ܥܠܗ. ܦܝܫ ܡܘܕܡܐ ܠܝ ܡܟ ܫܟܠܐ ܥܒܝܕܐ ܬܘܪܨܐ ܥܠ ܟܐܦܐ، ܐܝܢܐ ܐܝܬ color charcoal ܓܘܗ. ܪܒܐ ܣܘܕܢܐ ܦܠܝܛ ܗܘܐ ܠܗ. ܗܐ، ܘܪܒܐ ܚܕܝ ܗܘܐ ܠܝ ܕܡܪܝܢܐ ܡܘܚܒ ܗܘܐ ܠܗ ܪܒܐ. ܗܠܒܬ ܫܠܡܐ ܐܚܢܢ ܩܐ ܕܝܗ. ܘܝܠܗ ܫܟܠܐ ܪܒܐ ܫܦܝܪܐ. ܗܠܒܬ، ܗܠܒܬ. ܚܢܐ، ܚܢܐ، ܝܕܥܚ ܐܡܢ̈ܐ ܚܕܟܐ ܪܓܫܐ ܕܝܗܝ ܝܠܗ ܚܕ ܪܓܫܐ ܦܪܝܫܐ، feelings ܕܝܗܝ ܝܢܐ ܦܪܝܫܐ ܡܢ ܐܢܫ̈ܐ ܐܚܪ̈ܢܐ ܥܝܕܝ̈ܐ. ܒܠܟܐ ܬܚܡܢܬܘܟ ܝܠܗ ܦܪܝܫܬܐ ܝܠܗ ܡܢ ܬܚܡܢܬܐ ܕܚܕ ܦܪܨܘܦܐ ܥܝܕܝܐ ܦܠܛ ܠܫܘܠܐ، ܝܬܓܒܪ ܒܝܬܐ، ܐܘܦ ܐܢܬ ܦܠܛܬ ܠܫܘܠܐ ܬܓܒܪܬ ܒܝܬܐ، ܐܝܢܐ ܐܝܬܠܘܟ ܚܕ، ܡܨܚ ܐܡܪܚ ܚܕ touch ܝܠܗ ܦܪܝܫܬܐ ܡܢ ܐܢܫ̈ܐ ܐܚܪ̈ܢܐ. ܐܢܐ ܒܥܝܢ ܝܕܥܢ ܩܕ ܡܘܕܝ ܥܕܢܬ̈ܐ، ܝܕܥܢ ܩܕ ܒܪܫܘܢܐ ܝܢ ܠܝܠܘܬ̈ܐ ܡܚܒܬ ܐܢܬ ܥܒܪܬ ܓܘ ܕܗܝ ܐܘܬܓ ܕܝܘܟ، ܕܚܙܬ ܫܟܠܐ ܬܡܐ، ܬܚܡܢܝܬ̈ܐ ܕܝܘܟ ܒܪܝ ܬܡܐ، ܘܗܠ ܣܥܬ̈ܐ، ܒܠܟܐ ܕܝܪܢܓ ܒܬ ܗܘܬ ܬܡܐ ܗܠ ܩܕܡܬܐ. ܒܥܝܢ ܝܕܥܢ ܩܕ ܐܗܐ ܦܨܠܐ ܕܗܘܐ ܕܬܪܘܨܘܬ ܩܐ ܓܢܘܟ ܓܘ ܕܗܝ ܐܘܬܓ ܕܥܒܪܬ ܬܡܐ، ܩܕ ܡܒܪܝܬ ܥܠ ܦܘܠܚܢܐ ܕܝܘܟ ܕܐܟܝ ܝܠܗ. ܝܕܥܢ ܩܕ ܝܠܗ ܒܠܝܠܐ، ܠܐ؟ ܡܢ ܣܥܬ ܟܡܐ ܐܢܬ ܫܪܘܝܐ ܕܥܒܪܬ ܓܘ ܕܗܝ ܕܘܟܬܐ ܕܝܘܟ؟ ܗܐ، ܐܢܐ ܟܠܗ ܦܘܠܚܢ̈ܝ ܥܒܕܢ ܒܠܝܠܐ، ܣܒܒ ܒܝܘܡܐ ܐܢܐ ܗܘܢ ܦܠܚܐ. ܡܫܪܢ ܫܘܠܐ ܣܥܬ 12 ܗܠ ܣܥܬ 8 ܒܠܝܠܐ. So ܡܢ ܒܬܪ ܒܠܝܠܐ ܐܬܢ، ܡܢܝܚܢ ܚܕܟܐ ܘܗܕܟܐ ܝܠܝܦܐ ܠܐܟܐ. ܒܬܪ ܟܠܗ ܐܢܫ̈ܐ ܕܒܝܬܐ ܕܡܟܝ، ܬܘܝܐ ܚܕ ܫܠܝܘܬܐ، ܥܒܪܢ ܥܠ ܒܝܬ، ܥܠ ܐܘܬܚ ܕܝܝ، ܚܕ music ܡܬܢܐ، ܠܐ ܡܨܢ ܦܠܚܢ music، ܐܢ ܝܠܗ ܐܡ ܟܠܬܘܡ، ܐܢ ܝܠܗ ܣܘܪܬ، whatever، ܬܘܪܟܝ ܚܕ ܚܕܪܐ، ܐܝܢܐ ܗܕܝܐ lately ܝܘܢ ܒܫܡܘܥܐ ܠܚܕ ܙܡܪܬܐ ܪܒܐ ܣܘܕܢܬܐ، ܗܠܒܬ ܐܝ ܗܘܐ ܟܠܗ ܡܢ ܚܕ ܦܝܟ ܕܥܪܩ ܓܪܓ ܗܘܐ. Lately ܝܘܢ ܒܫܡܘܥܐ ܩܐ ܕܗܘ ܙܡܪܐ خليجي ܝܠܗ، حسين الجسمي، ܐܝܬܠܗ ܚܕ ܙܡܪܬܐ ܣܘܕܢܬܐ ܡܬܘܪܨܗ ܪܒܐ، بالبنط العريض ܚܫܒܢ ܐܡܪ. ܝܥܢܝ ܐܢܐ ܗܘܢ ܓܪܫܐ ܫܟܠܐ ܘܐܢܐ ܒܪܩܕܐ ܡܢܗ. ܝܕܥܬ. ܐܝܐ ܙܡܪܬܐ ܝܠܗ ܩܕ ܐܕܝܠ ܩܐ ܕܝܝ ܫܘܕܪܗ ܠܗ ܘܐܢܐ ܚܕܟܐ ܝܕܥܢܗ. ܝܕܥܬ ܠܗ؟ ܗܪ ܐܝ، ܡܪܝܡ، يلا، ܦܩܕ. ܩܐ ܙܡܪܚ ܠܗ ܚܕܟܐ؟ ܥܠ ܐܝܕܐ ܕܛܒܛܒܐ، ܐܘܠܐ ܡܢ ܬܟܒܐܝܬ، ܬܚܬܟܟ فيها كهرباء. ܒܒܐ ܣܝܘܐ ܗܕܓܐ ܕܝܪܐ، ܠܐܝܬ ܛܒܛܒܐ. ܐܘܠܐ ܡܢ ܬܟܒܐܝܬ، ܬܚܬܟܟ فيها كهرباء. ܒܒܐ ܣܝܘܐ ܗܕܓܐ ܕܝܪܐ. الله، حبيبي من حبيبي والهو مني ليك، مشتريك، مشتريك، فوق ما تتصور كمان، والوحيد ولا ليك شريك. أنا لا أوصف، أوصف قلبي من ܗܠܒܬ ܐܕܝܠ ܒܘܫ ܨܦܝܝ ܡܢܝ ܙܡܝܪܐ ܠܗ، ܐܢܐ ܚܕܟܡܐ ܚܒܪ̈ܢܐ ܠܐ ܝܘܢ ܨܦܝܝ ܒܪܬܡܐ، ܐܝܢܐ ܠܐ، ܗܡܢ ܪܒܐ ܚܠܩܬܘܢ. ܗܡܢ surprise ܗܘܐ ܠܗ ܩܐܠܝ. ܡܪܝܡ، ܙܡܪܐ عربي. يلا، ܚܕܐ ܓܗܐ ܐܚܪܬܐ ܡܪܝܡ، please. ܥܠ ܐܝܕܐ ܕܛܒܛܒܐ. ܚܕܐ ܓܗܐ ܐܚܪܬܐ، please، please، please. ܐܢ ܐܚܬܘܢ ܙܡܪܝܬܘܢ ܠܗ ܡܢܝ ܙܡܪܢ، ܠܐ، ܠܐ ܙܡܪܢ. Oh my God، ܘܠܐ ܟܡܐ ܠܐܟܐ، ܟܚܟ ܠܝ ܪܒܐ. ܐܢܐ ܠܐ ܝܘܢ ܠܝܦܘ. ܐܢܐ ܠܐ ܝܘܢ ܠܝܦܘ. يلا ܡܪܝܡ، ܠܐܝܬ ܛܒܛܒܐ. ܐܚܟܝ ܫܡܥܢܐ. يلا. ܐܕܝܠ ܐܙܠ؟ يلا، ܦܩܕ. ܥܠ ܐܝܕܐ ܕܛܒܛܒܐ، ܐܘܠܐ ܡܢ ܬܫܒܐܝܬ، ܬܚܬܟܟ فيها كهرباء. ܒܒܐ ܣܝܘܐ ܗܕܓܐ ܕܝܪܐ، ܥܠ ܐܝܕܟ ܛܒܛܒܐ. ܐܘܠܐ ܡܢ ܬܫܒܐܝܬ، ܬܚܬܟܟ فيها كهرباء. ܒܒܐ ܣܝܘܐ ܗܕܓܐ ܕܝܪܐ. Oh my God, okay. ܗܢܐ، ܗܐ، ܓܗܐ ܩܕܡܝܬܐ ܐܢܐ ܒܙܡܪܢ عربي. You know what? ܠܐ، ܒܣܡܐ ܓܢܘܟ. Thank you. Thank you. ܐܝܐ best surprise ܝܗܒܠܗ ܩܬܝ. ܐܙܝ، ܐܚܪܢܐ ܗܠܒܬ ܐܗܐ ܗܝܟ ܡܢܕܝ ܠܐ ܟܣ ܕܗܝ surprise ܕܐܬܢ ܝܗܒܠܘܟ ܩܬܢ. Oh, thank you. ܐܕܝܠ، ܒܚܫܒܢ ܫܩܠܚ ܚܕܐ ܡܢܝܚܬܐ ܟܪܝܬܐ ܣܢܝܩܐ ܝܘܚ ܥܠ ܚܕܟܡܐ ܡܝ̈ܐ ܫܬܚ ܘܕܥܪܚ ܡܢܕܪܫ ܠܓܢܢ. ܗܠܒܬ ܒܛܥܢܐ ܝܘܢ ܡܢܘܟ ܡܝܩܪܐ ܚܢܐ ܩܕ ܝܘܬ ܥܡܢ ܘܚܘܪܙܢ ܣܢܘܬ ܗܪ ܒܗܝ ܥܕܢܐ. ܒܛܥܢܐ ܡܢܬܐ ܡܢ ܟܠ ܓܫܩܢ̈ܐ ܕܝܘܕܥܐ ܕܫܡܝܪܡ، ܗܘܝܬܘܢ ܒܣܝܡ̈ܐ ܕܝܬܘܢ ܥܡܢ. ܡܝܩܪܐ ܦܪܕܪܝܟ ܕܘܡܢ ܡܢ Cinnamon Production ܩܕ ܐܗܐ ܚܘܪܙܐ ܡܝܬܘ ܠܗ ܠܐܝܬܘܬܐ ܘܣܢܕܢ̈ܐ ܕܐܗܐ ܚܘܪܙܐ. ܗܪ ܒܗܝ ܥܕܢܐ ܒܚܕܝܐ ܝܘܚ ܩܕ ܝܘܚ ܥܡ ܒܢܝ̈ ܥܡܢ ܓܘ ܐܬܪܐ ܕܐܒܗ̈ܬܢ ܡܢ ܥܠ ܦܪܣ ܚܙܘܐ ܕܢܘܗܕܪܐ TV. ܒܬ ܫܩܠܚ ܚܕܐ ܡܢܝܚܬܐ ܟܪܝܬܐ، ܒܬ ܐܙܠܚ ܒܚܙܚ ܥܠ sponsor ܕܐܗܐ ܚܘܪܙܐ ܘܒܬ ܕܥܪܚ ܘܬܡܡܚ ܠܗ ܐܗܐ ܬܦܩܬܢ ܥܡ ܡܝܩܪܐ ܚܢܐ ܡܠܟ. This show is sponsored by the law firm of Tony Kalogerakis and Associates. ܐܝܡܢ ܗܘܝܐ ܝܠܗ accident، ܐܝܬܢ ܪܒܐ ܐܢܫ̈ܐ ܠܐ ܝܕܥܝ ܡܘܕܝ ܦܣܘܥܬܐ ܩܕ ܫܩܠܝ. ܐܝܬܠܢ ܢܣܝܢ̈ܐ ܒܕܐܢܝ cases ܕinjury law، ܘܒܐܠܦܝ̈ܐ ܩܪܝܡܚ. ܐܢ ܐܢܬ ܝܢ ܟܠܦܬܐ ܕܒܝܬܐ، ܚܙܡܘܟܘܢ، ܝܕܥܢ̈ܐ، ܐܝܬܠܘܟܘܢ ܒܘܩܪ̈ܐ، ܡܚܒܪܘܢ ܠܡܢܝܢܐ ܕܬܠܝܦܘܢ 847-982-9516، ܝܢ ܬܘܩܘܢ ܒܝܬ injuryrights.com. ܫܡܝ ܝܠܗ Tony Kalogerakis، ܟܐ ܗܡܙܡܢ ܠܫܢܐ ܚܠܝܐ ܕܝܡܐ. ܐܢܐ ܗܠܐ ܕܘܢ recover بعد ܡܢ ܕܐܝܐ ܙܡܪܬܐ. ضحكتك فيها طبطبة، كهرباء. طبطبة. Part 2. ܗܪ ܠܐ ܡܢ ܒܙܡܪܐ، ܗܪ ܫܝ ܒܙܡܪܐ. ܗܠܒܬ ܡܝܩܪܐ ܗܢܐ، ܦܩܕ ܥܙܝܙܐ. ܡܪܐ artistic night ܝܠܗ. ܝܠܗ ܕܡܓܕ. ܝܠܗ، ܝܠܗ، ܝܠܗ. ܕܡܓܕ ܝܠܗ. ܡܢ ܟܠ ܓܒܢ̈ܐ. ܚܕ ܦܪܨܘܦܐ، ܡܝܩܪܐ ܒܣܡ ܐܒܪܗܝܡ. Oh, the best Shamira Mariam, very nice voice. I can do a music video for you. ܐܘܬ ܒܣܝܡܐ ܪܒܐ. Thank you. ܡܝܩܪܐ ܣܪܓܘܢ ܣܝܦܘ، ܐܢ ܠܐ ܝܘܢ ܒܚܠܛܐ. ܚܕ ܦܪܨܘܦܐ ܒܩܘܪܐ ܝܠܗ ܒܫܡܐ ܕܒܣܡ ܐܒܪܗܝܡ. We would love to know if he's willing to teach Assyrian young in the future. ܗܠܒܬ ܐܢܐ ܒܥܝܢ ܡܕܟܪܢ ܐܗܐ ܡܢܕܝ ܩܕ ܐܡܢܐ ܥܙܝܙܐ ܡܝܩܪܐ ܗܢܐ ܡܠܟ ܗܘܝܐ ܝܠܗ ܡܩܪܘܝܐ ܝܗܘܐ ܓܘ Cultural Foundation، ܓܘ Assyrian Cultural Foundation ܓܘ ܡܕܝܢܬܐ ܕܫܝܟܓܘ ܩܐ ܚܕ ܡܬܚܐ. ܗܠ ܒܥܕܢܬܐ ܕكورونا ܫܘܪܐ ܠܗ ܘܐܢܝ ܡܩܪܝܬܐ ܟܠܝ ܠܗܘܢ. ܐܬܢ ܡܘܬܒܐ ܥܕܢܘܟ ܘܡܠܘܦܐ ܩܐ ܐܘܡܢ̈ܐ ܐܚܪ̈ܢܐ ܝܢ ܦܪ̈ܨܘܦܐ ܐܚܪ̈ܢܐ ܩܕ ܒܥܝ ܝܠܦܝ. ܘܚܕ ܡܢ ܐܣܟܘܠܝ̈ܐ ܕܝܘܟ ܝܗܘܐ ܡܚܘܪܬܐ ܡܘܚܒܬܐ ܥܙܝܙܬܐ ܚܒܪܬܢ ܡܝܩܪܬܐ ܡܪܝܢܐ ܒܢܓܡܝܢ ܩܕ ܐܝܢ ܐܝܬ ܗܘܐ ܠܗ ܟܟܪܐ ܕܓܪܫܬܐ ܕܫܟܠܐ، ܡܘܗܒܬܐ ܘܚܘܒܐ، ܐܝܢܐ ܒܡܨܥܝܘܬܐ ܕܝܘܟ ܘܒܗܝܪܬܐ ܕܝܘܟ ܒܡܠܦܬܐ ܕܝܘܟ، ܐܝܢ ܡܛܝܬܐ ܝܠܗ ܠܚܕ ܕܪܓܐ ܕܓܪܫܬܐ ܕܫܟܠܐ ܪܒܐ ܥܠܝܐ. ܒܘܬ ܗܕܟ ܒܥܝܢ ܡܕܟܪܢ ܩܐ ܕܐܗܐ ܡܝܩܪܐ ܩܕ ܗܝ ܡܝܩܪܐ ܗܢܐ ܝܠܗ ܡܘܠܦܐ ܝܠܗ ܘܠܐ ܒܫܟܝܘܬܐ ܒܝܕܥܝܢ ܩܕ ܓܘ ܕܥܬܝܕ ܒܬ ܡܠܦ. ܦܩܕ. ܗܠܒܬ ܐܝ ܪܒܐ good experience ܩܐܠܝ ܘܩܐ ܐܣܟܘܠܝ̈ܐ ܕܝܗܘܐ ܠܗ ܡܪܝܢܐ ܓܒܪܬܐ، ܪܒܐ ܪܒܐ، ܝܥܢܝ ܐܝܬ ܗܘܐ ܠܗ ܚܘܒܐ ܕܝܘܠܦܢܐ ܕart. ܐܘܐ ܚܕ ܡܢܕܝ ܕܐܟܝ ܕܐܡܪܚ ܓܘ ܕܡܐ ܕܐܢܫ̈ܐ ܗܘܐ sometimes. ܠܝܬ ܠܗ، ܝܥܢܝ ܠܝܬ ܠܗ ܚܕ ܥܕܢܐ ܩܐ ܚܕ ܒܪܬܐ ܝܢ ܩܐ ܚܕ ܐܘܪܙܐ ܕܐܡܪܝ oh, it's too late ܐܙܠܚ ܝܠܦܚ. Experience ܪܒܐ ܓܘܪܐ ܝܗܘܐ، ܘܡܪܝܢܐ ܗܘܐ ܠܗ ܗܡܫܐ ܟܠ ܐܢܐ ܡܩܪܢ ܗܘܐ ܐܚܟܝ Thursdays، ܚܡܫܒܫܒܘܢ̈ܐ، ܚܕ ܝܘܡܐ 3 ܣܥܬ̈ܐ. ܠܝܬ ܗܘܐ ܬܡܝܙ، ܠܐ ܡܚܫܒܐ ܚܕ ܓܗܐ ܓܘ ܟܠܗ ܫܢܬܐ. ܗܠܒܬ ܐܢܐ ܕܐܡܪܝ art ܝܠܗ ܡܐܟ grammar. ܘܓܒܘܬܐ ܕܝܝ ܝܗܘܐ ܡܠܦܢ ܠܫܢܐ ܒgrammar ܕܘܙ. ܐܝܢܐ ܠܐ ܡܨܢ ܡܬܪܨܢ ܡܢܝܗܝ ܟܬܒ̈ܐ ܘܫܥܝܪ̈ܐ. ܐܢܐ ܘܓܒ ܕܝܝ ܝܠܗ ܡܠܦܢ alphabet ܕܝܗ، ܕart. So ܚܪܬܐ ܟܠܝܬܐ ܝܠܗ ܥܠܝܗܝ ܐܢܝ ܘܡܐ ܩܕܪܐ ܒܥܝ ܐܙܠܝ ܘܡܘ ܐܝܬ ܓܘ ܚܝܠܝܗܝ. ܐܝܢܐ ܡܪܝܢܐ ܘܚܕܟܡܐ ܐܚܪ̈ܢܐ ܕܘܙܘܬܐ، ܡܪܝܢܐ ܩܕܡܝܬܐ ܗܠܒܬ ܚܝܘܐ ܠܗ ܚܕ ܦܨܘܠܬܐ ܪܒܐ ܠܩܕܡܐ، ܪܒܐ ܠܩܕܡܐ. ܝܥܢܝ ܐܝܓܗ ܕܥܒܝܕ ܗܘܐ ܠܢ show ܒܚܪܬܐ ܕܫܢܬܐ ܩܐ ܐܣܟܘܠܝ̈ܐ، ܪܒܐ ܡܢܝܗܝ ܥܓܒ ܗܘܐ ܠܗ ܕܐܟܝ ܡܪܝܢܐ ܡܛܐ ܠܗ ܒܚܕ ܫܢܬܐ ܘ3 ܣܥܬ̈ܐ ܒܝܘܡܐ ܘܚܕ ܝܘܡܐ ܓܘ ܫܒܬܐ، ܡܛܐ ܠܗ ܠܐܘܐ ܡܢܕܝ، ܠܐܘܐ level. ܗܠܒܬ ܐܢܐ ܐܝܟ ܕܐܟܝ ܕܐܡܝܪܝ، alphabet، charcoal technique ܝܗܒܢ ܗܘܐ، ܝܠܝܦܐ ܗܘܐ، ܚܪܬܐ ܟܠܝܬܐ ܗܘܐ ܥܠܝܗܝ، ܟܠ ܚܕ ܡܐ ܙܝܪܟ ܝܠܗ ܕܫܩܠ ܠܗ. ܗܕܟܐ ܗܘܐ ܠܗ. ܘܡܪܝܢܐ فعلا ܐܢܐ ܐܝܬ ܠܝ ܐܝܩܪܐ ܒܝܗ. ܠܐ ܒܘܫ، ܠܐ ܐܚܟܝ ܗܕܟܐ. ܚܪܬܐ ܦܝܫܠܗ ܙܒܘܢ̈ܐ ܫܟܠܗ ܒܘܫ ܛܝܡܢ̈ܐ ܡܢ ܕܐܢܐ ܕܝܝ ܕܝܢ ܡܘܠܦܐ ܕܝܢ ܙܒܘܢ̈ܐ. ܪܒܐ ܕܘܣ ܝܠܗ، ܪܒܐ ܕܘܣ ܝܠܗ. ܐܕܝܐ ܥܒܕ ܠܢ deal ܐܢܐ ܘܡܪܝܢܐ. ܡܬܠ ܟܠܗ ܫܟܠ ܒܫܡܗ، ܩܕ ܡܙܒܢܐ ܠܗ 50-50. ܗܠܒܬ. Yeah، ܕܘܣ. I mean، ܡܝܩܪܐ، ܪܒܝ ܦܗܕ ܐܡܪ ܠܗ، I will write a song for you. ܪܒܝ ܦܗܕ، ܗܘܝܬ ܪܒܐ ܪܒܐ ܒܣܝܡܐ. ܐܢ ܚܕ ܝܘܡܐ ܥܒܝܕܐ ܠܝ ܐܗܐ ܩܛܝܬܐ ܩܕ ܙܡܪܢ، ܐܢܬ ܒܬ ܗܘܝܬ ܗܘ شاعر ܩܕ ܡܢܗ ܒܬ ܫܩܠܢ ܡܫܘܚܬܐ ܩܕ ܙܡܪܢ. ܩܘܠܐ ܒܝܗܒܢ ܩܬܘܟ ܪܒܝ ܦܗܕ. ܐܝܩܪܐ ܒܬ ܗܘܐ ܚܕ ܐܝܩܪܐ ܪܒܐ ܪܒܐ ܓܘܪܐ ܩܬܝ. ܒܣܝܡܐ ܪܒܐ. ܦܩܕ ܐܕܝܠ. ܐܢܐ ܡܠܚܡܢ ܩܝܢܬܐ ܩܐ ܕܝܟܝ ܡܪܝܡ، okay؟ ܘܐܢܐ ܕܝܠܗ ܚܕ ܝܘܡܐ ܙܡܪܢ. video clip ܕܝܟܝ ܐܢܐ ܒܥܒܕܢ design. ܗܐ، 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 yeah. ܒܣܝܡܐ، ܒܣܝܡܐ ܡܝܩܪܐ ܗܢܐ، ܒܣܝܡܐ. ܗܠܒܬ ܝܠܗ artistic night ܘ ܣܪܓܘܢ ܣܡܘ ܝܢ ܡܚܠܝܬܐ ܣܒܘ، ܠܐ ܝܘܢ ܒܩܪܝܐ، ܠܐ ܝܘܢ ܡܨܝܐ ܨܦܝܝ ܩܪܝܢܐ. We need Adil Johnson to sing one song, please. Adil Johnson ܙܐ ܓܪܓ ܙܡܪ. ܐܗܐ ܝܠܗ ܪܡܫܐ ܕܐܘܡܢ̈ܐ. ܒܠܟܐ ܙܡܪܬ ܚܪܬܐ ܡܢ ܡܝܩܪܬܐ ܒܘܠܒܘܠ ܩܕ ܒܬ ܗܘܝܐ ܥܡܢ ܓܘ ܣܗܡܐ ܬܠܝܬܝܐ ܕܐܗܐ ܚܘܪܙܐ. ܐܕܝܠ، ܐܝܬܠܘܟ ܒܘܩܪܐ ܩܐ ܡܝܩܪܐ ܗܢܐ؟ ܗܠܒܬ، ܗܠܒܬ. ܐܚܢܢ ܗܢܐ ܐܝܡܢ ܗܡܙܡܚ، ܩܐ ܡܝܩܪܐ ܡܢܝ؟ ܡܝܩܪܐ ܗܢܐ؟ ܚܢܐ. ܚܢܐ. ܓܢ، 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 ܚܢܐ، ܚܢܐ. ܚܢܐ، ܗܐ، ܗܐ، ܚܝܐ. ܚܢܐ. ܚܢܐ. ܚܢܐ، ܗܐ. ܫܬܐ ܠܗ ܚܕ ܒܛܠܒܝܐ. ܗܐ، ܠܐ. ܚܢܐ. ܚܢܐ، ܗܐ. ܡܝܩܪܐ ܓܘܢ ܡܠܟ، ܘܦܪܩܢܐ ܩܨܬ. ܓܘܢ. ܗܐ، ܠܐ. ܐܝܢܐ ܐܢܐ ܫܡܐ ܕܗܢܐ ܪܒܐ ܡܚܒܢܐ. ܚܢܐ. ܦܩܕ ܐܕܝܠ. Thank you. ܡܝܩܪܐ ܓܘܢ ܚܢܐ، ܝܕܥ ܩܕ ܚܐܪܘܬܐ ܟܐ ܒܪܝܐ ܟܣ ܐܡܢ̈ܐ، ܘܐܡܢ̈ܐ ܐܝܬܠܗܘܢ ܚܕ ܐܣܘܪܐ ܪܒܐ ܚܝܠܢܐ ܒܚܐܪܘܬܐ، ܒfreedom، حرية. ܠܐܟܐ ܒܚܙܝܐ ܩܕ ܣܗܡܐ ܙܘܕܐ ܝܢ ܚܕ ܡܢܝܢܐ ܪܒܐ ܓܘܪܐ ܡܢ ܐܡܢ̈ܐ ܐܢܝ ܕܦܪܡܝ ܠܗ ܐܘܡܢܘܬܐ ܕܝܗܝ ܘܢܦܝܠܐ ܝܢܐ ܒܚܘܒܐ ܕܗܘ ܡܢܕܝ ܩܪܘܨܐ ܝܠܗ ܐܝܕܝܗܝ ܡܢ ܓܒܐ ܕܐܘܡܢܘܬܐ ܘܓܪܫܬܐ. ܐܝܬܠܗܘܢ ܚܕ، ܒܠܟܐ ܚܕ، ܡܨܢ ܐܡܪܢ، ܚܕ ܚܝܘܬܐ ܕܠܐ ܬܚܘܒܐ، لا حدود، ܒܬܚܡܢܝܬ̈ܐ، ܐܢܝ ܕܦܪܚܝ ܓܘܗ ܩܕ ܡܚܙܝ ܟܡܐ ܐܝܬܠܗܘܢ ܗܝ جرأة، ܘܐܚܢܢ ܒܚܙܝܐ ܝܘܚ ܩܕ ܒܠܟܐ ܡܢ ܥܕܢܐ ܠܥܕܢܐ ܐܢܬ ܝܘܬ ܪܒܐ active، ܪܒܐ ܐܝܬܠܘܟ، ܟܬܒܬ ܥܠ Facebook ܒܚܩܠ̈ܐ ܦܪ̈ܝܫܐ، ܣܒܒ ܝܘܬ journalist too. ܟܬܝܒܬ ܘܟܬܒܬ، ܒܚܙܝܐ ܩܕ ܐܝܬܠܘܟ جرأة ܘܡܚܒܬܐ ܚܝܠܢܬܐ ܩܐ ܟܬܒܬܐ ܕܐܢܝ ܡܠܘܐ̈ܐ ܕܦܪܫܬ ܠܗܘܢ. ܚܕ ܡܢܝܗܝ ܝܗܘܐ ܚܕ ܒܘܩܪܐ ܩܕ ܒܚܙܝܐ ܝܘܬ ܗܘܐ ܩܕ ܟܡܐ ܝܠܗ ܐܢܢܩܝܬܐ ܐܡܢܐ ܐܕܝܘܡ ܝܘܡܐ ܐܝܡܢ ܒܝܠܦܐ ܝܠܗ، ܟܡܐ ܝܠܗ ܐܢܢܩܝܬܐ ܩܕ ܓܪܫ ܥܠ ܦܓܪܐ ܫܘܠܚܝܐ، ܐܢ ܝܠܗ ܢܩܒܐ ܝܢ ܝܠܗ ܐܘܪܙܐ. ܒܠܟܐ ܐܝܬ ܗܘܐ ܪܒܐ ܐܢܫ̈ܐ ܠܐ ܝܗܘܘ ܣܙܓܘܪܐ ܡܢ ܕܗܝ ܗܡܙܡܬܐ ܕܝܘܟ، ܘܐܝܬ ܪܒܐ ܐܢܫ̈ܐ ܦܪܡܘܝܐ ܝܢܐ. ܩܐ ܒܘܬ ܗܕܟ ܠܐܟܐ ܚܐܪܘܬܐ ܟܡܐ ܝܠܗ ܐܢܢܩܝܬܐ ܩܐ ܕܝܘܟ ܘܩܐ ܐܡܢܐ؟ ܐܕܝܠ، ܗܠܒܬ artist ܕܘܙܘܬܐ ܝܠܗ free. ܐܝܬ ܠܗ ܚܐܪܘܬܐ ܕܓܪܫ ܗܘ ܫܟܠܐ ܕܒܥܐ. ܒܣܒܒ ܟܡܐ ܕܝܠܗ artist ܓܘ ܚܩܠܐ ܕart، ܐܝܬ ܠܗ ܚܐܪܘܬܐ ܕܓܪܫ ܟܠ ܚܕ ܡܢܕܝ. ܡܘܨܠܝܢ ܗܘܐ ܗܘ question ܐܢܐ ܥܠ Facebook، ܒܩܘܪܝܢ ܗܘܐ ܚܝܠܐ ܕܥܠܡܐ ܕܝܢ ܡܘܕܝ ܝܠܗ ܒܘܬ ܐܘܐ ܬܗܪ ܕart، ܫܠܝܚܘܬܐ. ܐܢ ܝܠܗ ܩܐ ܒܟܬܐ، ܩܐ ܐܘܪܙܐ، ܠܝܬ ܬܦܘܬ، ܝܠܗ الفن العاري. ܡܐ ܐܡܪܚ ܠܗ؟ Nude art, nude art, right? ܗܐ. ܐܕܝܐ ܥܒܪܬ ܠmuseum، ܚܙܬ ܚܕܟܡܐ ܐܢܫ̈ܐ ܟܠܝܐ ܟܣ ܚܕ ܩܝܡܬܐ ܕܡܠܟܐ ܕܝܘܝܕ ܐܘ ܕܝܠܗ ܥܒܝܕܗ Michelangelo. ܡܘܕܝ ܥܒܝܕܗ ܝܠܗ؟ ܥܒܝܕܗ ܝܠܗ nude، ܝܠܗ ܓܪܝܫܗ ܫܘܠܚܝܐ. ܗܠ ܥܕܢܐ ܕRenaissance، ܓܪܝܟܢܝ̈ܐ ܦܠܝܚܐ ܝܢܐ ܒܐܘܐ ܡܢܕܝ، ܝܘܪܦܢܝ̈ܐ ܦܠܝܚܐ ܝܢܐ ܒܐܘܐ ܡܢܕܝ، Renaissance ܥܘܡܪ̈ܢܐ ܒܗܝ ܥܕܢܐ ܝܗܒܠ ܠܗ ܦܣܣܐ ܩܐ ܐܪܬܝܣܬ̈ܐ ܩܕ ܓܪܫܝ ܫܟܠ̈ܐ، ܗܝܓܗ ܐܪܬܝܣܬ̈ܐ ܦܠܚܝ ܗܘܘ ܩܐ ܥܘܡܪ̈ܢܐ ܪܒܐ. ܩܐ ܗܕܟܐ ܒܚܙܬ ܓܘ ܥܘܡܪ̈ܢܐ ܕܝܘܪܦܢܝ̈ܐ ܒܚܙܬ، ܩܐ ܛܘܦܣܐ، ܫܟܠܐ ܕܡܫܝܚܐ ܡܚܝܐ ܠܙܩܝܦܐ، ܐܝܢܐ ܦܠܓܐ ܫܘܠܚܝܐ ܕܝܠܘܟ. ܡܪܝܡ ܡܡܘܨܐ ܡܫܝܚܐ، ܚܕ ܨܕܪܐ ܕܝܗ ܡܒܝܘܢܐ. ܓܘ art ܐܚܢܢ ܝܘܚ ܗܡܙܘܡܐ ܒܚܕ language ܕܝܠܗ ܕܐܪܬܝܣܬ̈ܐ. ܠܐ ܒܥܝܬ ܩܒܠܬ ܠܗ، ܐܝܐ ܒܟܝܦܘܟ ܝܠܗ، ܐܝܢܐ ܐܘܐ ܝܠܗ art. ܐܚܢܝ ܠܐ ܝܘܚ ܡܝܬܘܝܐ ܫܟܠ̈ܐ porno ܡܬܘܝܐ ܓܘ art ܘܐܡܪܚ ܐܢܫ̈ܐ ܗܐ ܡܚܒܘ ܠܗ ܐܢܐ ܫܟܠ̈ܐ. ܐܢܐ ܩܪܝܢ ܗܘܐ ܚܕ ܟܬܝܒܬܐ ܟܬܝܒܐ ܗܘܐ Henry Layard، ܗܘ المستشرق، British ܝܗܘܐ archaeologist، ܚܝܫܐ ܝܗܘܐ ܒ1800 ܚܫܒܢ ܘ70، ܩܕܡ ܗܕܟ، ܒܬܪ ܗܕܟ، ܠܒܝܬ ܢܗܪܝܢ، ܩܕ ܚܙܐ ܗܘܐ ܩܝܡܝܬ̈ܐ، ܚܦܪܐ ܝܗܘܐ ܩܕ ܦܠܛܝ ܗܘܐ ܡܢ ܕܐܢܝ ܡܢܕܝܢ̈ܐ. 1800 ܘܚܕܟܡܐ ܟܬܝܒܐ ܗܘܐ ܓܘ ܚܕ ܟܬܒܐ ܕܝܗ، ܐܡܝܪܗ ܐܢܐ ܠܐ ܗܘܡܢܝ ܕܚܙܐ ܠܝ ܐܬܘܪ̈ܝܐ ܥܠ ܡܪܙܐ ܕܢܗܪܐ، ܓܘܪ̈ܐ ܘܒܢܬ̈ܐ، ܒܚܝܦܐ ܥܠ ܡܪܙܐ ܕܢܗܪܐ ܟܠܗ ܡܢ ܗܕܟ ܫܘܠܚܝ̈ܐ، ܘܐܝܐ ܠܐ ܝܠܗ ܗܘܝܬܐ ܟܣܠܢ ܓܘ ܝܘܪܘܦ، ܐܝܢܐ ܐܘܦ ܚܕ ܠܐ ܓܗ ܓܫܘܩܝ ܚܕ ܒܘ ܐܚܪܢܐ، ܡܐܟ ܐܚܘܢܐ ܘܚܬܐ ܟܠܗ. ܕܝܠܘܟ، ܐܚܢܢ ܗܠܒܬ ܩܝܡܐ ܝܘܚ ܓܘ ܚܕ community، ܚܕܪ̈ܘܢܢ ܠܐ ܝܗܘܐ ܐܢܫ̈ܐ ܪܒܐ ܝܗܘܐ ܗܕܟܐ، ܝܥܢܝ religion ܝܠܗ ܥܒܝܕܐ ܟܐܪ ܪܒܐ ܥܠܝܗܝ، ܐܬܪ̈ܘܬܐ ܕܥܪ̈ܒܝܐ. ܫܩܝܠܘܟ ܪܒܐ ܥܕܬܬ̈ܐ ܕܝܗ ܐܚܢܝ ܕܝܗܝ، ܘܠܐ ܥܒܕܬ ܗܕܟܐ ܘܫܒܒܘܟ ܠܐ ܝܠܗ ܗܕܟܐ ܘܫܒܒܘܟ ܗܕܟܐ ܝܠܗ ܘܐܝܟ ܕܝܢܐ ܗܕܟܐ ܝܠܗ، you know. So، ܚܪܬܐ ܚܕ ܡܢܕܝ ܐܕܝܠ، ܐܚܢܢ ܓܘ ܡܕܢܚܐ ܠܝܬܠܢ ܐܝ ܪܘܚܐ ܕart anyway. ܝܥܢܝ ܗܕܝܐ ܒܕܪܐ ܕܠܒܬܐ، ܐܝܓܗ ܕܝܢ ܗܘܐ ܐܢܐ ܕܐܡܪܚ ܓܘ ܐܫܬܝ̈ܐ ܫܒܥܝ̈ܐ، ܪܒܐ ܕܢܬܐ ܗܘܝܬܐ ܝܠܗ ܕܝܢ ܥܒܝܪܐ ܓܘ ܒܬ̈ܐ، ܗܪ ܒܝܬܐ ܕܝܢ ܠܐ ܚܙܢ ܚܕ ܫܟܠܐ ܡܘܬܒܐ ܓܘ ܐܠܓܘܕܢ̈ܐ. Art ܝܗܘܐ ܚܕ ܡܢܕܝ ܐܚܢܝ ܠܐ ܝܗܘܐ، ܝܥܢܝ، ܠܐ ܚܕܝܘ، ܠܐ ܝܕܥܚ ܗܘܐ ܠܗ. So ܚܕ ܐܢܫܐ ܕܠܐ ܝܕܥ ܡܘܕܝ ܝܠܗ art، ܒܐܬܐ ܕܡܝܬ ܠܗ ܚܕ ܫܟܠܐ ܫܘܠܚܝܐ ܡܬܬ ܠܗ ܓܘ ܒܝܬܗ، ܐܝܐ ܒܗܕܠܐ ܝܠܗ، ܐܝܐ ܠܐ ܝܠܗ ܩܒܝܠܬܐ، ܠܐ ܝܠܗ ܦܝܫܬܐ ܩܒܝܠܬܐ. ܓܦܢܝ̈ܐ same thing، ܝܗܘܐ ܪܒܐ ܙܝܪܟܐ ܒܐܘܐ ܡܢܕܝ، Indian ܦܠܝܚܐ ܝܠܗ ܒܐܘܐ ܡܢܕܝ. ܪܒܐ ܡܠܬ̈ܐ ܦܠܝܚܐ ܝܠܗ ܒܐܘܐ ܡܢܕܝ. ܐܚܢܢ ܝܗܘܐ ܟܣܠܢ، ܐܚܢܢ ܒܚܙܝܐ ܝܘܚ ܥܝܒܐ. ܐܝܢܐ ܗܘ ܡܢܕܝ ܒܘܫ ܕܐܢܐ ܡܘܣܡ ܠܝ ܒܠܐ، artist ܕܥܪ̈ܒܝܐ ܥܒܕܐ ܝܢܐ ܐܢܝ ܡܢܕܝܢ̈ܐ ܗܕܝܐ ܒܟܠ ܚܐܪܘܬܐ. ܗܕܝܐ ܩܡܘ ܝܗܒܠ ܠܗ ܚܘܟܡܐ ܦܣܣܐ ܩܕ artist ܓܪܓ ܦܠܚ ܟܘܡܐ ܕܒܝܗ؟ ܒܣܒܒ ܐܚܢܝ ܝܘܚ ܓܘ ܚܩܠܐ ܕart. ܩܡܘ ܝܘܚ ܐܚܢܝ ܗܕܟܐ ܠܒܬܪܐ؟ ܒܣܒܒ ܥܒܪܬ ܗܘܐ ܓܘ ܟܠ art academy، ܠܐ ܚܙܝܬ ܗܘܐ ܚܕ model ܕܓܪܫܬ ܗܘܐ ܠܗ. طيب، ܐܢܐ ܕܐܟܝ ܒܝܕܥܢ ܠܗ ܦܓܪܐ ܕܓܢܝ، ܐܢ ܠܐ ܚܙܢ ܠܗ muscles ܕܝܝ؟ ܐܢܐ ܒܓܪܫܢ ܠܗ ܚܕ ܐܢܫܐ ܒܓܘܠܐ، ܠܒܝܫܐ ܓܘܠܐ، muscle ܕܝܗ ܐܢܐ ܒܥܝܢ ܚܙܢ muscles. ܚܙܝ، ܓܪܝܟܢܝ̈ܐ، ܟܠܗ ܐܢ ܦܝܠܣܘܦ̈ܐ ܕܝܗܝ ܥܒܝܕܐ ܝܢܐ model. Hercules، ܝܥܢܝ ܐܢ heroes ܕܝܗܝ ܡܘܚܙܝܐ ܝܢܐ muscles. Muscles ܝܗܘܐ ܩܐ ܡܚܙܝܬܐ ܕܚܝܠܐ ܕܐܘܪܙܐ، ܘܩܐ ܒܪܬܐ ܝܗܘܐ ܡܚܙܝܬܐ ܕܗܝ ܫܘܦܪܐ ܕܝܗ ܕܦܓܪܗ. ܐܢܐ ܚܫܒܢ ܠܐ ܝܠܗ ܥܝܒܐ ܩܕ ܚܕܟܡܐ ܦܬܚܚ ܠܗ ܐܘܦ ܐܚܢܢ ܡܘܚܐ ܕܝܢ، ܡܚܒܚ art. ܐܚܢܝ ܠܐ ܝܘܚ ܒܩܪܝܐ ܗܝܟ ܡܢܕܝ. ܐܚܢܝ ܒܚܙܝܐ ܝܘܚ، ܐܝܢܐ ܠܐ ܝܘܚ ܒܩܪܝܐ. ܚܙܝܬܐ ܝܠܗ different than ܩܪܝܬܐ. ܐܢܐ ممكن ܚܙܢ ܚܕ ܟܬܒܐ ܟܬܝܒܐ ܒܠܫܢܐ ܕGerman. ܗܐ، ܒܚܙܝܐ ܝܘܢ، ܒܝܕܥܝܐ ܝܘܢ ܐܢܐ ܐܢܝ alphabet ܝܠܗ ܡܐܟ ܕEnglish، A B C D، ܐܝܢܐ ܠܐ ܝܘܢ ܦܪܡܐ ܚܒܪܐ ܡܘܕܝ ܝܠܗ. ܪܒܝ ܡܚܘܬܢ ܐܝܬܢ، ܚܙܐ، ܐܝܢܐ ܠܐ ܩܪܐ. ܓܪܓ ܩܪܚ، ܩܪܝܬܐ، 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 ܓܪܓ ܩܪܚ، ܓܪܓ ܡܥܪܕܢܚ. ܐܡܘܬ̈ܐ ܕܕܘܢܝܐ ܡܥܘܪܕܢܐ ܝܠܗ ܒܝܕ art ܕܝܗܝ، ܠܐ ܒܗܝܟ ܡܢܕܝ ܐܚܪܢܐ، ܠܐ ܒܚܕ ܡܢܕܝ ܐܚܪܢܐ. ܐܝܓܗ ܕܐܢܐ ܬܟܪܢ Italy، ܚܪܫܐ ܒܐܙܠ ܡܘܚܝ ܠMichelangelo. ܐܝܓܗ ܕܗܡܙܡܝ ܒܘܬ France، ܐܙܠ Louvre، Leonardo da Vinci. ܐܚܢܝ ܗܠ ܐܝܡܢ ܒܬ ܗܘܚ ܚܠܝܩܐ ܡܘܬܒܐ ܓܢܢ ܓܘ ܚܕ ܩܦܣ، ܘܝܬܝܒܐ، ܐܘܐ ܥܝܒܐ ܝܠܗ، ܐܘܐ ܠܐ ܥܒܕܬ ܗܕܟܐ، ܐܘܐ ܠܐ ܥܒܕܬ ܗܕܟܐ، ܒܓܚܟܝ ܒܝܘܟ. ܕܘܢܝܐ ܠܐ ܟܠܝܐ ܠܐܟܐ. ܚܪܬܐ ܐܢܬ ܝܘܬ ܒܓܫܘܩܐ ܥܠ ܫܟܠܐ، ܝܘܬ ܒܓܪܫܐ ܫܟܠܐ، ܠܐ ܝܘܬ ܒܓܪܫܐ ܚܕ ܡܢܕܝ، ܝܥܢܝ، life ܘܡܘܬܒܐ ܕܝܠܘܟ ܘܡܚܙܘܝܐ ܩܐ ܐܢܫ̈ܐ. ܗܕܟܐ ܝܠܗ. ܐܝܐ ܝܠܗ ܦܪܩܘܬܐ ܒܝܠܢ ܒܝܠ ܝܘܪܘܦܢܝ̈ܐ. ܚܙܝ ܝܘܪܘܦܢܝ̈ܐ ܐܝܟܐ ܡܛܐ ܠܗ، ܒܬ ܥܒܪܬ ܓܘ ܟܠ college، ܒܬ ܥܒܪܬ ܓܘ art school ܕܐܡܪܚ. ܓܘ ܝܘܪܘܦ، ܐܝܬ ܠܗ ܕܪ̈ܣܬܐ life model، ܒܥܐ ܓܪܫ ܠܗ، ܒܥܐ ܝܕܥ ܩܛܥܬܐ ܕܦܓܪܐ، muscle ܕܝܝ ܐܢܐ ܪܘܫܝ ܐܘܐ ܠܐ ܝܕܥܢ ܟܡܐ muscle ܐܝܬ ܓܘܗ. ܕܝܠܘܟ ܓܪ̈ܡܐ ܕܝܘܟ، ܓܪܡܐ ܕܐܝܬܬܐ، ܠܐ ܝܕܥܚ ܕܐܟܝ ܝܠܗ ܓܪܫܬܝ، ܠܐ ܓܪܓ ܚܙܚ ܠܗ، ܓܪܓ ܝܕܥܚ ܓܪܫܚ. ܐܝܐ ܝܠܗ ܗܘܝܬܐ ܣܒܒ ܟܠܗ. ܘܐܢܐ ܗܠܒܬ ܝܐܡܪܢ ܐܢܐ community ܕܝܘܚ ܐܚܢܝ ܩܝܡܐ ܓܘܗ، ܗܘ مجتمع ܕܝܘܚ ܐܚܢܝ ܩܝܡܐ ܓܘܗ، ܕܝܗܘܐ close ܠܐܢܝ ܡܢܕܝܢ̈ܐ، ܗܘ ܝܠܗ ܐܬܪܐ ܐܠܢ ܪܒܐ. Yep. ܗܘ ܡܢܕܝ ܕܦܫܘܩܘܬܐ ܕܝܗ ܡܝܩܪܐ ܚܢܐ ܪܒܐ ܝܠܗ ܫܪܪܐ ܘܪܒܐ ܣܢܝܩܐ ܩܕ ܫܡܥܚ ܠܕܐܗܐ ܡܢܕܝ، ܣܒܒ ܡܓܕ ܗܐ ܐܡܘܬ̈ܐ ܐܚܪ̈ܢܐ ܥܒܝܕܐ ܝܢܐ ܟܪ ܥܠܢ، ܫܘܚܠܦܐ ܝܢܐ ܚܕܟܡܐ ܡܢ ܬܚܡܢܝܬ̈ܐ، ܡܢ ܗܝܡܢܘܬܐ ܕܝܢ، ܠܐ ܬܘܕܝܕܢܝܬܐ، ܐܝܢܐ ܗܝܡܢܘܬܐ ܕܚܝܘܬܐ، ܘܕܐܟܝ ܓܫܩܚ ܥܠ ܡܢܕܝܢ̈ܐ. ܗܡܫܐ ܡܘܬܒܚ ܡܢܕܝܢ̈ܐ ܠܐ ܨܦܝܝ ܩܕܡ ܕܐܢܝ ܡܢܕܝܢ̈ܐ ܨܦܝܝ، ܗܡܫܐ ܦܘܪܡܝܚ ܗܡܙܡܬܐ ܚܠܛܐ، ܗܡܫܐ ܓܫܩܚ ܥܠ ܚܕ ܡܢܕܝ ܒܠܟܐ ܕܘܙ ܝܠܗ ܚܠܛܐ، ܘܐܗܐ ܡܢܕܝ ܡܓܕ ܒܚܕ ܐܘܪܚܐ ܪܒܐ ܫܦܝܪܬܐ ܡܘܩܪܒܐ ܠܘܟ. ܐܝܬܠܢ ܬܪܝ ܡܝܩܪ̈ܝܬܐ ܠܐܟܐ، ܗܠܢ ܡܢܕܘ ܒܩܘܪܐ ܗܘܐ ܩܕ ܐܢܫ̈ܐ ܐܢ ܒܥܝ ܛܠܒܝ ܝܢ ܩܢܝ ܥܠ ܦܘܠܚܢܐ ܕܝܘܟ، ܐܝܬܠܘܟ website، ܕܐܟܝ ܒܬ ܬܦܩܝ ܝܢ ܝܗܒܝ ܫܩܠܝ ܡܢܘܟ. ܘܐܝܬܠܢ ܡܝܩܪܬܐ ܐܝܒܘ ܐܘܕܝ، ܐܝܢ ܒܩܘܪܐ ܗܘܐ ܩܕ ܐܚܟܝ ܐܝܬ ܗܘܐ ܠܘܟ ܡܘܗܒܬܐ ܟܟܪܐ ܝܢ ܩܪܝܬܐ؟ ܗܠܒܬ ܝܗܘܐ combination، ܝܗܘܐ ܡܘܗܒܬܐ ܘܬܚܡܢܬܐ ܘܒܙܐ ܩܪܝܬܐ. ܡܝܩܪܐ ܚܢܐ ܩܪܝܐ ܝܠܗ ܓܘ ܐܬܪܐ ܕܣܘܪܝܐ، ܘܚܪܬܐ ܒܬ ܨܘܒܐ ܩܐ 4 ܝܢ 5 ܫܢ̈ܐ ܓܘ ܐܬܪܐ ܕܦܘܠܢܕ ܩܪܝܐ ܝܠܗ ܥܠ graphic design art، ܠܐ؟ ܗܐ، ܗܠܒܬ، ܚܕ ܡܢܕܝ ܡܨܢ ܐܡܪܢ ܐܢܐ، ܬܡܡܢ ܠܗ ܥܠ ܗܡܙܡܢܘܟ، ܐܕܝܐ ܪܒܐ ܨܦܝܝ ܗܘܡܙܡ ܠܘܟ. ܩܪܝܘܢܐ ܕart ܒܓܢܗ، ܐܚܟܝ ܐܢ ܥܒܕܢ art، ܠܐ ܝܠܗ ܡܠܝܢܐ ܩܕ ܡܛܢ ܠܗܘ level ܕܐܢܐ ܒܥܝܢ ܠܗ. ܓܪܓ ܗܘܐ ܡܢܗ ܩܪܝܘܢܐ، ܩܪܝܬܐ ܕhistory، ܝܘܠܦܢܐ ܡܢ history، ܡܢ art history، ܡܢ ܟܬܒ̈ܐ ܕhistory، ܒܘܬ artist ܕܕܘܢܝܐ، ܝܥܢܝ علم، education، ܓܪܓ plus ܦܘܠܚܢܐ ܕart ܡܢ education، ܐܘܐ combination ܥܒܕ ܠܗ artist ܨܦܝܝ. ܐܝܢܐ ܐܝܓܗ ܕܗܘܢ ܐܚܟܝ ܒܓܪܫܐ ܫܟܠ̈ܐ ܘܠܐ ܝܕܥܢ ܗܝܟ ܡܢܕܝ ܒܘܬ history، ܡܚܕ ܐܝܓܗ ܕܗܘܢ ܚܕ ܦܠܚܐ، ܚܕ نجار، ܢܛܪܘܣܝ ܚܕ ܡܢܕܝ. ܕܝܠܘܟ ܗܕܟܐ ܝܠܗ ܦܝܫܐ، ܦܝܫܐ ܝܠܗ ܡܚ صنعة. ܠܐ ܝܠܗ ܦܝܫܐ art. ܚܕ ܨܢܥܬܐ ܡܝܬܬܐ، ܒܪܝܙܬܐ، ܒܪܘܙܬܐ. Art ܡܢ ܝܘܠܦܢܐ ܝܘܬ ܢܛܪܘܣܝ ܚܕ ܪܘܚܐ، ܝܥܢܝ ܚܕ ܫܟܠܐ ܐܝܬ ܓܘܗ ܕܪܘܚܐ. Life ܝܠܗ ܒܗܘܝܐ. ܗܐ، ܘܗܠܒܬ ܐܢܐ ܗܕܝܐ ܝܘܢ about ܥܒܕܢ ܚܕ website ܩܐ ܡܨܠܝ ܫܟܠܝ، ܥܒܕܢ advertise ܫܟܠܝ، ܐܝܢܐ ܗܠ ܗܕܝܐ ܠܝܬ ܗܘܐ ܠܝ، للأسف، ܡܢ ܐܢܫ̈ܐ ܕܝܢܐ ܚܙܝܐ ܫܟܠܝ ܝܗܘܐ ܓܘ art shows ܕܝܢܐ ܥܒܝܕܐ ܠܐܟܐ، ܐܚܟܝ. ܐܝܢܐ ܒܥܒܕܢ، ܒܥܕܢܐ ܩܘܪܒܐ، ܪܒܐ ܩܘܪܒܐ ܒܥܒܕܢ ܚܕ website special ܩܐ ܗܕܟܐ ܡܢܕܝܢ̈ܐ. Yes. ܘܗܠܒܬ ܐܢܝ ܦܪ̈ܨܘܦܐ ܕܩܕ ܡܝܩܪܬܐ ܗܠܢ ܒܩܘܪܐ ܝܠܗ ܩܕ ܡܨܝܐ ܛܠܒܐ personalized art، ܟܐ ܡܨܝܬܘܢ ܡܫܟܚܝܬܘܢ ܠܗ ܡܝܩܪܐ ܗܢܐ ܡܠܟ ܥܠ Facebook ܘܫܕܪܝܬܘܢ ܠܗ message، ܬܡܐ ܝܗܒܝܬܘܢ ܫܩܠܝܬܘܢ ܡܢܗ ܘܐܢ ܒܥܝܬܘܢ ܚܕ ܡܢܕܝ order ܥܒܕܝܬܘܢ. ܗܠܒܬ ܐܢܐ ܒܥܝܢ ܡܕܟܪܢ ܩܕ ܬܪܝ ܦܪ̈ܨܘܦܐ ܡܕܟܘܪܐ ܝܢܐ ܩܕ ܐܡܢܐ ܡܘܚܒܐ ܢܝܢܘܣ ܕܝܒܝܕ ܡܝܚ ܠܗ ܓܘ ܚܘܪܙܐ ܕ Wednesday Night Live. ܗܠܒܬ ܚܘܪܙܐ ܕܝܢ ܦܬܝܚܐ ܝܠܗ ܩܐ ܟܠܗ ܐܡܢ̈ܐ، ܩܐ ܟܠܗ ܦܪ̈ܨܘܦܐ، ܒܬ ܗܘܝ ܠܢ ܚܘܪܙܐ ܐܚܪܢܐ ܓܘ ܫܒܘܥܐ ܕܝܢܐ ܒܐܬܝܐ، ܒܣܒܪܐ ܝܘܚ ܩܕ ܐܡܢܐ ܢܝܢܘܣ ܕܝܒܝܕ ܙܐ ܗܘܐ ܥܡܢ. ܗܪ ܒܗܝ ܥܕܢܐ ܚܕܐ ܚܕܟܡܐ، ܚܕ ܦܪܨܘܦܐ ܡܘܕܟܪܗ ܡܫܘܚܐ ܥܙܝܙܐ ܝܘܣܦ ܡܢܫܝ، ܐܝܬܠܢ ܐܝܩܪܐ ܩܬܗ، ܐܘܢ ܙܐ ܒܣܒܪܐ ܝܘܚ ܩܕ ܗܡܙܡܚ ܡܢܗ ܘܡܝܚ ܠܗܘܢ ܐܢܝ ܙܐ ܓܘ ܕܐܗܐ ܚܘܪܙܐ. ܡܝܩܪܐ ܚܢܐ؟ ܚܢܐ؟ ܚܢܐ. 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 ܓܢ. ܓܢ، ܓܢ. ܓܢ. ܡܝܩܪܐ ܓܢ، ܐܢܐ ܐܝܬܠܝ ܚܕ ܒܘܩܪܐ. ܐܗܐ ܒܘܩܪܐ ܪܒܐ ܓܗ̈ܐ ܒܥܝܬܢ ܒܩܪܢ ܡܢ ܐܘܡܢ̈ܐ ܦܪ̈ܝܫܐ، ܐܝܢܐ ܒܚܫܒܢ ܐܢܬ ܩܕ ܐܕܝܐ ܐܡܝܪܘܟ ܩܕ ܕܐܟܝ ܥܒܪܬ ܓܘ ܐܘܬܓܐ ܕܓܢܘܟ، ܕܪܬ ܚܕܐ ܫܬܝܬܐ، ܡܬܬ music، ܕܡܓܕ ܒܚܙܝܢ ܩܕ ܥܒܪܬ ܓܘ ܚܕ ܕܘܢܝܐ ܕܓܢܘܟ. ܒܚܫܒܢ ܩܕ ܐܗܐ ܕܘܢܝܐ ܕܩܕ ܐܢܬ ܥܒܪܬ ܓܘܗ، ܠܐ ܝܠܗ ܗܝ ܕܘܢܝܐ ܕܩܕ ܐܢܐ ܘܦܪ̈ܨܘܦܐ ܥܝܕܝ̈ܐ ܗܝ ܥܕܢܬܐ ܒܚܝܚ. ܕܐܟܝ ܝܠܗ ܕܘܢܝܐ ܕܝܘܟ ܐܝܟ ܚܕ ܐܘܡܢܐ ܦܪܝܫܬܐ ܡܢ ܕܘܢܝܐ ܐܚܪܢܐ؟ ܕܘܢܝܐ ܕܝܝ ܠܝܬ ܡܐܟ ܕܝܗ. ܗܡܢ. ܐܝܓܗ ܕܝܘܢ ܒܫܬܝܐ ܘܒܓܪܫܐ ܫܟܠ̈ܐ، ܫܟܠܝ ܒܚܙܝܐ ܬܠܬܐ ܐܢܫ̈ܐ ܓܘ ܚܕ ܫܟܠܐ. ܨܦܝܝ ܝܠܗ ܠܝܬ ܚܡܫܐ ܡܪܝܡܐ ܓܪܝܫܐ ܓܘ ܫܟܠܐ ܡܝܩܪܐ ܗܢܐ. ܐܝ، ܐܙܚ ܒܝܗ. ܐܝܓܗ ܠܐ ܝܘܢ ܫܬܝܐ، ܠܐ ܝܘܢ ܫܪܝܐ. ܐܝܢܐ ܗܐ، ܐܪܬܝܣܬܐ ܒܥܝܬ ܗܘܐ ܠܗ ܚܕ ܐܘܬܚ ܩܐ ܓܢܗ، ܗܘܐ ܠܗ ܚܕܟܡܐ music، ܠܐ ܗܘܐ ܩܠܐ ܕܐܛܢܒܝܠ ܒܚܫܐ ܒܐܬܝܐ، ܗܘܐ ܪܒܐ quiet، ܩܕ ܡܨܐ ܡܨܠܡܢ ܘܗܘܐ ܚܝܠܗ ܟܠܗ ܓܘ ܕܗܘ ܫܟܠܐ ܕܝܠܗ ܒܥܒܕܗ. ܐܝܐ ܠܐ ܒܥܝܐ ܝܠܗ ܚܕܟܡܐ music، it's okay ܝܠܗ. ܐܝܢܐ ܗܕܟܐ ܝܠܗ ܒܗܘܝܐ. ܓܪܓ ܗܘܐ ܠܗ ܚܕ atmosphere ܠܚܘܡܐ. ܝܥܢܝ ܚܕ ܕܡܨܐ ܘܗܘܐ ܚܝܠܗ ܗܘܐ ܪܗܬ. ܚܕܟܡܐ ܗܘܐ ܣܩܝܕܐ ܠܐ ܡܨܐ ܦܠܚ. ܚܕܟܡܐ ܗܘܐ ܠܗ ܣܩܝܕܐ ܒܐܙܠܢ ܕܡܟܢ. ܝܢ ܒܐܬܘܢ Facebook ܡܢ ܐܕܝܠ. ܓܘܢ، ܟܡܐ ܝܠܗ ܐܢܢܩܝܬܐ ܐܕܝܘܡ ܓܫܩܬܐ ܕܒܝܬܐ، ܝܢ ܦܪܡܝܬܐ ܕܒܝܬܐ ܘܐܢܫ̈ܐ ܕܒܝܬܐ ܥܠ ܐܡܢ̈ܐ ܕܝܘܟ؟ ܒܠܟܐ ܪܒܐ ܡܢ ܐܢܫ̈ܐ ܕܒܝܬܐ ܠܐ ܩܒܠܝ ܩܕ ܐܘܐ ܡܘܕܝ ܝܠܗ ܟܠ ܝܘܡ ܥܒܝܪܐ ܝܠܗ ܬܡܐ ܘܒܫܬܝܐ ܝܠܗ ܘܚܝܘܬܐ ܕܝܗ ܐܚܟܝ. ܟܡܐ ܠܐܟܐ ܝܠܗ ܐܢܢܩܝܬܐ ܩܕ ܣܢܕܬܐ ܒܐܬܝܐ ܝܠܗ ܡܢ ܐܢܫ̈ܐ ܕܒܝܬܐ ܕܝܘܟ، ܘܐܘܦ ܙܐ ܦܪܡܘܝܐ ܝܢܐ ܒܕܐܢܝ ܐܚܘܠܬ̈ܐ ܬܒܪ̈ܐ ܕܓܘܝܗܝ ܩܕ ܬܪܨܬ ܥܠ ܐܘܡܢܘܬܐ ܕܝܘܟ. ܗܠܒܬ ܠܐܟܐ ܐܢܐ ܒܥܝܢ ܫܩܠܢ ܚܕܟܡܐ ܪ̈ܘܦܦܐ ܩܕ ܐܡܪܢ ܐܝܬܠܘܟ ܚܢܝܡܘܟ ܡܝܩܪܬܐ ܘܕܐܕ، ܡܓܕ ܝܠܗ ܡܚܒܢܬܐ ܩܐ art، ܟܐ ܦܪܡܝܐ ܥܠ ܓܘܪܗ ܪܒܐ ܨܦܝܝ، ܝܗܒܠܬܐ ܝܠܗ ܗܝ ܚܐܪܘܬܐ ܫܦܝܪܬܐ ܩܐ ܚܢܐ ܣܒܒ ܗܝܡܢܘܬܗ ܓܘܪܬܐ ܒܝܗ. ܟܡܐ ܝܠܗ ܐܢܢܩܝܬܐ ܐܕܝܘܡ ܝܘܡܐ ܩܕ ܐܢܫ̈ܐ ܕܒܝܬܐ ܡܝܩܪܝ ܥܠ ܐܡܢܐ ܝܢ ܥܠ ܟܠ ܦܨܠܐ ܕܫܘܠܐ ܕܐܝܬܠܗ ܐܣܘܪܐ ܒܐܘܡܢܘܬܐ، ܝܢ ܐܝܬܠܗܘܢ ܦܘܪܫܘܢܝܐ ܡܢ ܐܢܫ̈ܐ ܐܚܪ̈ܢܐ؟ ܕܘܙܘܬܐ ܐܕܝܠ، ܐܘܐ ܡܢܕܝ ܪܒܐ ܐܢܢܩܝܐ ܝܠܗ ܩܕ ܗܘܐ ܚܕ ܦܪܡܝܬܐ ܒܝܠ ܓܒܪܐ ܠܒܟܬܐ، ܩܕ ܗܝ ܒܝܕܥܝܐ ܝܠܗ ܐܢܐ ܫܘܠܝ ܡܘܕܝ ܝܠܗ، ܘܩܕ مثلا ܝܕܥܐ إنه ܐܢܐ ܐܢ ܣܩܝܕ ܠܝ ܗܘܢ ܣܩܝܕܐ ܡܢ ܚܕ ܡܢܕܝ ܠܐ ܡܨܢ ܐܢܐ ܐܬܘܢ ܓܪܫܢ ܫܟܠ̈ܐ. ܘܐܘܐ ܐܢܐ ܩܪܝܘܢܝ ܝܠܗ، ܓܪܓ ܐܘܐ ܠܐ ܫܒܩܢܗ. So، ܘܕܐܕ ܐܝ ܦܪܡܝܐ ܪܒܐ ܐܘܐ ܡܢܕܝ. ܘܗܝܘܪܝ ܝܠܗ ܪܒܐ ܒܣܒܒ ܝܕܥܐ، ܝܥܢܝ ܐܢܐ ܙܘܕܐ ܠ27 ܫܢ̈ܐ ܡܢ ܚܕܕܐ ܝܘܚ، ܡܢܝ ܝܗܘܐ ܐܘܦ ܗܝ ܓܘ Poland، ܚܝܫܚ ܠmuseums ܒܚܕܕܐ، ܬܦܝܩܚ ܒartists ܬܡܐ، ܝܥܢܝ ܗܘܝܬܐ ܝܠܗ ܓܘ ܕܐܘܐ ܓܘ ܕܐܡܪܚ. ܓܘ ܕܐܝܐ ܕܘܢܝܐ ܕart ܗܘܝܬܐ ܝܠܗ ܘܕܐܕ. So ܝܕܥܐ ܡܘܕܝ ܝܠܗ art. ܩܐ ܗܕܟܐ ܦܪܡܘܝܐ ܝܠܗ إنه ܓܢ ܕܐܟܝ ܒܥܝܐ ܝܠܗ ܓܘ ܕܝܗ ܕܗܘܐ. ܐܢ ܠܐ ܗܘܝܐ ܗܘܐ ܗܝܘܪܝ ܘܕܐܕ، ܗܠܒܬ ܠܐ ܡܨܢ ܗܘܐ ܐܢܐ ܝܗܒܢ ܗܘܐ ܗܕܟܐ ܒܐܘܐ، ܝܥܢܝ، ܒܐܘܐ زخم ܓܘܪܐ ܕܐܡܪܚ ܕܫܟܠ̈ܐ، ܒܠܟܐ ܠܐ ܪܒܐ ܝܗܒܢ ܗܘܐ. ܗܝܪܬܝ ܝܠܗ ܘܗܝܘܪܝ ܝܠܗ ܪܒܐ ܗܠ ܗܕܝܐ. ܐܚܟܝ ܐܘܦ ܐܢܐ ܗܝܘܪܢ ܓܘ ܒܝܬܐ، ܝܘܢ ܒܫܘܠܐ ܩܬܗ، ܝܘܢ ܡܚܠܘܠܐ ܩܬܗ، ܝܘܢ ܬܡܘܙܐ ܒܝܬܐ ܩܬܗ، ܕܝܠܘܟ ܘܫܒܩܘܢ ܐܝܓܗ ܕܝܠܗ ܒܐܙܠܐ good night, good night، ܐܝܓܗ ܒܥܒܪܐ ܥܠ ܐܘܬܚ ܕܝܝ، so I don't bother her. ܥܙܝܙܬܐ ܘܕܐܕ، ܐܢܐ ܙܐ ܒܥܝܢ ܕܪܝܢ ܚܕ ܫܠܡܐ ܐܠܗ. ܪܒܐ ܟܐ ܒܥܝܢܟܝ، ܪܒܐ ܡܘܚܢܝܬܢ ܡܢܟܝ، ܐܝܬܠܝ ܗܝܒܝ ܒܓܠܕܘܬܐ ܬܦܩܢ ܥܡ ܟܠܘܟܘܢ ܥܙܝܙܬܝ. ܐܢܐ ܙܐ ܪܒܐ ܪܒܐ ܟܐ ܒܥܝܢ، ܐܝܬܠܝ ܐܝܩܪܐ ܩܬܗ ܪܒܐ ܥܙܝܙܬܐ ܘܕܐܕ. ܗܠܒܬ ܚܕ ܡܢܕܝ ܐܢܢܩܝܐ ܩܐ ܡܕܟܘܪܐ ܩܕ ܡܝܩܪܬܐ ܘܕܐܕ ܒܫܠܐ ܚܕܐ ܐܟܠܬܐ ܪܒܐ ܒܣܝܡܬܐ ܝܠܗ. ܐܘܡܢܘܬܐ ܕܝܗ ܝܠܗ ܒܒܫܠܬܐ ܩܕ ܝܠܗ chef ܐܘܦ ܐܝܢ، ܘܡܓܕ ܟܠ ܡܢܕܝ ܠܚܡ ܩܐ ܐܝܕܗ ܘܐܢ ܚܠܝܘܬܐ ܕܥܒܕܐ ܠܗ ܝܢ ܚܠܝܬ̈ܐ ܐܚܪ̈ܢܐ ܡܢ ܐܟܠܬܐ ܪܒܐ ܪܒܐ ܒܣܝܡܬܐ ܝܠܗ. ܝܠܐ، ܦܩܕܝ ܡܢ ܩܘܕܡܐ، ܦܩܕܝ ܡܢ ܩܘܕܡܐ ܕܐܟܠܚ ܚܕ ܟܘܬ. ܝܠܐ، ܐܢܐ ܕܘܢ ܒܐܬܝܐ ܩܘܕܡܐ. ܝܠܐ. ܝܐ. أهلا وسهلا. ܐܢܐ ܐܕܝܐ ܐܢܐ ܦܠܢ ܠܘܪ ܚܫܝ ܒܐܬܝܐ ܝܠܗ ܒܡܛܝܢ. ܠܐ، ܠܐ، ܚܢܐ ܝܕܥܬ ܡܘܕܝ، ܐܢܐ ܒܥܝܢ ܐܬܢ ܩܕܡ ܥܕܢܐ ܩܕ ܫܩܠܢ ܐܗܐ ܫܟܠܐ ܩܐ ܕܝܝ، ܩܕ ܠܐ ܐܬܝܐ ܡܪܝܡ ܘܫܩܠܐ ܠܗ. ܐܘ، ܚܙܝ ܡܪܝܡ ܐܕܝܐ ܚܫܠܗ ܡܢܗ. ܡܝܩܪܐ ܗܢܐ. ܠܐ، ܠܐ، ܠܐ. ܐܘܐ ܫܟܠܐ ܕܡܪܝܡ ܝܠܗ. ܒܥܝܬ ܠܝ ܫܟܠܐ. ܐܢܐ ܒܥܝܢ ܗܘܐ ܬܢܝܢ ܗܘܐ ܗܐ ܦܐܫ ܟܣܠܘܟ. ܘܠܐ، ܗܝܟ ܩܕ ܠܐ ܦܠܫܚ، ܗܠܒܬ ܐܢܐ ܠܐ ܒܚܠܢ ܒܐܕܝܠ، ܐܢ ܐܕܝܠ ܪܒܐ ܒܚܠ ܒܝܝ. ܠܐ ܝܕܥܢ ܩܐ. ܐܘܦ ܐܢܐ ܗܡܢ ܠܐ ܝܕܥܢ ܩܡܘ ܓܪܫ ܠܝ ܫܟܠܗ ܡܢܟܝ، ܡܪܝܡ. ܠܐ، ܥܙܝܙܐ، ܒܣܝܡܐ ܪܒܐ. ܬܘܪܘܢܬܘܟܘܢ ܐܝܬ ܠܝ ܐܝܩܪܐ ܩܬܘܟܘܢ. ܗܠܒܬ ܨܘܚܒܬܢ ܪܒܐ ܫܦܝܪܬܐ ܝܠܗ ܡܝܩܪܐ ܗܢܐ، ܐܝܢܐ ܒܚܫܒܢ ܕܘܠܗ ܒܐܬܝܐ ܥܠ ܚܘܬܡܐ. ܡܘܕܝ ܐܝܬܠܘܟ ܓܘ ܚܘܬܡܐ ܒܥܝܬ ܡܩܪܒܬ ܩܐ ܒܥܝܢܘܟ، ܡܚܒܢܘܟ، ܒܢܝ̈ ܐܘܡܬܘܟ ܦܩܕ؟ ܓܘ ܚܘܬܡܐ ܐܝܬ ܠܝ ܚܕ message ܩܐ ܒܢܝ̈ ܐܘܡܬܝ. ܐܚܢܢ ܐܬܘܪ̈ܝܐ ܓܪܓ ܥܒܕܚ peace ܡܢ ܐܪܕ. Please. Peace، ܐܚܢܢ ܝܘܚ ܕܪܩܘܒܠ ܕܫܡܢ ܕܐܪܕ. ܘܟܠ تاريخ ܕܝܢ ܐܚܢܢ ܕܝܘܚ ܝܕܝܥܐ، ܝܘܚ ܫܩܝܠܗ ܡܢ ܩܛܥܬܐ ܕܟܐܦ̈ܐ ܕܝܢܐ ܐܬܘܪ̈ܝܐ ܕܝܢ ܥܒܝܕܐ. ܗܠܒܬ ܐܝܬܢ ܪܒܐ ܟܬܒ̈ܐ ܟܬܝܒ̈ܐ، ܟܬܒ̈ܐ ܟܬܝܒ̈ܐ، ܩܨܬ̈ܐ ܗܘܩܝܐ، ܟܠ ܚܕ ܡܢܕܝ. ܐܝܢܐ ܐܢ ܠܐ ܗܘܐ ܗܘܐ ܐܢܐ ܩܛܥܬܐ ܕܟܐܦܐ، ܐܕܝܘܡ ܐܚܢܢ ܕܐܟܝ ܡܨܠܡܢܚ ܗܘܐ ܦܨܠܐ ܕܚܕ ܐܬܘܪܝܐ ܝܢ ܚܕܐ ܐܬܘܪܝܬܐ؟ ܕܐܟܝ ܝܠܗ، ܠܒܫܬܗ ܕܐܟܝ ܝܠܗ، ܚܝܘܬܐ ܕܝܘܡܐ ܕܝܗ ܕܐܟܝ ܝܠܗ، ܥܪܒܢܐ ܕܦܠܫܐ ܕܝܗ ܕܐܟܝ ܝܗܘܐ، ܟܟܐ ܕܝܗ ܕܦܠܫܝ ܗܘܘ ܕܐܟܝ ܝܠܗ، history، كامل history ܕܝܗ ܥܒܝܕܘ ܝܠܗ ܥܠ ܕܐܢܝ ܩܛܥܬܐ ܕܟܐܦ̈ܐ. ܐܚܢܢ ܝܘܚ ܡܪܐ ܕܐܪܕ، ܐܚܢܢ ܚܠܝܩܘ ܐܪܕ. ܘܐܕܝܘܡ ܟܡܐ ܚܙܚ ܐܚܢܢ ܐܬܘܪ̈ܝܐ ܨܠܝܐ ܥܠ museum ܓܘ ܫܢܬܐ، art museum؟ ܟܡܐ ܚܙܚ؟ ܠܐ ܚܙܚ ܐܘܦ ܚܕ. ܠܐ ܚܙܚ ܐܘܦ ܚܕ. ܒܣܒܒ ܐܚܢܢ ܝܘܚ ܕܪܩܘܒܠ ܕܐܪܕ، ܗܡܢ. ܩܐ ܙܡܪܐ ܐܝܬ ܠܝ ܐܝܩܪܐ ܒܟܠܗ ܙܡܪ̈ܐ. ܐܝܬ ܠܝ ܐܝܩܪܐ ܒܟܠܗ ܙܡܪ̈ܐ. ܐܝܢܐ ܩܐ ܚܕܘܬܐ ܒܚܙܚ ܓܢܢ ܗܡܫܐ ܓܘ ܚܕܘܬܐ، ܒܐܠܦܝ̈ܐ. ܐܝܢܐ ܓܘ ܐܪܕ، ܝܥܢܝ I'm sorry، I'm sorry، ܪܒܚ ܠܒܬܪܐ. ܐܢܐ ܕܝܢ ܗܘܐ ܓܘ Poland، ܚܙܢ ܗܘܐ ܪܒܐ ܦܘܠܢܕܝ̈ܐ ܐܙܠܝ ܗܘܘ ܠmuseum، ܫܩܠܝ ܗܘܘ ܝܠ̈ܐ ܙܥܘܪ̈ܐ ܕܝܗܝ ܡܢܝܗܝ ܠmuseum. ܡܚܘܝܐ ܝܠܗ ܗܘ ܚܘܒܐ ܕܐܪܕ ܒܝܠ̈ܐ. ܐܚܢܢ ܠܐ ܓܘܪ̈ܐ ܘܠܐ ܙܥܘܪ̈ܐ ܝܘܚ ܡܚܘܒܐ ܐܪܕ. ܘܠܐ ܥܒܪܚ museum. ܝܥܢܝ، ܐܘܐ ܡܢܕܝ ܒܛܠܒܐ ܝܘܢ ܕܗܘܚ ܥܒܕܚ peace ܡܢ ܐܪܕ. Please. ܐܚܢܢ ܝܘܚ ܡܪ̈ܘܬܐ ܕܐܪܕ. So ܐܝܬܠܢ ܗܝܒܝ، ܚܕ ܝܘܡܐ ܒܬ ܡܛܚ ܠܐܘܐ level ܕeducation ܕܝܠܗ ܚܕ ܚܩܠܐ ܕܡܪܕܘܬܐ ܪܒܐ ܥܠܝܬܐ، ܘܟܠܗ ܐܘܡܘܬ̈ܐ ܕܕܘܢܝܐ ܕܝܠܗ ܦܝܫܐ ܝܕܝܥܐ، ܝܠܗ ܦܝܫܐ ܝܕܝܥܐ ܒܐܪܕ ܕܝܗܝ. ܠܐ ܒܕܟܬܘܪ̈ܐ ܕܝܗܝ، ܐܘܦ ܚܕ ܠܐ ܡܝܬܐ ܚܕ ܫܡܐ ܕܟܬܘܪ ܡܢ Italy، ܡܝܬܐ Michelangelo، ܡܝܬܐ Leonardo da Vinci. ܠܐ ܐܡܪܝ ܚܕ ܕܟܬܘܪ ܘܠܐ ܦܪܢܬܝܢܘ ܝܠܗ، ܣܪܢܟܝܢܘ ܝܠܗ، ܠܐ ܡܘܕܝ ܝܠܗ، ܝܗܘܐ ܚܕ ܓܢܒܪܐ ܬܡܐ. ܗܕܟܐ ܝܠܗ. ܘܗܘܝܬܘܢ ܒܣܝܡ̈ܐ ܪܒܐ، ܘܐܝܩܪܐ ܓܘܪܐ ܝܗܘܐ ܩܐܠܝ ܩܕ ܗܘܢ ܗܘܐ ܥܡܘܟܘܢ ܐܕܠܝܠܐ، ܘܒܚܝܠܐ ܕܐܠܗܐ ܬܦܩܝܬ̈ܐ ܐܚܪ̈ܢܐ ܒܐܬܝܐ ܝܢܐ ܠܩܕܡܐ. ܚܝܠܐ ܕܐܠܗܐ، ܥܙܝܙܐ. ܥܙܝܙܐ. ܡܝܩܪܐ ܚܢܐ، ܗܘܝܬ ܪܒܐ ܒܣܝܡܐ ܥܠ ܥܕܢܘܟ، ܥܠ ܫܘܠܘܟ، ܥܠ ܪܘܚܘܟ ܫܦܝܪܬܐ، ܘܥܠ ܕܐܗܐ ܫܟܠܐ ܫܦܝܪܐ. ܡܓܕ ܐܢܐ ܒܝܗܒܢ ܩܐ ܡܪܝܡ، ܡܪܝܡ ܐܢܐ ܥܒܕܢ ܗܘܐ ܗܢܓܘܬܐ ܗܠܒܬ، ܡܨܝܬ ܐܬ ܫܩܠܬ ܠܗ، ܐܝܢܐ ܠܐ ܝܠܗ ܡܢ ܟܠܗ ܠܒܝ ܗܠܒܬ، ܝܥܢܝ ܐܝܢܐ ܐܚܟܝ ܚܕ ܩܡ ܐܢܫ̈ܐ ܒܥܝܢ. ܐܝܢܐ ܠܐ، ܡܓܕ ܚܕܐ ܥܕܢܐ ܪܒܐ ܣܘܕܢܬܐ ܝܠܗ ܘܣܘܗܒܬ ܪܒܐ ܫܦܝܪܬܐ ܝܠܗ ܥܕܢܬܐ. ܡܘܚܒ ܠܘܟ ܗܘ uniform ܕܝܝ، ܡܘܚܒ ܠܘܟ ܗܘ ܪܒܐ، ܦܝܟܐܣܘ، ܪܒܐ، ܪܒܐ. ܟܠ ܡܢܕܝ perfect ܝܠܗ ܡܝܩܪܐ ܗܢܐ. ܕܡܓܕ ܪܒܐ ܫܦܝܪܐ، ܪܒܐ. ܪܒܐ ܫܦܝܪܬܐ، ܟܠ ܡܢܕܝ ܪܒܐ ܫܦܝܪܐ ܗܘܐ، ܘܥܒܕ ܪܒܐ ܒܣܝܡܐ ܐܗܐ ܐܝܩܪܐ ܡܘܬܝ ܠܘܟ ܥܠ ܕܝܢ، ܘܗܘܐ ܠܘܟ ܥܡܢ ܒܐܗܐ ܪܡܫܐ ܚܘܪܐ ܥܙܝܙܐ، ܐܝܬܠܢ ܐܝܩܪܐ ܓܘܪܐ ܩܬܘܟ ܩܐ ܦܘܠܚܢܘܟ ܘܐܗܐ surprise، ܕܡܓܕ ܪܒܐ ܪܒܐ ܕܩܪܢܬܐ ܘܛܝܡܢܬܐ ܝܠܗ ܘܟܠ ܫܢ̈ܐ ܕܚܝܘܬܢ ܠܐ ܡܢܫܚ ܠܗ. ܥܒܕ ܪܒܐ ܒܣܝܡܐ، ܘܗܡܫܐ ܓܘ ܡܢܬܝܬܐ ܒܚܝܠܐ ܕܐܠܗܐ ܒܓܠܕܘܬܐ ܒܬ ܬܦܩܚ ܥܡܘܟܘܢ. ܐܘܐ ܚܕ ܡܢܕܝ ܙܥܘܪܐ ܝܗܘܐ ܪܒܐ، ܠܐ ܝܗܘܐ ܗܝܟ ܡܢܕܝ، ܗܘ ܡܢܕܝ ܒܘܫ ܓܘܪܐ ܒܐܬܐ ܝܠܗ ܩܕܡܐ ܒܚܝܠܐ ܕܐܠܗܐ ܡܪܝܡ. ܘܒܚܝܠܐ ܕܐܠܗܐ ܒܬ ܬܦܩܚ ܒܕܪܬܐ ܐܚܪܢܐ. ܒܚܝܠܐ ܕܐܠܗܐ. ܒܣܝܡܐ ܪܒܐ، ܪܡܫܘܟ ܒܫܝܢܐ ܥܙܝܙܐ. ܐܡܝܢ، ܐܡܝܢ، ܐܡܝܢ. ܗܘܝܬ ܪܒܐ ܒܣܝܡܐ. ܐܠܗܐ ܡܢܘܟ، ܒܣܝܡܐ ܪܒܐ. Thank you ܚܢܐ. Thank you. Thank you. Bye bye. Wow، ܥܕܝܠ، ܟܡܐ ܫܦܝܪܬܐ surprise ܝܗܘܐ. ܐܢܐ ܗܝܟ ܠܐ ܝܘܢ ܗܘܐ ܒܣܦܪܘ، ܗܝܟ ܠܐ ܝܘܢ ܗܘܐ ܒܣܦܪܘ. ܕܡܓܕ ܗܘܐ ܪܒܐ ܪܒܐ ܒܣܝܡܐ. ܗܠܒܬ، ܚܢܐ ܫܒܘܩ ܡܢ ܐܡܢܐ ܝܠܗ ܚܕ ܒܪܢܫܐ ܪܒܐ ܨܦܝܐ، ܪܒܐ ܗܝܪܢܐ، ܪܒܐ ܣܢܕܢܐ ܝܠܗ، ܪܒܐ ܡܚܒܢܐ ܩܐ ܚܒܪܘܬܐ، ܡܚܒܢܐ ܩܐ ܡܠܬ ܕܝܗ، ܡܚܒܢܐ ܩܐ ܚܝܘܬܐ ܕܝܗ، ܘܡܓܕ ܐܝܡܢ ܕܐܬܘܬ ܗܡܙܡܬ ܡܢܗ ܫܩܠܚ ܒܚܕ ܕܘܢܝܐ ܐܚܪܬܐ. ܡܓܕ ܡܓܕ ܝܠܗ ܚܒܪܐ ܪܒܐ ܫܪܝܪܐ ܝܠܗ، ܘܐܢܐ ܐܕܝܘܡ ܒܚܕܝܐ ܝܘܢ ܪܒܐ ܩܕ ܝܠܗ ܚܕ ܚܒܪܐ ܫܪܝܪܐ ܡܢ ܚܒܪ̈ܘܬܐ ܕܐܝܬ ܠܝ. ܗܠܒܬ ܠܝܬ ܠܝ ܪܒܐ ܚܒܪ̈ܘܬܐ، ܐܝܢܐ ܬܠܬܐ ܐܪܒܥܐ ܕܐܢܝ، ܚܢܐ ܝܠܗ ܚܕ ܡܢܝܗܝ، ܝܥܢܝ، ܚܢܐ. ܡܪܝܡ، ܚܢܐ. ܚܢܐ. ܗܐ، ܒܣܡܐ ܓܢܟܝ، ܗܐ، ܗܐ. ܐܝܢܐ ܪܒܐ ܚܝܠܐ ܓܪܓ ܝܗܒܢ ܗܠ ܐܝܐ ܗܐ ܦܠܛܐ. ܐܝܢܐ ܡܓܕ ܐܢܐ ܪܒܐ ܪܒܐ ܚܕܝ ܠܝ ܩܕ ܗܘܐ ܠܗ ܥܡܢ ܡܝܩܪܐ ܓܘܢ ܡܠܟ ܚܢܐ، ܘܒܛܠܒܢ ܡܢܬܝܬܐ ܩܐ ܕܝܗ ܡܢܕܪܫ ܒܟܠ ܦܨܘܠܬܐ ܕܫܩܠ ܠܗ ܒwebsite ܕܝܗ، ܒܦܘܠܚܢܐ ܕܝܗ، ܒܕܓܠܚܐ ܕܒܥܝ ܡܝܬܝ ܠܗܘܢ ܥܠ ܐܝܬܘܬܐ ܩܐ ܕܥܬܝܕ ܩܘܪܒܐ ܥܕܢܐ، ܘܐܚܢܢ ܒܬ ܗܘܚ ܬܡܐ ܘܒܬ ܣܦܪܚ ܥܠ ܐܘܡܢܘܬܐ ܕܝܗ. ܐܘܦ ܙܐ ܒܥܝܢ ܫܩܠܢ ܚܕ ܪܘܦܦܐ ܩܕ ܐܡܪܢ ܩܠܟܝ ܪܒܐ ܒܣܝܡܐ ܝܠܗ ܡܓܕ ܡܪܝܡ. ܐܝ ܙܡܪܬܐ ܕܙܡܝܪܐ ܠܟܝ ܡܓܕ ܪܒܐ ܫܦܝܪܬܐ ܗܘܐ، ܘܕܒܩܬܐ ܗܘܐ ܪܒܐ ܡܢ ܚܢܐ. ܗܝ ܚܙܝ ܐܪܚܐ ܕܝܢ ܡܘ ܝܠܗ ܒܐܡܪܐ ܬܡܐ، ܗܐ؟ ܩܡ ܡܣܦܪܚ ܠܗ ܪܒܐ. ܒܚܫܒܢ ܐܚܪܢܐ ܠܐ ܡܣܦܪܚ ܠܗ. ܠܐ، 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 ܗܐ، ܩܒܠܚ ܠܗ ܒܫܝܢܐ. ܩܒܠܚ ܠܗ ܒܫܝܢܐ ܡܝܩܪܬܐ ܓܘܐܢ ܕܝܘܝܕ ܒܘܠܒܘܠ ܝܠܗ ܥܡܢ ܓܘ ܣܗܡܐ ܕܟܠܝܬܝܐ. ܒܘܠܒܘܠ ܫܝܟܓܘ. ܥܙܝܙܬܝ، ܫܠܡܐ ܥܠܟܝ. ܕܐܟܝ ܝܬܘܢ؟ ܫܝܢܐ ܐܬܝܬ. ܕܐܟܝ ܝܬ؟ ܡܫܘܚܬܐ ܡܢܝ، ܕܐܟܝ ܝܬ؟ ܥܙܝܙܐ ܥܕܝܠ، ܪܒܐ ܒܫܝܢܐ. ܐܝܬ ܠܝ ܐܝܩܪܐ ܒܝܘܟܘܢ، ܒܟܠܗ ܦܪ̈ܓܢܐ، ܫܡܝܪܡ ܡܝܕܝܐ، ܡܪܝܡ، ܥܕܝܠ، ܒܣܝܡܐ ܪܒܐ. ܐܝܩܪܐ ܝܠܗ ܩܐ ܕܝܢ ܒܘܠܒܘܠ ܐܕܝܘܡ، ܘܒܚܕܝܐ ܝܘܚ ܪܒܐ ܩܕ ܗܘܝܬ ܥܡܢ، ܝܕܥܢ ܩܕ ܝܘܬ ܚܕܐ ܣܢܕܢܬܐ ܪܒܐ ܓܘܪܬܐ ܥܠ ܚܘܪܙܐ ܕܝܢ. ܫܘܠܟܝ ܪܒܐ ܫܦܝܪܐ ܝܠܗ ܘܚܙܝܢ ܩܕ ܝܠܗ ܪܒܐ ܐܢܢܩܝܬܐ ܩܕ ܐܬܝܬ ܗܘܐ ܥܡܢ ܠܐܟܐ ܐܪܚܐ ܓܘ ܕܐܗܐ ܪܡܫܐ. Thank you، ܒܣܝܡܐ. ܥܙܝܙܬܐ ܒܘܠܒܘܠ، ܗܠܒܬ ܐܢܐ ܙܐ ܩܒܘܠܚ ܝܘܢ ܒܫܝܢܐ، ܒܛܥܢܐ ܡܢܬܐ ܡܢܟܝ ܩܕ ܝܘܬ ܥܡܢ، ܓܢܟܝ ܒܝܕܥܝܐ ܝܘܬ ܐܢܐ ܪܒܐ ܟܐ ܒܥܝܢܟܝ، ܪܒܐ ܙܡܪ̈ܝܬܟܝ ܟܐ ܡܚܒܢ ܠܗܘܢ، ܩܠܟܝ ܪܒܐ ܟܐ ܡܚܒܢ، ܘܗܠܒܬ ܐܝܩܪܐ ܝܠܗ ܩܬܢ ܩܕ ܒܐܗܐ ܪܡܫܐ ܝܘܬ ܥܡܢ، ܓܫܩܢ̈ܐ ܡܘܚܒ̈ܐ ܙܐ، ܠܐ ܒܫܟܝܘܬܐ ܪܒܐ ܪܒܐ ܒܚܕܝ، ܗܠܒܬ ܒܬ ܙܡܪܬܢ ܚܕܟܡܐ ܙܡܪ̈ܝܬܐ، ܒܬ ܡܚܙܚ ܡܢ ܚܕܟܡܐ ܡܢ ܙܡܪ̈ܝܬܟܝ. ܐܝܢܐ ܗܘ ܡܢܕܝ ܩܕܡܝܐ ܩܕ ܐܢܐ ܒܥܝܢ ܡܢܟܝ ܒܩܪܢ، ܝܠܗ ܗܠܒܬ ܚܕ ܢܩܒܐ ܗܘ ܡܢܕܝ ܒܘܫ ܓܢܒܪܐ ܩܕ ܓܘ ܚܝܘܬܗ ܩܘܘܡܐ ܝܠܗ ܩܐ 99، ܙܘܕܐ ܡܢ 99 ܓܘ ܐܡܘܢܐ ܡܢ ܢܩܒ̈ܐ ܝܠܗ ܗܝ ܥܕܢܬܐ ܕܗܘܝܐ ܝܠܗ ܝܡܐ. ܝܡܝܬܐ ܝܠܗ ܚܕ ܕܪܓܐ ܪܒܐ ܥܠܝܐ، ܫܚܠܘܦܐ ܝܠܗ ܚܝܘܬܐ ܕܚܕ ܢܩܒܐ، ܝܠܗ ܚܕ ܫܘܦܐ ܕܩܕ ܟܝܢܐܝܬ ܢܩܒܐ ܒܪܝܬܐ ܝܠܗ ܩܕ ܡܛܝܐ ܥܠܘܗ. ܕܐܟܝ ܝܡܝܬܐ ܩܐ ܕܝܟܝ ܫܘܚܠܦܬܐ ܝܠܗ ܘܕܐܟܝ ܡܘܟܡܠܬܐ ܝܠܗ ܚܝܘܬܟܝ؟ ܗܠܒܬ ܥܙܝܙܬܐ ܡܪܝܡ، ܐܚܪܢܐ ܐܢܐ ܝܘܢ full time mom، ܡܢܕܝ ܩܕܡܝܐ ܩܕܡ ܙܡܪܐ، ܝܥܢܝ ܚܕܟܐ ܫܘܚܠܦܬܐ ܝܠܗ، of course، ܠmusic ܕܝܝ، ܙܡܪ̈ܝܬܝ، ܩܕ ܦܠܚܢ ܒܘܫ ܙܘܕܐ، ܣܒܒ ܡܢܕܝ ܩܕܡܝܐ، ܗܘ ܡܢܕܝ ܐܢܢܩܝܐ ܒܘܫ ܩܕܡܝܐ ܓܘ ܚܝܘܬܝ ܝܢܐ ܒܢܘܢܝ، which as a mother، ܪܒܐ ܝܥܢܝ ܡܢܕܝ ܐܢܢܩܝܐ ܝܠܗ ܩܐܠܝ. ܥܙܝܙܬܐ. ܦܩܕ ܥܕܝܠ. ܐܠܗܐ ܢܛܪ ܠܗܘܢ ܩܐ ܕܝܟܝ، ܐܢܐ ܝܕܥܢ ܩܕ ܐܝܬܠܟܝ ܒܪܘܢܐ ܒܪܬܐ، ܠܐ؟ ܟܡܐ ܫܢ̈ܐ ܝܢܐ ܗܕܝܐ؟ ܒܪܬܝ ܝܠܗ 6، ܒܪܘܢܝ ܝܠܗ 7. 6 ܫܢ̈ܐ، ܝܥܢܝ ܐܢܐ ܩܡ 6 ܫܢ̈ܐ ܒܠܟܐ ܬܦܩ ܠܝ ܬܟܪܬ، ܠܐ ܒܘܠܒܘܠ؟ ܓܘ hospital ܐܝܬ ܗܘܐ ܟܣܠܢ، ܥܕܢܐ ܕdischarge ܕܝܟܝ ܝܗܘܐ، ܦܠܛܬ ܗܘܐ ܘܬܦܩ ܠܝ ܡܢ ܢܓܣܬܢ، ܡܢ ܒܘܠܒܘܠ ܘܐܝܢ ܒܪܚܫܐ ܗܘܐ ܒܝܬܐ ܡܢ baby ܕܝܗ. ܐܚܢܢ ܡܕܟܪܐ ܡܪܝܡ ܩܕ ܒܢܐ؟ ܘܩܡ ܙܡܪܢ ܡܘܚ ܙܡܪܬܐ. ܗܐ، ܚܝܬ، ܚܝܬ، ܚܝܬ ܒܠܐ، ܕܘܣܝ، ܕܘܣܝ. ܒܘܠܒܘܠ، ܝܕܥܢ ܩܕ ܫܡܟܝ ܝܠܗ ܓܘܢ ܕܝܘܝܕ. ܐܝܢܐ ܐܢܐ ܩܘܪܒܐ ܡܢܟܝ ܗܡܫܐ، yes. ܐܢܐ ܩܘܪܒܐ ܡܢܟܝ ܩܪܝ ܠܟܝ ܒܘܠܒܘܠ. ܐܢܐ ܒܥܝܢ ܝܕܥܢ ܩܕ ܡܢܝ ܝܠܗ ܗܘ ܦܪܨܘܦܐ ܩܕܡܝܐ ܩܪܝܐ ܝܠܗ ܩܐ ܕܝܟܝ ܒܘܠܒܘܠ، ܘܟܡܐ ܫܢ̈ܐ ܝܬ ܗܘܐ، ܘܐܝܟܐ ܝܬ ܗܘܐ، ܘܩܡܘ ܒܘܠܒܘܠ. ܙܐ ܟܡܐ ܒܘܩܪ̈ܐ، ܒܚܕ ܒܘܩܪܐ ܒܘܩܪܝ ܩܐ ܕܝܟܝ. Okay، ܐܕܝܠ. ܐܝܬ ܗܘܐ ܠܝ، ܫܢܝ ܝܗܘܐ 14 ܫܢ̈ܐ، ܐܙܢ ܗܘܐ high school, I was a high school student، ܘܫܒܒܝ ܝܗܘܐ ܚܕ ܡܚܝܢܐ ܕviolin ܪܒܐ ܝܕܝܥܐ، ܡܝܩܪܐ ܪܡܝ violin ܝܗܘܐ ܫܒܒܝ، ܘܐܢܐ ܐܙܢ ܗܘܐ high school ܘܦܠܛܢ ܗܘܐ ܓܠܕܐ، ܝܥܢܝ ܐܬܘܢ ܗܘܐ ܩܡ ܬܪܥܐ ܕܒܝܬܐ، ܘܗܡܫܐ ܗܘܝܢ ܗܘܐ ܒܙܡܪܐ ܩܕܡܬܐ ܣܥܬ 7، 8 ܩܕܡܬܐ، ܗܘܝܢ ܗܘܐ ܬܢܬܘܢܐ ܒܙܡܪܐ. ܐܝܓܗ ܫܒܒܝ ܡܝܩܪܐ ܪܡܝ ܘܚܠܘܗ ܐܢܘܪ، ܚܘܒܝ ܘܐܝܩܪܝ ܩܐܠܗ، ܗܡܫܐ ܐܡܪܝ ܗܘܐ ܒܘܠܒܘܠ، ܒܘܠܒܘܠ ܗܠܐ ܡܣܦܪܐ ܠܐ ܝܢܐ ܒܙܡܪܐ، ܐܬܝ ܫܘܪܝ ܠܟܝ ܒܙܡܪܐ. ܘܚܪܬܐ ܗܪ ܦܝܫܬܢ، ܝܥܢܝ ܟܠܗ ܩܪܝܢܐ ܒܘܠܒܘܠ، ܒܘܠܒܘܠ، ܦܝܫܬܢ ܒܘܠܒܘܠ. ܘܐܢܐ ܝܕܥܬ ܕܐܟܝ، ܝܥܢܝ for some reason ܚܫܒܢ ܩܕ ܒܘܠܒܘܠ ܠܚܡ ܠܟܝ ܒܘܫ ܡܢ ܓܘܢ ܕܝܘܝܕ. ܗܡܢ. ܝܥܢܝ ܡܢ ܐܡܪܚ ܓܘܢ ܕܝܘܝܕ ܒܠܟܐ، ܐܝܢܐ ܒܘܠܒܘܠ، ܗܪ ܒܘܠܒܘܠ، ܘܚܪܬܐ ܒܘܠܒܘܠ ܫܝܟܓܘ ܡܘܙܝܕ ܠܢ ܐܠܗ، ܠܐ؟ ܗܡܢܬ ܡܝܩܪܐ ܐܕܝܠ، ܐܝܓܗ ܕܚܫ ܠܝ ܩܐ ܐܬܪܐ ܕܥܝܪܩ، ܫܢܬܐ 2010، ܪܒܐ ܐܢܫ̈ܐ ܠܐ ܝܗܘܘ ܒܝܕܥܝܐ ܟܐ ܓܘܢ ܕܝܘܝܕ. ܐܝܓܗ ܕܝܘܚ ܗܘܐ ܒܐܡܪܐ ܒܘܠܒܘܠ ܒܘܫ ܝܗܘܘ ܒܝܕܥܝܐ. So ܗܕܝܐ ܟܠ ܙܘܠܩܠܐ، ܟܠ ܙܡܪܬܐ ܕܦܠܛܢ ܝܢ ܙܘܠܩܠܐ ܚܕܬܐ، ܝܥܢܝ ܓܪܓ ܟܬܒܢ ܒܘܠܒܘܠ ܩܕ ܝܕܥܝ ܠܝ. ܘܗܪ ܝܘܬ ܒܘܠܒܘܠ ܘܒܘܠܒܘܠ ܫܝܟܓܘ، ܘܐܚܢܢ ܚܕܝܐ ܩܕ ܐܝܬܠܢ ܒܘܠܒܘܠ ܕܫܝܟܓܘ. ܘܙܐ ܓܘ ܟܠܝܦܘܪܢܝܐ ܠܝܬ ܠܟܝ ܒܘܠܒܘܠ، ܡܪܝܡ، ܠܐ؟ ܝܕܥܬ ܡܘܕܝ، ܚܘܒܐ ܕܒܘܠܒܘܠ ܕܫܝܟܓܘ ܐܘܚܟܐ ܓܘܪܐ ܝܠܗ، ܐܘܚܟܐ ܓܢܒܪܐ ܝܠܗ، ܗܠ ܟܠܝܦܘܪܢܝܐ ܡܛܐ، ܗܡܢܬ ܐܠܝ. ܡܛܝܐ ܝܠܗ، ܗܠܒܬ، ܗܠܒܬ، ܗܠܒܬ. ܘܫܢܬܐ ܕܥܒܪ ܙܐ ܝܗܘܐ، ܫܢܬܐ ܕܥܒܪ ܝܗܘܐ ܐܢ ܠܐ ܝܘܢ ܒܚܠܛܐ ܝܗܘܐ ܠܐܟܐ ܩܐ food festival ܕܝܢ، ܘܙܡܪܚ ܘܫܦܪܢܐ ܠܟܝ ܘܬܦܝܩ ܠܢ ܒܐܘܕܠܐ. ܒܘܠܒܘܠ ܕܫܝܟܓܘ ܘܒܘܠܒܘܠ ܕܐܬܘܪ̈ܝܐ، ܒܥܝܢ ܙܡܪܬܢ ܚܕܐ ܙܡܪܬܐ. ܐܝܬܠܟܝ ܚܕܐ ܙܡܪܬܐ ܩܕ ܚܕܟܡܐ ܕܚܬܢܬܢ ܚܕ ܡܢܕܝ؟ ܚܕܐ ܙܡܪܬܐ، ܐܠܦ̈ܐ ܕܙܡܪ̈ܝܬܐ ܐܝܬܠܢ، ܡܘ ܒܥܝܬ ܫܡܥܬ ܚܝܝ؟ ܟܘܡܐ ܕܐܢܬ ܠܒܟܝ ܒܛܠܒܐ ܝܠܗ ܙܡܘܪ. Okay، ܚܕܐ ܙܡܪܬܐ ܣܘܪܬ ܗܠܒܬ. ܣܘܪܬ. Okay. ܒܙܡܪܢܟܝ ܐܝܐ ܙܡܪܬܐ ܚܘܒܝ ܘܐܝܩܪܝ ܩܐ ܡܝܩܪܐ ܝܘܣܦ ܐܠܒܪܬ ܪܘܝܠ، ܗܘ ܛܠܒ ܗܘܐ ܠܗ ܡܢܝ ܩܕ ܫܪܟܢ ܗܘܐ ܡܢܗ ܓܘ ܕܐܗܐ ܙܡܪܬܐ ܕܐܠܗܐ ܡܢܚ ܠܗ ܒܒܗ ܡܝܩܪܐ ܐܠܒܪܬ ܪܘܝܠ. ܙܡܪܬܐ ܕܩܡ ܫܒܩ ܠܝ ܡܘܚܒܝ ܥܒܝܕܐ ܗܘܐ ܠܢ duet ܘܚܕ video clip ܪܒܐ ܣܘܕܢܐ. ܒܙܡܪܢܗ ܩܐܠܘܟܘܢ، ܘܚܘܒܝ ܘܐܝܩܪܝ ܩܐ ܟܠܘܟܘܢ. ܩܡ ܫܒܩ ܠܝ ܡܘܚܒܝ، ܡܘܕܝ ܒܥܒܕܢܐ ܐܢܐ؟ ܩܡ ܫܒܩ ܠܝ ܡܘܚܒܝ، ܡܘܕܝ ܒܥܒܕܢܐ ܐܢܐ؟ ܡܢ ܡܢܝ ܒܐܙܠܢ ܘܐܬܝܢ، ܡܢ ܡܢܝ ܗܡܙܡܢܐ، ܡܢ ܡܢܝ ܗܡܙܡܢܐ، ܡܢ ܡܢܝ ܗܡܙܡܢܐ، ܡܢ ܡܢܝ ܒܐܙܠܢ ܘܐܬܝܢ، ܡܢ ܡܢܝ ܗܡܙܡܢܐ، ܡܢ ܡܢܝ ܗܡܙܡܢܐ، ܡܢ ܡܢܝ ܗܡܙܡܢܐ. ܐܠܗ ܒܘܠܒܘܠ، ܒܘܠܒܘܠ، ܐܝܬ ܒܣܡܬܐ ܪܒܐ، ܐܝܬ ܪܒܐ ܒܣܡܬܐ. ܥܙܝܙܬܐ ܒܘܠܒܘܠ، ܟܠ ܚܕ ܐܘܡܢܐ ܕܙܡܪܐ ܩܕ ܐܬܐ ܠܗ ܓܘ ܚܘܪܙܐ ܕWednesday Night Live، ܐܝ ܥܕܢܐ ܕܒܩܪܚ ܡܢܗ ܒܘܬ ܦܘܠܚܢܐ ܥܡ ܐܘܡܢ̈ܐ ܐܚܪ̈ܢܐ ܘܙܡܪ̈ܐ ܐܚܪ̈ܢܐ، ܒܠܟܐ ܕܟܡ ܨܢܬܝܢ ܟܠ ܚܕ ܡܢܗ ܫܡܐ ܕܝܟܝ ܡܘܝܐ ܝܠܗ ܒܛܒܬܐ. ܟܠ ܟܒܥܝ ܠܟܝ، ܟܠ ܟܡܝܩܪܝ ܠܟܝ، ܟܠ ܟܡܚܒܝ ܠܟܝ. ܕܐܟܝ ܐܢܬ ܒܪܝܬܘܢ ܐܗܐ ܐܣܘܪܐ ܥܡ ܙܡܪ̈ܐ ܐܚܪ̈ܢܐ ܓܘ ܐܘܡܬܐ ܕܝܢ ܩܕ ܟܠܗ ܐܝܬܠܗܘܢ ܚܕ ܚܘܒܐ ܪܒܐ ܕܝܠܢܝܐ ܩܐ ܡܝܩܪܬܐ ܒܘܠܒܘܠ؟ ܡܝܩܪܬܐ ܡܪܝܡ، ܡܢܕܝ ܩܕܡܝܐ ܐܢܐ ܪܒܐ ܡܚܒܢ ܥܒܕܢ support ܘܣܢܕܢ ܩܐ ܟܠܗ ܐܘܡܢܝ̈ܐ ܕܐܝܬ ܠܝ ܐܝܩܪܐ ܒܝܗ ܚܕ ܒܚܕ، ܐܝܓܗ ܕܝܘܢ ܫܘܪܝܬܐ ܒܙܡܪܐ، ܪܒܐ ܡܢ ܐܘܡܢܝ̈ܐ ܕܝܢ، ܐܢ ܓܘܪ̈ܐ ܡܨܚ ܐܡܪܚ، ܕܝܢܐ ܫܘܪܝܐ ܓܘ ܫܢ̈ܐ ܕ70 ܘ80، ܛܠܝܒܐ ܝܢܐ ܡܢܝ ܩܕ ܫܪܟܢ ܡܢܝܗܝ ܓܘ ܙܡܪ̈ܝܬܐ duet، ܗܕܟ ܝܘܢ ܫܘܪܝܬܐ، ܚܪܬܐ ܪܒܐ ܡܢ young generation ܕܗܕܝܐ ܚܘܒܝ ܘܐܝܩܪܝ ܩܐ beautiful voices ܕܝܢܐ ܦܠܝܛܐ، ܛܠܝܒܐ ܝܢܐ ܡܢܝ ܩܕ ܫܪܟܢ ܓܘ albums ܕܝܗ ܘܙܡܪ̈ܝܬܐ، ܘܝܗܘܐ ܚܕ ܐܝܩܪܐ ܪܒܐ ܓܘܪܐ ܩܐܠܝ. I love it. ܝܥܢܝ ܗܡܫܐ ܗܘܝܬܢ ܡܚܒܢ ܩܕ ܫܪܟܢ ܘܥܒܕܢ help ܘܗܝܪܢ ܒܟܠ ܚܘܒܝ ܘܐܝܩܪܝ. ܥܙܝܙܬܐ، ܒܚܙܝܐ ܝܘܚ ܣܢܕܬܟܝ ܩܐ ܐܘܡܢ̈ܐ ܐܚܪ̈ܢܐ، ܦܪܝܫܐܝܬ ܩܐ ܕܐܢܝ ܐܘܡܢ̈ܐ ܚܕܬ̈ܐ ܩܕ ܒܐܬܝܐ ܝܢܐ، ܒܚܙܝܐ ܝܘܚ ܐܘܐ ܡܢܕܝ. ܘܐܝܟ ܚܕ ܚܬܟܝ ܒܐܘܡܬܐ، ܒܛܥܢܢ ܡܢܬܐ ܡܢܟܝ ܩܕ ܐܗܐ ܚܘܒܐ ܐܝܬܠܟܝ، ܐܗܐ ܣܢܕܬܐ ܐܝܬܠܟܝ. ܡܢ ܣܒܒ ܗܘ ܡܢܕܝ ܪܒܐ ܐܢܢܩܝܐ ܝܠܗ ܓܘ ܟܠ ܚܩܠܐ ܕܐܚܢܢ ܝܘܚ ܓܘܗ، ܝܠܗ ܩܕ ܣܢܕܚ ܩܐ ܕܐܢܝ ܚܕܬ̈ܐ ܕܩܕ ܒܐܬܝܐ ܝܢܐ ܓܘ ܕܗܘ ܚܩܠܐ، ܓܘ ܕܗܘ ܫܒܝܠܐ. ܡܢ ܣܒܒ ܐܚܢܢ ܩܐ ܕܐܢܝ ܠܐ ܣܢܕܚ، ܐܢܝ ܠܐ ܝܣܩܝ، ܚܕ ܝܘܡܐ ܒܗܘܝܐ ܩܕ ܐܚܢܢ ܐܚܪܢܐ ܠܐ ܗܘܚ ܓܘ ܕܐܗܐ ܡܙܠܬܐ ܕܩܕ ܐܚܢܢ ܐܕܝܘܡ ܝܘܡܐ ܒܓܘܓܚ ܥܠܘܗ. ܐܝܢܐ ܒܬ ܗܘܝ ܦܪ̈ܨܘܦܐ ܐܚܪ̈ܢܐ ܩܕ ܒܣܢܕܬܐ ܘܗܝܪܬܐ ܕܦܪ̈ܨܘܦܐ ܐܚܪ̈ܢܐ ܒܣܝܩܐ ܝܢܐ. ܗܘܝܬ ܒܣܝܡܬܐ ܪܒܐ. ܐܕܝܠ، ܦܩܕ. ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ ܩܕ ܡܕܟܪܚ ܒܘܠܒܘܠ ܩܕ ܚܒܪܘܬܐ ܕܝܟܝ ܐܝ ܕܒܪܝܬܐ ܝܠܗ ܡܢ ܐܡܢ̈ܐ، ܐܝܢܐ ܡܢ ܬܪܘܢܬܝܗܝ، ܐܝܢܐ ܡܢ ܐܘܪܙܐ ܘܐܝܢܐ ܡܢ ܢܩܒ̈ܐ. ܓܫܩܬܟܝ ܥܠ ܩܠܐ ܕܢܩܒ̈ܐ ܐܢܝ ܕܒܙܡܪܐ ܝܢܐ ܐܕܝܘܡ ܓܘ ܚܩܠܐ ܕܙܡܪܢ ܐܬܘܪܝܐ ܕܐܟܝ ܝܠܗ، ܘܒܙܐ ܡܢ ܡܢܝ ܝܗܒܬ ܫܩܠܬ ܣܗܡܐ ܙܘܕܐ، ܡܢܝ ܝܢܐ ܚܒܪ̈ܝܬܟܝ ܐܢܝ ܕܪܒܐ ܩܘܪܒܐ ܝܢܐ ܐܠܟܝ؟ ܐܚܪܢܐ ܪܒܐ ܦܠܝܛ ܠܗܘܢ ܡܢ ܢܩܒ̈ܐ، ܒܕܘܙܘܬܐ ܩܠܐ ܣܘܕܢܐ ܝܠܗ، ܝܥܢܝ ܐܢܐ ܪܒܐ ܡܚܒܢܗ. ܐܝܢܐ ܕܒܘܫ ܩܘܪܒܐ ܥܠܝ ܠܒܝ ܝܠܗ، ܠܐ ܝܠܗ ܒܣ ܝܥܢܝ ܚܒܪܬܐ، ܗܡ ܐܝܬܠܢ ܚܙܡܝܘܬܐ، ܝܠܗ ܡܝܩܪܬܐ ܐܠܒܪܐ ܡܢܨܘܪ، ܝܠܗ ܚܕ ܡܢ best friends ܕܝܝ ܘܪܒܐ ܣܢܕܢܐ، ܘܝܥܢܝ ܗܡܫܐ ܝܥܢܝ ܗܘܚ ܠܬܠܝܦܘܢ ܝܢ text messages. She's a great friend, best friend. ܝܥܢܝ ܘܩܠܗ ܪܒܐ ܡܚܒܢܗ، ܫܒܘܩ ܡܢ ܚܒܪܘܬܐ، ܝܥܢܝ ܐܢܐ ܗܡܫܐ ܐܡܪܢܗ، ܝܥܢܝ ܒܩܪܐ ܠܝ، what do you think ܒܘܬ ܕܐܝܐ ܙܡܪܬܐ، ܝܢ ܒܘܬ ܕܐܝܐ ܙܡܪܬܐ ܩܡ ܕܦܠܛܐ، ܗܡܫܐ ܝܗܒܢܗ advice, the right advice. ܐܡܪܢܗ ܕܘܙܘܬܐ، ܝܥܢܝ ܩܡ ܚܒܪܘܬܐ music ܝܠܗ، ܠܐ ܡܨܚ ܡܫܦܪܚ ܓܘ music، ܠܐ ܡܨܚ ܐܡܪܚ ܩܕ ܐܘܐ ܩܠܐ ܣܘܕܢܐ ܝܠܗ ܘܐܘܢ ܝܥܢܝ ܠܝܬ ܠܗ ܩܠܐ. So ܐܢܐ ܚܕ ܒܣܗܡܐ ܕܓܢܝ ܡܘܚܒܬܐ ܝܘܢ ܪܒܐ ܩܠܗ ܘܙܡܪ̈ܝܬܐ، ܚܘܒܝ ܘܐܝܩܪܝ ܩܐ ܟܠܗ ܙܡܪ̈ܝܬܐ. ܐܝܬܠܢ ܪܒܐ ܙܡܪ̈ܝܬܐ ܩܠܝܗܝ beautiful ܕܝܢܐ ܦܠܛܐ ܕܝܗ ܚܕܬܐ. ܠܝܬܢ ܝܥܢܝ ܒܝܠܘܟܘܢ ܚܕܟܡܐ ܒܚܝܠܘܬܐ، ܝܢ ܒܠܟܐ ܚܕ ܐܡܪܚ ܐܝ ܙܡܪܬܐ ܓܪܓ ܐܢܐ ܙܡܪܢ ܗܘܐ ܠܗ، ܝܢ ܐܢ ܙܡܪܢ ܗܘܐ ܠܗ ܚܕܟܡܐ ܒܘܫ ܨܦܝܝ ܙܡܪܢ ܗܘܐ ܠܗ ܡܢ ܕܗܝ ܐܚܪܬܐ؟ ܗܡ ܠܝܬ ܐܘܐ ܡܢܕܝ، no، ܐܕܝܠ، not at all. ܠܝܬ ܠܗ ܒܚܝܠܘܬܐ، no. ܣܒܒ ܟܠ ܙܡܪܐ ܝܢ ܙܡܪܬܐ ܐܝܬ ܠܗ ܪܘܚܐ، like a feeling style ܕܓܢܗ، ܘ yeah، ܟܠ ܚܕ ܐܝܬ ܠܗ ܚܕ ܪܘܚܝܐ ܣܘܕܢܬܐ. ܘܐܢܐ ܗܡܘܢܐ ܝܘܢ ܩܕ ܟܠܘܟܘܢ ܘܪܕܐ ܓܘ ܚܕ ܓܢܬܐ ܕܙܡܪܐ ܐܬܘܪܝܐ ܫܦܝܪܐ، ܟܠ ܚܕ ܐܝܬ ܠܗ ܪܝܚܐ ܕܓܢܗ، ܫܘܦܪܐ ܕܓܢܗ، ܛܥܡܐ ܕܓܢܗ، ܪܢܓܐ ܕܓܢܗ. ܒܘܠܒܘܠ، ܐܕܝܘܡ ܝܘܡܐ ܐܝܟ ܒܚܙܝܐ ܩܕ ܒܙܡܪܐ ܪܒܐ duettos ܡܢ ܐܡܢ̈ܐ ܐܚܪ̈ܢܐ. ܐܕܝܘܡ ܝܘܡܐ ܐܢܬ ܡܘܕܝ ܝܠܗ ܗܘ ܡܢܕܝ ܕܓܪܫ ܠܟܝ ܝܢ ܫܒܩ ܠܟܝ ܙܡܪܬ ܡܢ ܚܕ ܐܡܢܐ ܐܚܪܢܐ ܩܕ ܡܨܝܬܘܢ ܙܡܪܬܐ ܬܪܘܢܬܘܟܘܢ؟ ܡܘ ܝܠܗ ܗܘ ܡܢܕܝ ܕܓܪܫ ܠܝ، ܐܕܝܠ ܐܢܐ ܪܒܐ ܝܘܢ ܥܒܝܕܬܐ، ܝܥܢܝ duet. ܐܝܬ ܠܝ ܚܕ ܒܠܟܐ 23 ܙܡܪ̈ܝܬܐ duet ܡܢ ܐܡܢ̈ܐ ܐܚܪ̈ܢܐ. ܒܝܕܥܝܐ ܗܡ، ܒܣ ܒܝܕܥܝܐ. Yeah، ܒܣ ܐܢܐ ܒܥܝܢ ܦܠܚܢ ܠܚܕ ܙܡܪܬܐ، ܐܝܬ ܠܝ ܚܕ ܙܡܪܬܐ ܕܡܘܬܝܬܘ ܓܘ ܚܝܠܝ، ܩܕ ܫܪܟܝ ܙܡܪܬܐ ܕܝܝ ܝܠܗ، ܒܥܝܢ ܫܪܟܝ ܡܢܝ ܐܫܬܐ ܙܡܪ̈ܐ، ܝܥܢܝ ܒܚܝܠܐ ܕܐܠܗܐ ܩܕ ܐܘܐ ܡܢܕܝ ܒܥܝܢ، ܝܥܢܝ ܕܘܠܗ ܓܪܝܫܝ ܐܘܐ ܡܢܕܝ، ܝܥܢܝ ܚܕ ܬܚܡܢܬܐ ܒܥܝܢ ܥܒܕܢ ܗܘܐ ܠܗ ܡܢ ܚܕ ܐܫܬܐ ܙܡܪ̈ܐ ܒܚܝܠܐ ܕܐܠܗܐ ܩܘܪܒܐ ܥܕܢܐ. ܥܙܝܙܬܐ، ܚܕ ܡܢ ܒܘܩܪ̈ܐ ܐܝܬܢ ܠܐܟܐ، ܗܠܒܬ ܪܒܐ ܡܢ ܓܫܩܢ̈ܐ ܕܝܘܕܥܐ ܕܫܡܝܪܡ comment ܥܒܕܐ ܝܢܐ، ܒܛܥܢܚ ܡܢܬܐ ܡܢܘܟܘܢ ܩܕ ܝܬܘܢ ܥܡܢ ܘܒܘܠܒܘܠ ܫܕܪܘܟܘܢ ܠܗ ܚܘܒܐ. ܚܕ ܦܪܨܘܦܐ ܦܐܕܝ ܐܠܒܪܒܪܝ ܒܩܘܪܐ ܝܠܗ ܩܕ ܐܢܬ ܐܝܟܐ ܒܪܝܬܬ ܘܡܘܕܝ ܬܘܚܪܘܢܝܐ ܐܝܬܠܟܝ ܡܢ ܬܡܐ. ܡܝܩܪܐ ܦܐܕܝ ܥܙܝܙܐ، ܐܢܐ ܒܪܝܬܢ ܓܘ ܐܬܪܐ ܕܐܒܗ̈ܬܝ، ܐܬܪܐ ܕܥܝܪܩ، ܓܘ ܒܓܕܕ، ܒܣ ܠܝܬ ܠܝ ܚܕ ܬܘܚܪܘܢܝܐ ܪܒܐ because ܐܢܐ ܦܠܝܛܬܢ ܪܒܐ ܙܥܘܪܬܐ ܡܢ ܐܬܪܐ ܕܥܝܪܩ. So ܐܝܓܗ ܕܚܫ ܠܝ، ܐܝܬ ܠܝ ܬܘܚܪܢܝܐ، ܐܝܓܗ ܕܚܫ ܠܝ ܩܐ ܐܬܪܐ ܒܙܡܪܐ، ܚܕ ܬܘܚܪܢܝܐ beautiful. ܒܣ ܝܥܢܝ ܐܢܐ ܟܠܗ ܫܢ̈ܐ، ܝܥܢܝ ܒܘܫ ܪܒܐ ܡܢ ܦܠܓܐ ܕܫܢ̈ܐ ܕܚܝܘܬܝ ܕܘܢ ܩܢܬܐ ܠܐܟܐ ܓܘ ܐܬܪܐ ܕܐܡܪܝܟܐ. ܡܝܩܪܬܐ ܒܘܠܒܘܠ، ܚܫܬܟܝ ܠܐܬܪܐ، ܡܘܕܝ ܪܓܘܫܝܐ ܐܝܬ ܗܘܐ ܠܟܝ؟ ܝܥܢܝ ܚܕܟܡܐ ܒܘܫ ܙܘܕܐ ܗܓܝ ܥܠ ܕܗܘ ܡܢܕܝ. ܡܝܩܪܬܐ ܡܪܝܡ، ܓܗܐ ܩܕܡܝܬܐ ܕܚܫ ܠܝ ܠܐܬܪܐ ܝܗܘܐ ܫܢܬܐ 2010. ܐܢܐ ܚܫܬܢ ܠܐܬܪܐ ܪܒܐ ܓܗ̈ܐ، ܒܣ ܓܗܐ ܩܕܡܝܬܐ ܕܚܫ ܠܝ ܝܗܘܐ ܫܢܬܐ 2010، ܐܢ ܗܘܐ ܪܒܐ nervous and excited at the same time. ܝܥܢܝ ܚܙܐ ܠܝ ܚܕ ܡܢܕܝ wow ܬܡܐ، ܝܥܢܝ ܙܡܝܪܝ ܐܝܬ ܗܘܐ 50,000 ܓܢܬ̈ܐ ܩܐ ܡܝܙܠܬܐ ܕܐܬܘܪ̈ܝܐ ܘܟܠܕܝ̈ܐ ܕ1 ܒܢܝܣܢ. ܝܥܢܝ ܚܙܐ ܠܝ ܚܕ ܡܢܕܝ ܝܗܘܐ wow، ܠܐ ܝܢ ܗܘܐ ܚܙܝܬܐ، ܒܙܡܪܐ ܝܢ ܗܘܐ ܩܐ 10 ܫܢ̈ܐ ܠܐ ܝܢ ܗܘܐ ܚܙܝܬܐ ܗܘ ܡܢܕܝ. So ܚܕ feeling ܪܒܐ ܣܘܕܢܐ ܝܠܗ، ܘܗܡܫܐ ܬܚܪܢ ܘܠܐ ܡܢܫܝܢ. ܘܟܐ ܐܡܪܢ ܝܥܢܝ ܟܠ ܫܢܬܐ I wish ܩܕ ܐܢܐ ܩܐ 1 ܒܢܝܣܢ ܗܘܝܢ ܓܘ ܐܬܪܐ ܒܙܡܪܐ. ܐܝܬܢ ܚܕ ܟܡܐ ܐܚܪܢܐ ܡܢ ܡܝܩܪܬܐ ܕܝܢܐ ܐܡܪܐ ܝܠܗ ܩܕ ܒܬܟܪܐ ܗܘܐ ܠܗ ܩܐ ܕܝܟܝ ܐܝܡܢ ܐܝܬ ܗܘܐ ܓܘ ܐܬܪܐ ܕGreece، ܪܒܐ ܗܠܒܬ ܐܝ ܝܠܗ comment ܡܢ ܡܝܩܪܬܐ ܦܐܝܙܐ، ܘܕܝܢܐ ܡܘܬܝܬܐ ܠܗ ܚܕ comment ܐܚܪܬܐ. ܚܕ دقيقة. ܗܐ، ܠܐ، ܠܐ، ܡܚܠܝܬܐ، ܡܢ ܦܐܝܙܐ ܝܗܘܐ. ܘܕܝܢܐ ܐܡܪܐ ܗܘܐ ܩܕ، ܗܐ، ܟܡܐ ܫܢ̈ܐ ܐܝܬ ܗܘܐ، ܟܡܐ ܫܢ̈ܐ ܝܗܘܐ ܐܝܡܢ ܐܬܐ ܠܗ ܐܡܪܝܟܐ. ܐܝܓܗ ܕܡܛܐ ܠܝ ܠܫܝܟܓܘ ܐܝܬ ܗܘܐ ܠܝ 10 ܫܢ̈ܐ، ܚܝܬܢ ܓܘ Greece ܩܐ 3 ܫܢ̈ܐ، ܡܛܐ ܠܝ ܫܝܟܓܘ 10 years old. ܒܘܠܒܘܠ، ܒܥܝܚ ܫܡܥܚ ܚܕ ܡܢܕܝ ܐܚܪܢܐ، ܡܘ ܒܙܡܪܬ ܠܢ؟ ܐܕܝܘܡ ܒܡܙܡܪܚ ܠܟܝ ܪܒܐ، ܓܪܓ ܗܘܝܬ ܗܙܪ، ܗܐ؟ ܐܕܝܘܡ ܒܥܝܐ ܡܙܡܪܝ، ܐܕܝܘܡ ܒܥܝܐ. ܗܝ، ܒܥܝܚ ܙܡܪܬ، ܒܥܝܚ ܙܡܪܬ. By the way، ܐܕܝܘܡ ܩܠܘܟ ܪܒܐ ܝܠܗ ܣܘܕܢܐ. ܐܢܐ first ܩܠܝ ܠܐ. ܩܠܘܟ ܪܒܐ ܣܘܕܢܐ، first time ܩܡ ܫܡܥܢܘܟ ܒܙܡܪܐ. ܘܡܪܝܡ، ܡܙܡܪ، ܡܙܡܪ، ܡܙܡܪ ܩܐ ܐܕܝܠ، ܩܐ ܐܕܝܠ، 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 ܐܕܝܠ. Okay، ܐܕܝܠ ܥܒܕܚ ܚܕ duet. ܩܡܘ ܠܐ، ܩܡܘ ܠܐ. ܒܠܐ، ܩܡܘ ܠܐ، ܩܡܘ ܠܐ، ܡܢ ܒܘܠܒܘܠ ܒܥܒܕܢ ܠܗ، ܗܐ. ܒܥܒܕܚ ܠܗ ܐܕܝܘܡ. ܩܡܘ ܠܐ. So ܡܘ ܒܥܝܬ ܙܡܪܬ ܠܢ ܐܕܝܘܡ؟ ܐܬܝ، ܡܘ ܝܠܗ ܛܠܒܐ ܠܒܘܟ ܩܕ ܙܡܪܢܘܟ؟ ܒܠܐ، ܐܢܐ ܟܠ ܙܡܪ̈ܝܬܐ ܕܝܟܝ ܟܐ ܡܚܒܢ ܕܘܙܘܬܐ، ܐܝܢܐ ܒܥܝܚ ܗܡܫܐ ܥܒܕܚ ܠܗ ܒܘܫ ܣܢܝܐ ܝܠܗ ܥܠ ܐܪܚܐ ܕܝܢ، ܠܐ ܒܩܪܚ ܗܝܟ ܡܢܗ، ܐܝܢܐ ܫܒܩܚ ܐܢܝ ܓܒܝ. ܐܢܐ ܒܩܪܢܟܝ ܗܝ ܙܡܪܬܐ ܒܘܫ ܩܘܪܒܐ ܝܠܗ ܐܠܟܝ ܡܢ ܙܡܪ̈ܝܬܟܝ ܡܘܕܝ ܝܢܐ؟ ܒܘܫ ܩܘܪܒܐ ܐܠܝ ܡܢ ܙܡܪ̈ܝܬܝ ܝܠܗ ܙܡܪܬܐ ܕܠܝܬ ܡܚܘܒܝ، ܟܬܒܐ ܥܙܝܙܐ ܡܝܩܪܐ ܐܒܪܗܡ ܠܙܪ، ܪܒܝ ܐܒܪܗܡ ܕܝܠܗ ܟܬܝܒܐ ܩܐܠܝ، ܝܗܘܐ ܓܘ first، second CD ܕܝܝ. ܐܝܢܝ ܝܠܗ ܩܘܪܒܐ ܕܠܒܝ. Okay. ܠܡܫܟܚܬ ܠܒܐ ܡܚܕܐ ܠܒܝ، ܣܒܒ ܠܝܬ ܚܘܒܐ ܡܚܕܐ ܚܘܒܝ. ܠܡܫܟܚܬ ܠܒܐ ܡܚܕܐ ܠܒܝ، ܣܒܒ ܠܝܬ ܚܘܒܐ ܡܚܕܐ ܚܘܒܝ. ܐܝܟܐ ܕܐܙܠܬ ܡܢܕܪܫ ܥܠܝ ܒܕܪܬ، ܟܡܐ ܕܪܚܩܢܬ ܡܢܝ ܠܐ ܡܨܝܬ ܫܪܬ. ܐܝܟܐ ܕܐܙܠܬ ܡܢܕܪܫ ܥܠܝ ܒܕܪܬ، ܟܡܐ ܕܪܚܩܢܬ ܡܢܝ ܠܐ ܡܨܝܬ ܫܪܬ. ܠܡܫܟܚܬ ܠܒܐ ܡܚܕܐ ܠܒܝ، ܣܒܒ ܠܝܬ ܚܘܒܐ ܡܚܕܐ ܚܘܒܝ. Wow، ܚܝܐ ܓܢܟܝ، ܚܝܐ ܓܢܟܝ. ܗܠܒܬ live ܙܡܪܬܐ ܘܗܕܟܐ ܬܘܬܐ ܘܙܡܪܬܐ ܠܐ ܝܠܗ ܗܣܢܝ. ܡܘ ܒܚܫܒܐ ܝܬܘܢ ܫܩܠܚ ܚܕܐ ܡܢܝܚܬܐ ܘܫܡܥܚ، ܚܙܚ ܠܚܕ video clip ܕܝܟܝ ܥܙܝܙܬܐ ܒܘܠܒܘܠ ܘܕܥܪܚ ܘܗܡܙܡܝܬܢ ܡܟܡܠܚ ܠܗܘܢ. ܡܝܩܪܐ ܦܪܕܪܝܟ، ܗܙܪ ܝܘܬ ܡܬܚ ܚܕܐ music video ܡܢ ܡܝܩܪܬܐ ܒܘܠܒܘܠ؟ ܝܠܗ. ܐܘܢ ܒܚܙܝܝ ܒܪܝܫܢ ܒܝܗ ܩܕ ܝܠܗ ܒܥܝܝ. ܥܕܢܐ ܕܝܠܗ ܐܘܢ ܒܚܙܝܝ ܒܪܝܫܢ ܒܝܗ ܩܕ ܝܠܗ ܒܥܝܝ. ܠܒܝ ܠܥܠܕܝ ܠܝ، ܠܒܝ ܒܕܝ ܠܝ، ܝܕܥܢ ܒܬ ܐܬܐ ܗܪ ܒܬ ܬܢܝ ܠܝ. ܠܒܝ ܠܥܠܕܝ ܠܝ، ܠܒܝ ܡܕܝ ܠܝ، ܝܕܥܢ ܒܬ ܐܬܐ ܗܪ ܒܬ ܬܢܝ ܠܝ. ܒܝܕܢ ܚܙܝܬܗ ܩܪܝܬܢ ܥܝܢܬܗ، ܝܕܥܢ ܐܢܐ ܝܘܢ ܓܘ ܬܚܡܢܝܬܗ. ܒܝܕܢ ܚܙܝܬܗ ܩܪܝܬܢ ܥܝܢܬܗ، ܝܕܥܢ ܐܢܐ ܝܘܢ ܓܘ ܬܚܡܢܝܬܗ. ܡܐܟ ܕܝܘܚ ܫܘܬܦܐ ܗܪ ܗܕܟܐ ܗܘܐ ܠܗ، ܐܢܢ ܒܪܬܐ ܕܐܘܢ ܒܥܝ ܠܗ. ܡܐܟ ܕܝܘܚ ܫܘܬܦܐ ܗܪ ܗܕܟܐ ܗܘܐ ܠܗ، ܐܢܢ ܒܪܬܐ ܕܐܘܢ ܒܥܝ ܠܗ. ܓܘ ܐܝܕܐ ܬܘܬ ܗܘܐ ܘܪܕܐ ܫܦܝܪܐ، ܩܘܪܒܢ ܟܣܠܝ ܩܬܝ ܝܗܒܠܗ. ܓܘ ܐܝܕܐ ܬܘܬ ܗܘܐ ܘܪܕܐ ܫܦܝܪܐ، ܩܘܪܒܢ ܟܣܠܝ ܩܬܝ ܝܗܒܠܗ. ܥܠ ܐܝܕܐ ܕܚܘܒܐ، ܕܚܘܒܐ ܝܗܘܐ ܒܣܦܪܐ، ܐܘܦ ܐܢܐ ܠܒܝ ܩܐ ܕܝܗ ܒܫܪܐ. ܫܠܡܐ ܥܠܘܟܘܢ ܡܢܕܪܫ ܓܫܩܢ̈ܐ ܚܒܝܒ̈ܐ، ܗܠܐ ܝܘܚ ܥܡܘܟܘܢ ܒܫܟܠܐ ܘܒܩܠܐ ܚܝܐ ܒܡܨܥܝܘܬܐ ܕܫܡܝܪܡ ܡܝܕܝܐ، ܝܢ ܝܘܕܥܐ ܕܫܡܝܪܡ. ܒܥܝܢ ܐܚܟܝ ܫܩܠܢ ܚܕܟܡܐ ܪ̈ܘܦܦܐ ܩܕ ܐܡܪܢ ܩܕ ܐܗܐ ܚܘܪܙܐ ܒܬ ܐܬܐ، ܝܢ ܦܐܫ ܡܘܚܙܝܐ ܥܠ ܢܘܗܕܪܐ TV ܘܒܙܐ ܢܘܗܕܪܐ live. ܘܒܝܕܥܝܢ ܡܢܬܐ ܡܢ ܣܢܕܢ̈ܐ ܕܚܘܪܙܢ ܩܐ ܐܕܝܘܡ ܩܕ ܗܘ ܝܠܗ ܣܢܓܪܐ ܬܘܢܝ ܟܠܓܪܟܝܣ، ܘܒܙܐ ܠܐ ܡܢܫܝܚ ܩܕ ܡܕܒܪܢܐ ܘܗܝܪܢܐ ܪܒܐ ܓܘܪܐ، ܡܝܩܪܐ ܦܪܕܪܝܟ ܕܘܡܢ ܡܢ ܣܝܢܡܘܢܕ، ܗܘ ܝܠܗ ܡܢ ܒܬܪ ܫܫܬܐ ܬܓܒܘܪܐ ܝܠܗ ܥܠ ܟܠ ܡܢܕܝ، ܦܠܚܐ ܝܠܗ ܥܡܢ ܘܥܡ ܐܪܚܢ. ܒܘܠܒܘܠ، ܐܗܐ ܙܡܪܬܐ ܪܒܐ ܫܦܝܪܬܐ ܝܠܗ، ܬܚܪܘܢܝܐ ܕܝܟܝ ܡܘܕܝ ܝܢܐ؟ ܝܕܥܢ ܩܕ ܝܗܘܐ ܡܢ ܗܘܙܐ ܝܢ ܡܢ ܩܝܢܬ̈ܐ ܕܐܡܢܐ ܣܠܡ ܣܝܦܘ، ܒܝܗܒܚ ܠܗ ܫܠܡܐ، ܐܘܦ ܙܐ ܡܢ ܙܡܘܪܐ ܝܢ ܚܒܪܢܐ ܕܡܝܩܪܐ ܝܘܣܦ ܡܢܫܐ. ܬܚܪܘܢܝܐ ܕܐܟܝ ܝܠܗ ܘܕܐܟܝ ܒܪܝ ܠܗ ܐܗܐ ܙܡܪܬܐ؟ ܐܗܐ ܙܡܪܬܐ ܡܝܩܪܐ ܥܕܝܠ ܥܒܝܕܐ ܠܝ ܩܐ Valentine's ܗܠܒܬ، ܘܝܥܢܝ ܐܝܬ ܗܘܐ ܠܝ ܚܕ، ܩܐ ܥܐܕܐ ܕܚܘܒܐ، ܬܚܪܘܢܝܐ ܕܥܐܕܐ ܕܚܘܒܐ، ܘܩܪܝ ܠܝ ܩܐ ܪܒܝ ܝܘܣܦ ܡܢܫܐ، ܩܡ ܟܬܒ ܠܗ ܚܒܪ̈ܢܐ ܩܐܠܝ، ܚܘܒܝ ܘܐܝܩܪܝ ܩܐ ܪܒܝ ܝܘܣܦ ܡܢܫܐ، ܘܚܘܒܝ ܘܐܝܩܪܝ ܩܐ ܥܙܝܙܢ ܙܡܪܐ ܓܢܒܪܐ ܡܝܩܪܐ ܣܠܡ ܣܝܦܘ ܕܩܡ ܡܬܒ ܠܝ ܐܗܐ ܩܝܢܬܐ ܫܦܝܪܬܐ، ܘܡܝܩܪܐ ܐܫܘܪ ܒܢܕܠܝܪܘܣ ܗܡܫܐ ܕܝܠܗ ܦܠܝܚܐ ܒܙܡܪ̈ܝܬܝ arrangement ܘmixing، ܘܬܚܡܢܬܢ ܝܗܘܐ ܩܐ ܥܐܕܐ ܕܚܘܒܐ. ܝܠܗ ܙܡܪܬܐ ܪܒܐ ܫܦܝܪܬܐ ܝܠܗ، ܦܪܝܫܬܐ ܝܠܗ. ܒܥܝܢ ܐܡܪܢ ܩܕ ܡܝܩܪܬܐ ܡܚܘܪܬܐ ܓܟܠܝܢ ܒܝܬܝܘ ܝܠܗ ܥܡܢ ܐܘܦ ܐܝܢ ܒܚܙܝܐ ܝܠܗ ܘܗܘܝܬܐ ܗܘܐ ܐܪܚܐ ܕܝܢ. ܓܟܠܝܢ، ܫܠܡܐ ܠܟܝ، ܘܐܡܪܐ ܝܠܗ ܩܕ ܒܘܠܒܘܠ ܝܠܗ ܡܢ ܕܐܢܝ ܩܠ̈ܐ ܚܝܠܢ̈ܐ ܫܦܝܪ̈ܐ ܕܢܩܒ̈ܐ ܕܐܝܬܠܢ. ܗܠܒܬ ܚܘܒܢ ܫܠܡܢ ܩܐ ܡܝܩܪܬܐ ܓܟܠܝܢ. ܗܘܝܬ ܪܒܐ ܒܣܝܡܬܐ ܣܒܒ ܝܘܬ ܥܡܢ ܦܪܓܢܬܐ. ܚܘܒܝ ܘܫܠܡܝ ܩܐ ܪܒܝܬܐ ܓܟܠܝܢ. ܗܠܒܬ ܪܒܝܬܐ ܓܟܠܝܢ ܕܘܢ ܫܩܠܬܐ ܚܕ ܬܪܝ ܙܡܪ̈ܝܬܐ ܡܢ ܚܒܪ̈ܢܐ، ܩܘܪܒܐ ܥܕܢܐ ܒܦܠܚܢ ܥܠܝܗܝ ܒܚܝܠܐ ܕܐܠܗܐ. ܘܐܚܢܢ ܒܚܝܠܐ ܕܐܠܗܐ ܒܣܦܪܚ ܫܡܥܚ ܠܗܘܢ ܦܠܛܝ ܚܒܪ̈ܢܐ ܫܦܝܪ̈ܐ. ܦܩܕ ܡܪܝܡ. ܥܙܝܙܬܐ ܒܘܠܒܘܠ، ܗܠܒܬ ܒܝܕܥܝܐ ܝܘܢ ܩܕ ܒܠܫܢ̈ܐ ܦܪ̈ܝܫܐ ܟܐ ܙܡܪܬ ܘܪܒܐ ܐܘܡܢ̈ܐ ܐܚܪ̈ܢܐ ܙܐ ܒܚܙܝܐ ܝܘܚ ܩܕ ܒܠܫܢ̈ܐ ܦܪ̈ܝܫܐ ܒܙܡܪܐ ܝܢܐ. ܗܠܒܬ ܐܝܬܢ ܚܕܟܡܐ ܟܪܝܬܝܩܝ ܥܠ ܕܐܗܐ ܡܢܕܝ، ܒܐܡܪܐ ܝܢܐ ܩܡܘ ܐܝܬܠܢ ܐܢܝ ܕܫܡܢ̈ܐ ܕܝܢ ܝܢܐ، ܐܢܝ ܩܛܝܠܐ ܝܢܐ ܩܬܢ، ܐܢܝ ܣܠܝܒܐ ܝܢܐ ܩܬܢ، ܓܪܓ ܠܐ ܙܡܪܚ، ܐܝܢܐ ܐܬܝ ܙܡܪܬ ܒܠܫܢ̈ܐ ܦܪ̈ܝܫܐ. ܡܘܕܝ ܝܠܗ ܬܚܡܢܬܟܝ ܒܘܬ ܙܡܪܬܐ ܒܠܫܢ̈ܐ ܦܪ̈ܝܫܐ ܩܐ ܙܡܪ̈ܐ ܐܬܘܪ̈ܝܐ؟ ܡܝܩܪܬܐ ܡܪܝܡ، ܙܡܪ̈ܝܬܐ، music ܡܢܕܝ ܩܕܡܝܐ ܠܝܬ ܠܗ ܠܫܢܐ، music has no language. Music ܝܠܗ music. ܗܠܒܬ ܐܚܢܢ ܐܘܡܢܝ̈ܐ ܙܡܪ̈ܐ ܝܢ ملحنين ܕܝܢ ܟܠ ܡܢܕܝ ܫܡܥܝ، ܟܠ ܠܫܢܐ، Indian، Hebrew، ܠܫܢܐ ܕArabic، English، music has no language. So ܝܠܗ ܚܕ ܡܢܕܝ beautiful ܩܕ ܙܡܪܐ ܙܡܪ ܒܟܠ ܠܫܢܐ. ܘܐܗܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ. ܒܘܠܒܘܠ، ܐܚܢܢ ܗܡܙܘܡܐ ܝܘܚ ܠܐܟܐ ܒܘܬ ܠܫܢ̈ܐ. ܝܕܥܢ ܐܝܬܠܟܝ ܡܨܝܬܐ ܐܘܦܢ ܒܠܟܐ ܚܕܟܡܐ ܠܫܢܐ ܥܪܒܝܐ ܠܐ ܦܪܡܝܬ ܠܗ ܪܒܐ، ܐܝܢܐ ܐܝܬܠܟܝ ܚܕ ܪܘܚܐ ܪܒܐ ܫܦܝܪܬܐ ܐܝܡܢ ܙܡܪܬ. ܐܢܐ ܫܡܥܢ ܩܐ ܕܝܟܝ ܒܬܦܩܝܬ̈ܐ ܐܚܪ̈ܢܐ ܥܒܝܕܐ ܝܘܚ، ܒܠܟܐ ܒܚܫܒܢ ܗܘܐ ܚܕ ܓܘ ܟܪܝܬܐ ܘܚܠܝܬܐ ܝܗܘܐ ܩܡ 10 ܫܢ̈ܐ، ܙܡܪܬܐ ܝܬ ܗܘܐ. ܐܕܝܘܡ ܝܘܡܐ ܒܥܝܢ ܐܢܐ ܚܕ ܙܡܪܬܐ ܥܪܒܝ ܡܘ ܒܙܡܪܬ ܠܢ، ܘܝܕܥܢ ܩܕ ܐܘܦ Greek ܡܨܝܬ ܐܢܬ ܒܙܡܪܬ. So ܫܪܚ ܠܗ ܒܥܪܒܝ ܘܥܒܪܚ ܠܗ ܒܠܫܢܐ ܓܪܓܢܝܐ. Greek ܗܝ، ܐܣܚ. ܡܝܩܪܐ ܥܕܝܠ، ܐܕܝܘܡ ܟܠ ܠܫܢ̈ܐ ܒܥܝ ܡܙܡܪܝ ܡܝܩܪܐ ܥܕܝܠ. ܓܪܓ، ܓܪܓ ܗܡܐ. ܥܙܝܙܬܝ، ܥܙܝܙܬܝ، thank you so much. Okay، ܥܙܝܙܐ، ܒܙܡܪܢܘܟ ܚܕܟܡܐ ܙܡܪ̈ܝܬܐ تراثي، ܠܐ ܚܬܐ، ܐܙܠ ܚܕܟܡܐ ܠܬܝܩܐ. يلا. ܒܙܡܪܢܘܟ ܚܕ ܙܡܪܬܐ ܟܪܝܬܐ عربي. Okay. ܡܝܚܢܐ، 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 غابت شمسنا الحلو ما جانا، غابت شمسنا الحلو ما جانا. حياك، حياك بابا، حياك، ألف رحمة على بياك. هذول العذبوني، هذول المرمروني، وعلى جسر المسيب سيبوني. الله، الله، الله. ܒܣܡܐ ܓܢܟܝ. ܝܕܥܢ ܐܢܐ ܐܘܦ ܩܐ فيروز ܐܝܬ ܗܘܐ ܠܗ ܚܕ ܙܡܪܬܐ. ܫܡܥܚ فيروز ܘܚܪܬܐ ܒܫܪܚ ܠܗ ܒܓܪܓܢܝܐ. ܬܚܪܬ؟ فيروز. ܐܝܟܐ ܕܡܕܘܪܝ ܡܝܩܪܐ ܥܕܝܠ، ܐܝܟܐ ܕܡܕܘܪܢ. 15 ܫܢ̈ܐ ܠܒܬܪܐ. Okay. فيروز. ܐܢ ܬܚܪܢ ܚܒܪܢܐ. ܣܒܒ ܙܚܡܬ ܝܠܗ ܩܐܠܝ ܙܡܪܬ عربي، ܐܢ ܠܐ ܩܪܝܢ ܓܘ iPad. ܒܙܡܬ ܝܠܗ ܚܕܟܐ، ܣܒܒ ܓܪܓ ܩܪܝܢܗ، yeah، ܒܙܡܪܢܗ ܚܕ مقطع ܙܥܘܪܐ. سألوني الناس عنك يا حبيبي، كتبوا المكاتيب وأخذوا الهوى، وعز علي يا حبيبي، لا أول مرة خاينكم سوا. الله، الله، ܒܣܡܐ ܓܢܟܝ، ܒܣܡܐ ܓܢܟܝ. ܐܕܝܐ ܒܥܝܢ ܐܢܐ ܡܘܕܟܪܘܟ ܠܫܢܐ ܓܪܝܟܝܐ، ܐܕܝܐ ܒܥܝܢ ܫܡܥܢ ܚܕܟܐ ܠܫܢܐ ܓܪܝܟܝܐ. Oh my God. ܠܫܢܐ ܕܓܪܝܟܝܐ. Okay. Okay. Αρρώσταινω και πεθαίνω, πάω να τρελαθώ. Τη ναύτη, Παναγιά μου, και τη προσκυνώ. Μου 'χει κλέψει το μυαλό μου, σώμα και ψυχή. Είναι όλη η ύπαρξή μου η αγάπη αυτή. ܐܘ، ܐܦܚܪܝܣܬܘ، ܐܦܚܪܝܣܬܘ ܒܘܠܒܘܠ، ܐܦܚܪܝܣܬܘ، ܒܣܡܐ ܓܢܟܝ، ܒܣܡܐ ܓܢܟܝ. ܡܘܕܝ ܠܫܢܐ ܐܚܪܢܐ ܙܡܪܬ ܒܘܠܒܘܠ؟ ܟܐ ܙܡܪܢ ܣܘܪܬ، ܡܢܕܝ ܩܕܡܝܐ، ܡܢܕܝ ܐܢܢܩܝܐ ܝܠܗ، ܗܠܒܬ ܐܚܢܢ ܟܐ ܦܠܛܚ ܙܘܠܩܠܐ ܘCDs ܗܡܫܐ ܒܠܫܢܐ ܐܫܘܪܝܐ، ܩܕ ܒܢܘܢ̈ܢ ܘgeneration ܚܕܬܐ ܕܝܠܗ ܒܩܝܡܐ ܗܡܫܐ we have to push them، ܩܕ، because ܙܡܪܐ ܗܡܫܐ ܟܐ ܡܚܝܠܗ ܠܫܢܢ. ܡܢܕܝ ܩܕܡܝܐ ܙܡܪܢ ܣܘܪܬ، ܚܪܬܐ ܟܐ ܙܡܪܢ ܝܥܢܝ عربي، Greek، English، ܟܐ ܙܡܪܢ. English؟ ܒܙܡܪܚ ܠܗ English ܥܕܝܠ؟ ܗܐ، ܗܐ، ܗܡ، ܗܡ، ܗܡ. ܚܕܟܐ English ܙܡܘܪ، ܚܪܬܐ ܐܚܪܢܐ ܠܐ ܡܙܡܪܚ ܠܗ ܚܕ ܡܬܚܐ. Okay, English. From this moment, life has begun. From this moment, you are the one. Right beside you is where I belong. From this moment on. Whoa, whoa. برافو، برافو. ܥܙܝܙܬܐ، ܒܣܡܐ ܓܢܟܝ، ܒܣܡܬܐ ܪܒܐ، ܒܣܡܬܐ. ܦܩܕ ܥܕܝܠ. ܒܣ ܠܐ ܛܠܒܬ ܡܢܝ Indian، ܥܕܝܠ. Let me see. ܒܘܠܒܘܠ، yeah, क्या करते हैं? Let's do Indian. ܒܘܠܒܘܠ، ܝܕܥܢ ܩܕ ܐܢܬ ܐܡܝܢܐܝܬ ܛܘܝܬ ܒܬܪ ܙܡܘܪ̈ܐ، ܚܒܪ̈ܢܐ ܪܒܐ ܫܦܝܪ̈ܐ، ܒܥܝܬ ܩܝܢܬ̈ܐ ܕܝܟܝ ܒܬ ܗܘܝ ܦܪ̈ܝܫܐ، ܦܘܠܚܢܟܝ ܓܪܓ ܗܘܐ كامل. ܐܕܝܘܡ ܐܚܢܢ ܒܥܝܚ ܝܕܥܚ ܩܕ ܦܘܠܚܢܐ ܚܕܬܐ ܡܘ ܐܝܬܠܗ ܩܐ ܕܐܬܝ. ܗܠܒܬ ܡܝܩܪܐ ܥܕܝܠ، ܦܠܚܢ ܒܚܕ ܬܠܬܐ ܐܪܒܥܐ ܙܡܪ̈ܝܬܐ single. ܩܐ ܗܕܝܐ ܫܩܠܬܢ ܚܒܪ̈ܢܐ ܡܢ ܪܒܝ ܝܘܣܦ ܡܢܫܐ، ܪܒܝܬܐ ܓܟܠܝܢ ܦܝܬܝܘ ܡܢ ܐܬܪܐ ܕܐܘܣܬܪܠܝܐ، ܪܒܝ ܦܗܕ ܐܝܙܟ ܫܘܕܪܝ ܠܗ ܚܒܪ̈ܢܐ beautiful، ܘܡܢ ܪܒܐ، ܝܥܢܝ، ملحنين، ܡܢ ܡܝܩܪܐ ܦܪܢܟ ܒܪܝܬ. So ܩܘܪܒܐ ܥܕܢܐ، ܝܥܢܝ، ܒܦܠܚܢ ܠܕܐܢܝ ܙܡܪ̈ܝܬܐ single. ܫܘܪܝܬܢ ܒܝܗ. ܟܡܐ ܫܩܠܐ ܥܕܢܐ ܡܢܟܝ ܒܘܠܒܘܠ ܩܕ ܐܢܬ ܡܝܬܝܬ ܚܕܐ ܙܡܪܬܐ ܥܠ ܐܝܬܘܬܐ ܡܢ ܦܨܘܠܬܐ ܩܕܡܝܬܐ ܐܝܡܢ ܫܩܠܬ ܚܒܪ̈ܢܐ ܕܝܗ ܙܡܘܪ̈ܐ ܗܠ ܦܪܩܬ ܠܗ، ܟܡܐ ܒܫܩܠܐ ܝܠܗ ܥܕܢܐ ܡܢܟܝ؟ ܗܡܢܬ ܡܝܩܪܐ ܥܕܝܠ، ܟܐ ܡܓܪܫܐ ܚܕܟܐ ܥܕܢܐ، ܝܥܢܝ، ܗܠ ܓܕ ܫܡܥܢ story، ܝܥܢܝ ܚܒܪ̈ܢܐ، ܐܢ ܗܘܙ، ܝܥܢܝ ܓܪܓ ܫܡܥܢ ܐܢ ܡܚܒܢ، ܣܒܒ ܗܘܙ، the melody، I have to feel it، ܩܕ ܙܡܪܢ ܙܡܪܬܐ. So ܟܐ ܡܓܪܫܐ ܐܚܪܢܐ arrangement، ܟܐ ܡܓܪܫܐ ܩܘܪܒܐ ܬܪܝ ܝܪ̈ܚܐ، ܬܠܬܐ. ܥܙܝܙܬܐ ܒܘܠܒܘܠ، ܐܗܐ ܒܘܩܪܐ ܒܘܩܪܝ ܡܢ ܐܡܢܐ ܡܝܩܪܐ ܗܢܐ ܡܠܟ، ܐܡܝܪܝ، ܐܢܬ ܥܕܢܐ ܕܥܒܪܬ ܓܘ ܓܪܫܬܐ ܕܫܟܠܐ، ܥܒܪܬ ܓܘ ܕܘܢܝܐ ܕܝܘܟ، ܘܐܡܢ̈ܐ ܐܝܬܠܗܘܢ ܚܕܐ ܕܘܢܝܐ ܕܓܢܗ. ܐܢܬ ܙܐ ܐܝܬܠܟܝ ܚܕܐ ܕܘܢܝܐ ܕܓܢܟܝ ܥܒܪܬ ܬܡܐ، ܩܪܝܬ ܡܘܫܚܬ̈ܐ، ܬܚܡܢܬ ܠܩܝܢܬ̈ܐ، ܥܒܪܬ ܓܘ ܕܗܝ ܡܫܘܚܬܐ ܚܙܬ ܡܚܘܒܐ ܕܠܐ ܡܚܘܒܐ ܒܥܝܬ ܙܡܪܬ ܠܗ. ܐܝܬܠܟܝ ܚܕ ܥܕܢܬܐ، ܐܝܬܠܟܝ ܐܗܐ ܕܘܢܝܐ، ܘܐܢ ܐܝܬܠܟܝ ܐܝܡܢ ܥܕܢܐ ܝܠܗ؟ ܗܡܢܬ ܡܪܝܡ، ܡܝܩܪܬܐ ܡܪܝܡ، ܐܢܐ ܟܠ ܝܘܡ، ܝܥܢܝ ܟܠ ܝܘܡ ܒܠܝܠܐ، ܐܝܓܗ ܕܕܡܟܝ ܝܠ̈ܐ ܙܥܘܪ̈ܐ، ܒܢܘܢܝ، ܝܬܒܢ، ܝܥܢܝ I go over the songs، ܫܡܥܢ ܢܘܩܝܢܬ̈ܐ، ܥܒܪܢ ܓܘ ܚܕ ܕܘܢܝܐ ܐܚܪܬܐ ܕmusic، ܝܥܢܝ ܚܫܒܢ ܓܢܝ ܒܣ ܐܢܢ ܓܘ ܕܗܝ ܕܘܢܝܐ، ܥܒܪܢ ܓܘ ܥܘܡܩܐ ܕmusic. ܘܗܡܫܐ ܝܥܢܝ ܩܪܝܢ ܗܘܢ ܒܩܪܝܐ ܬܠܝܦܘܢ، ܝܥܢܝ ܩܐ ܕܗܘ musician، ܩܐ ܕܗܘ ܙܡܪܐ، ܝܥܢܝ ܥܒܪܢ ܪܒܐ deep ܓܘ ܕܗܘ ܡܢܕܝ. ܒܣܡܬܐ ܪܒܐ، ܦܩܕ ܥܕܝܠ. ܒܘܠܒܘܠ، ܝܕܥܢ ܩܕ ܐܘ ܒܘܩܪܐ ܩܕܡܝܐ ܡܢ ܡܪܝܡ ܝܗܘܐ ܩܕ ܝܡܐ ܝܘܬ ܠܐܟܐ. ܟܡܐ ܝܠܗ ܐܢܢܩܝܬܐ ܐܕܝܘܡ ܝܘܡܐ ܐܬܢ ܠܫܢܐ ܐܬܘܪܝܐ ܚܡܝܬ ܠܗ ܦܪܝܫܐܝܬ ܒܙܡܪܬ ܒܝܗ. ܓܫܩܬܐ ܕܒܪܘܢܟܝ ܒܪܬܟܝ ܝܕܥܝ ܩܕ ܝܡܗ ܝܠܗ ܐܡܢܬܐ، ܝܠܗ ܙܡܪܬܐ، ܘܐܘܦ ܙܐ ܕܐܟܝ ܡܡܛܘܝܐ ܕܐܬܢ ܗܘ ܠܫܢܐ ܫܦܝܪܐ ܕܦܝܫܐ ܝܠܗ ܚܝܐ ܐܢܐ ܟܡܐ ܐܠܦ̈ܐ ܕܫܢ̈ܐ ܩܐ ܕܝܗ؟ ܗܡܫܐ ܐܡܪܢ ܩܐ ܒܢܘܢܝ، ܒܢܘܢܝ ܝܕܥܝ ܕܝܘܢ ܙܡܪܬܐ. ܒܢܘܢܝ ܕܘܢܐ ܩܝܡܐ ܓܘ ܚܕ family ܟܠܗ، ܝܥܢܝ ܓܘ art ܕܙܡܪܐ. Yeah، ܒܢܘܢܝ ܝܕܥܝ، ܘܗܡܫܐ ܐܝܓܗ ܕܥܒܕܢ ܗܘܐ travel، ܚܕܟܡܐ ܒܪܘܢܝ ܗܘܝ ܗܘܐ sad، but ܝܥܢܝ ܐܢܐ ܐܝܬ ܗܘܐ ܠܝ ܐܘܪ̈ܚܬܐ ܩܕ ܡܚܕܝܢ ܗܘܐ ܠܗ. ܒܪܬܝ ܪܒܐ ܡܚܒܐ ܠܗ ܙܡܪܐ. ܒܪܬܝ ܝܠܗ 6 years old ܘܐܝܬ ܠܗ ܚܕ ܩܠܐ amazing. ܐܝܢܐ ܗܡܫܐ ܝܥܢܝ ܐܡܪܢ ܠܗ ܡܡܐ، this is Assyrian song, you know, it's very important ܩܕ ܙܡܪܚ ܣܘܪܬ، ܘܗܡܫܐ ܝܥܢܝ I push them ܩܕ ܫܡܥܝ ܙܡܪܝ. ܟܠ ܐܘܡܢܐ ܕܦܠܛ ܐܝ ܡܬܢܐ ܒܪܬܝ ܡܫܡܥܢܐ ܝܥܢܝ ܠܙܡܪ̈ܐ ܐܚܪ̈ܢܐ ܣܘܪܝܐ، of course، ܡܢܕܝ ܩܕܡܝܐ ܝܠܗ ܣܘܪܬ. ܐܝܓܗ ܕܐܬܝܐ ܒܪܬܝ ܕܢܕܘܢܐ English، ܐܡܪܢ no mommy, I wanna hear you، ܝܥܢܝ ܒܥܝܢ ܫܡܥܢܟܝ ܒܙܡܪܐ ܣܘܪܬ. So ܗܡܫܐ ܙܡܪܐ ܣܘܪܬ. ܝܥܢܝ it's very important ܩܐܠܢ ܐܚܢܢ ܐܘܡܢܝ̈ܐ ܘܩܐ ܟܠܗ، of course، ܩܐ ܟܠܗ ܐܢܫ̈ܐ، ܩܕ ܡܢܕܝ ܩܕܡܝܐ ܚܡܚ ܠܗ ܐܗܐ ܠܫܢܢ ܩܐ ܒܢܘܢܢ. So ܗܡܫܐ ܗܘܝܢ ܬܘܬܐ ܕܢܕܘܢܐ ܙܡܪܝܬܐ ܒܠܫܢܐ ܐܬܘܪܝܐ. ܒܘܠܒܘܠ، ܒܥܝܬ ܗܘܝܐ ܙܡܪܬܐ ܒܪܬܟܝ؟ ܒܥܝܬ ܒܫܒܩܬ، ܒܥܝܬ ܗܘܝܐ ܙܡܪܬܐ، ܝܥܢܝ ܒܣ ܒܚܫܒܬ ܒܥܝܐ ܐܙܠܐ ܓܘ ܕܐܗܐ ܚܩܠܐ ܕܙܡܪܐ؟ ܐܢܐ ܒܚܫܒܢ ܒܪܬܝ ܒܥܝܐ ܐܙܠܐ ܓܘ ܕܐܗܐ ܚܩܠܐ ܕܙܡܪܐ، for sure، ܣܘܪܬ. ܣܒܒ ܝܠܗ ܙܡܪܐ ܒܠܫܢܐ ܐܬܘܪܝܐ. But ܐܢܐ ܗܡܫܐ، of course، ܝܥܢܝ ܗܘ ܡܢܕܝ ܕܡܚܒܐ ܠܗ ܠܐ ܡܨܝܢ ܕܒܩܢ ܠܗ ܡܢܗ، because ܙܡܪܐ ܝܠܗ ܡܢ ܐܠܗܐ. You're born with talent. ܠܐ ܡܨܝܬ ܥܒܕܬ ܠܗ control ܗܘ ܡܢܕܝ. ܐܝܢܐ ܗܡܫܐ ܓܪܒܢ ܩܕ ܡܢ ܗܕܝܐ ܙܥܘܪܬܐ، ܟܐ ܐܡܪܢ school، ܝܥܢܝ مدرسة is number one. ܝܥܢܝ ܙܡܪܐ ܝܠܗ hobby. ܝܠܗ hobby. So ܗܡܫܐ ܟܐ ܡܠܦܢܐ ܩܐ ܒܪܬܝ، ܐܡܪܢ ܡܡܝ، ܝܥܢܝ if you finish school and high school, college, you can sing anytime, you know. ܘܒܩܘܪܝ ܝܗܘܐ ܡܡܐ، when can I take، ܝܥܢܝ piano lessons? So I am، ܝܥܢܝ ܐܡܐ ܓܘ ܐܡܐ ܒܪܬܝ ܒܥܒܪܐ ܝܠܗ ܓܘ ܕܐܗܐ ܚܩܠܐ. ܘܗܠܒܬ ܡܐܟ ܡܘܕܟܪܐ ܩܕ ܐܢܢܩܝܬ ܠܫܢܐ ܐܬܘܪܝܐ ܝܠܗ ܚܕ ܡܢܕܝ ܪܒܐ ܓܘܪܐ ܘܦܪܝܫܐܝܬ ܐܝܡܢ ܝܡܐ ܒܙܡܪܐ ܝܠܗ ܒܕܐܗܐ ܠܫܢܐ. ܗܠܒܬ، ܗܠܒܬ. ܡܪܝܡ، ܐܝܬ ܠܟܝ ܚܕ ܡܢܕܝ ܐܚܪܢܐ ܩܐ ܒܘܠܒܘܠ؟ ܕܘܙܘܬܐ ܠܐ، ܐܝܬ ܠܝ ܪܒܐ ܡܢܕܝܢ̈ܐ ܕܒܥܝܢ ܝܕܥܢ ܘܗܡܙܡܢ، ܐܝܢܐ ܒܚܫܒܢ ܐܗܐ ܚܘܪܙܢ ܕܘܠܗ ܒܐܬܝܐ ܥܠ ܚܘܬܡܐ ܘܒܥܝܢ ܛܠܒܢ ܡܢܟܝ ܝܗܒܢܟܝ ܐܗܐ ܦܪܣܬ ܩܕ ܐܬܢ ܗܡܙܡܬ ܗܘ ܡܢܕܝ ܕܒܥܝܬ ܬܢܝܬ ܒܡܨܥܝܘܬܐ ܕܝܘܕܥܐ ܕܫܡܝܪܐ ܡܢ ܥܠ ܕܐܗܐ ܫܫܬܐ ܩܐ ܒܝܢܬ ܒܘܠܒܘܠ ܐܬܘܪܝܐ. ܡܢܕܝ ܩܕܡܝܐ، ܒܥܝܢ ܐܡܪܢ ܩܐ ܟܠܗ ܦܪ̈ܓܢܐ ܘfans ܕܝܝ that I love you very much، ܟܠܘܟܘܢ ܒܥܝܢܘܟܘܢ ܪܒܐ، ܗܘܝܬܘܢ ܪܒܐ ܒܣܝܡ̈ܐ ܩܐ support ܘܣܢܕܬܘܟܘܢ ܟܠܘܟܘܢ، ܘܩܐ ܫܡܝܪܢ Media ܗܡܫܐ ܕܝܬܘܢ ܥܒܝܕܢ support، ܘܬܙܡܪܝܬܢ ܘܐܕܝܠ ܡܪܝܡ ܩܬܟܝ ܥܙܝܙܬܐ، ܗܘܝܬܘܢ ܪܒܐ ܒܣܝܡ̈ܐ ܪܒܐ. It's a beautiful, beautiful show. ܒܣܡܬܐ ܥܙܝܙܬܐ، ܐܝ ܒܐܝܩܪܐ ܩܬܢ ܩܕ ܗܘܐ ܠܟܝ ܥܡܢ، ܘܝܬ ܒܣܡܬܐ ܩܕ ܚܕܟܡܐ ܣܦܪܚ ܚܘܪܙܢ ܪܚܠܗ، ܐܝܢܐ ܪܒܐ ܡܘܒܣܡ ܠܢ. ܐܕܝܠ ܒܚܫܒܬ ܚܕ ܙܡܪܬܐ ܐܚܪܬܐ ܙܡܪܐ ܒܘܠܒܘܠ ܡܢ ܩܕܡ ܐܙܠ؟ ܩܡܘ ܠܐ، ܩܡܘ ܠܐ، ܐܢܐ ܩܐ ܙܡܪܐ ܠܐ ܐܡܪܢ ܠܐ، ܗܐ. ܒܘܠܒܘܠ، ܒܚܘܬܡܐ ܐܢܐ ܐܚܟܝ ܐܡܪܢ ܩܕ ܗܘܝܬ ܪܒܐ ܒܣܡܬܐ ܥܠ ܥܕܢܟܝ، ܡܢܬܝܬܐ ܩܐ ܕܝܟܝ، ܘܦܪܩܚ ܠܗ ܬܦܩܬܐ ܕܝܟܝ ܒܚܕܐ ܙܡܪܬܐ ܐܢܬ ܦܪܫܬ ܠܗ ܩܐ ܕܝܢ ܡܢܕܪܫ. ܡܘ ܒܙܡܪܬ ܠܗ؟ ܦܪܫܢ ܩܐܠܘܟܘܢ، ܡܘ ܒܙܡܪܢܘܟܘܢ؟ Okay. ܐܘ ܓܘܢ ܩܗܪ ܓܘܢ ܩܠܗ، ܟܘܡܐ ܕܠܐ ܒܓܘܢ ܩܠܗ، ܘܦܪܝܫ ܡܢ ܫܢܬܐ ܕܠܐ ܡܣܩܘܠܐ ܓܘܢ ܩܠܗ. ܡܘܪܝ ܡܐܝܟܐ ܝܘܬܝܐ، ܐܢܬ ܝܐ ܫܦܝܪܐ ܚܠܝܐ، ܚܘܠܬ ܡܠܐܟܐ ܕܫܘܦܪܐ، ܡܢ ܫܡܝܐ ܠܐܪܥܐ ܨܠܝܐ. ܐܘ ܓܘܢ ܩܗܪ ܓܘܢ ܩܠܗ، ܟܘܡܐ ܕܠܐ ܒܓܘܢ ܩܠܗ، ܘܦܪܝܫ ܡܢ ܫܢܬܐ ܕܠܐ ܡܣܩܘܠܐ ܓܘܢ ܩܠܗ. الله، ܒܣܡܐ ܓܢܟܝ، ܒܣܡܐ ܓܢܟܝ ܒܘܠܒܘܠ، ܗܘܝܬ ܪܒܐ ܪܒܐ ܒܣܝܡܬܐ. ܒܣܝܡܬܐ ܪܒܐ. ܐܬܝܬܐ ܩܐ ܕܝܟܝ، ܘܫܘܟܪܢܟܝ ܩܐ ܬܦܩܬܐ ܕܝܢ. ܒܣܝܡܐ. ܪܡܫܚ ܒܫܝܢܐ. ܡܢܬܝܬܐ ܩܬܟܝ ܟܠ ܥܕܢܐ. Thank you. ܐܕܝܠ، ܗܠܒܬ، ܛܒܛܒܐ. ܡܘܢܫܝ ܠܝ ܡܘ ܝܗܘܐ. ܝܠܐ. ܐܠܗ ܐܝܬ ܛܒܛܒܐ. ܐܝܬ ܛܒܛܒܐ. ܐܘܠܐ. ܡܢܬܝ. ضحكتك فيها كهربا. كهربا. زي منش جديد. واحد جديد. ܡܪܝܡ، ܠܐ ܝܠܗ ܠܫܢܐ ܥܪܒܝ ܒܙܡܪܐ، ܐܘܦ ܠܐ ܙܐ ܡܨܪܝܐ. ܡܨܪܝܐ، ܒܠܐ ܕܘܣܝܬ، ܕܘܣܝܬ، ܕܘܣܝܬ. ܡܢ ܚܕ ܓܒܐ ܥܪܒܝ ܓܪܓ ܝܠܦܢ، ܡܢ ܚܕ ܓܒܐ ܓܪܓ ܠܐ ܙܐ ܡܨܪܝܐ ܝܠܦܢ ܗܘܐ. ܐܝܢܐ ܪܒܐ ܡܚܘܒܐ ܝܘܢ ܐܗܐ ܙܡܪܬܐ، ܪܒܐ ܡܫܡܘܥܐ ܝܘܢ ܐܗܐ ܙܡܪܬܐ. Okay، ܒܚܡܠܬ ܒܝܗ. ܡܪܝܡ، ܒܥܝܢ ܐܚܟܝ، ܗܝܓܗ ܩܕܡܝܬܐ ܐܝܡܢ ܫܪܝܬܐ ܕܬܦܩܬܐ ܕܝܢ ܚܙܐ ܠܝ ܩܐ ܕܝܟܝ، ܐܡܝܪܝ ܩܕ style ܕܝܟܝ ܫܦܝܪܐ ܐܕܝܘܡ ܩܡ ܡܕܟܪܬ ܠܝ somehow ܒفرح ܕܝܒܐ. ܩܕ ܗܡܢ، ܝܥܢܝ، style ܕܟܘܣܘ ܗܡܫܐ ܗܕܟܐ ܗܘܝܬܐ ܗܘܐ، ܐܝܬ ܗܘܐ ܠܗ ܗܕܟܐ ܓܘܠܐ ܠܒܫܐ ܗܘܐ. So ܠܐ ܝܕܥܢ ܐܢ ܐܬܝܬܐ ܗܘܐ ܠܒܠܟܝ ܐܕܝܘܡ ܝܢ ܠܐ، ܐܚܟܝ ܗܕܟܐ ܗܘܝܬܐ. ܕܘܙܘܬܐ ܠܐ، ܡܢ ܣܒܒ ܠܐ ܝܘܢ ܗܘܐ ܬܚܡܘܢܐ ܡܨܝ ܗܕܟܐ ܥܒܕܢ ܗܘܐ ܠܗ، ܒܥܝܢ ܗܘܐ ܪܦܢ ܗܘܐ ܠܗ، ܚܪܬܐ ܚܙܐ ܠܝ ܐܗܐ body ܠܐ ܝܗܘܐ ܡܒܝܘܢܐ، ܚܪܬܐ ܓܡܥ ܠܝ ܡܘܬܝ ܠܝ ܠܐܟܐ، ܐܡܪܝ ܒܘܫ ܨܦܝܝ ܝܠܗ ܩܕ ܐܗܐ ܒܘ ܡܒܝܢ، ܗܡܫܐ ܡܨܝ ܟܡ ܨܢ ܪܦܢ ܠܗ. So ܒܘܬ ܗܕܟ ܐܝܢܐ ܠܐ ܝܗܘܐ ܐܬܝܬܐ، ܝܥܢܝ ܐܟܐ last minute ܬܚܡܢܬܐ ܗܘܐ. ܐܝܢܐ ܪܒܐ ܣܘܕܢܬܐ ܝܠܗ، ܓܢ ܩܪܢܟܝ فرح ܕܝܒܐ. ܘܐܢܐ ܡܚܘܒܢܬܝ ܕܝܘܟ ܪܒܐ، ܓܘܢܐ ܫܦܝܪܐ، ܪܒܐ great choice ܐܕܝܠ، ܡܚ ܗܡܫܐ، ܗܠܒܬ ܐܢܬ ܓܘܠܘܟ ܪܒܐ ܝܡܬ ܕܒܠܐ ܥܠܗ، ܥܡܕܝ ܪܒܐ ܪܒܐ ܟܐ ܡܚܒܢ، ܫܦܝܪܐ ܟܐ ܦܠܛܬ ܗܡܫܐ ܓܘ ܚܘܪܙܐ. ܗܘܝܬ ܒܣܝܡܐ ܚܕܐ ܓܗܐ ܐܚܪܬܐ ܐܗܐ ܚܘܪܙܐ ܡܘܩܪܒ ܠܘܟ ܥܡܝ، ܘܐܢܐ ܒܥܝܢ ܛܥܢܢ ܡܢܬܐ ܡܢ ܟܠ ܓܫܩܢ̈ܐ ܕܝܘܕܥܐ ܕܫܡܝܪܡ ܘܓܫܩܢ̈ܐ ܕܐܗܐ ܚܘܪܙܐ ܩܕ ܗܘܐ ܠܘܟܘܢ ܥܡܢ ܓܘ ܕܐܗܐ ܡܬܚܐ، ܘܬܚܡܢܝܬܘܟܘܢ ܫܘܪܟܐ ܠܘܟܘܢ، ܘܡܝܩܪܐ ܦܪܕܪܝܟ ܠܐ ܫܪܫܬ، ܗܘܝܬ ܒܣܝܡܐ ܩܕ ܐܗܐ ܚܘܪܙܢ ܪܒܐ ܝܪܝܟܐ ܘܪܒܐ ܫܪܫܝܢܐ ܡܘܡܛܝ ܠܘܟ ܥܠ ܕܐܗܐ ܫܘܦܐ، ܘܣܢܝܓܪܐ ܬܘܢܝ ܟܠܝܓܪܟܣ ܩܕ ܣܢܕ ܠܘܟ، ܘܒܚܕܝܐ ܝܘܚ ܩܕ ܝܘܚ ܥܡ ܓܫܩܢ̈ܐ ܒܢܝ̈ ܥܡܢ ܓܘ ܐܬܪܐ ܕܐܒܗ̈ܬܢ ܘܐܬܪ̈ܘܬܐ ܦܪ̈ܝܫܐ ܩܕ ܐܕܝܐ ܓܫܘܩܐ ܝܢܐ ܦܪܣ ܚܙܘܐ ܕܢܘܗܕܪܐ، ܢܘܗܕܪܐ TV ܘܢܘܗܕܪܐ Live. ܗܘܝܬܘܢ ܒܣܝܡ̈ܐ ܪܒܐ، ܦܩܕ ܐܕܝܠ. ܐܘܦ ܐܢܐ ܠܝܬ ܠܝ ܚܕ ܡܢܕܝ ܡܙܝܕܢ، ܐܚܟܝ ܒܐܡܪܢ ܒܛܥܢܐ ܡܢܬܐ ܡܢ ܟܠܗ ܦܪ̈ܓܢܐ ܕܗܘܐ ܠܗܘܢ ܥܡܢ ܘܐܢܝ ܕܒܬ ܚܙܝ ܠܢ ܚܪܬܐ ܡܚ ܗܡܫܐ ܡܕܟܪܚ، ܘܡܢܬܝܬܐ ܩܐ ܟܠܗ ܒܢܝ̈ ܐܘܡܬܝ ܣܘܓܘܠ. ܗܘܝܬ ܪܒܐ ܒܣܝܡܬܐ ܡܪܝܡ ܩܬܢ، ܚܠܩܬܐ ܪܒܐ ܫܦܝܪܬܐ ܗܘܐ ܘܪܕܢܐ ܒܓܠܕܘܬܐ، ܘܒܣܒܪܐ ܝܘܚ ܩܕ ܬܦܩܝܬ̈ܐ ܕܝܢ ܒܬ ܐܬܝܐ ܠܐܝܬܘܬܐ ܐܡܝܢܐܝܬ ܥܠ ܝܘܕܥܐ ܕܫܡܝܪܡ ܒܟܠ ܚܘܒܐ ܘܐܝܩܪܐ. ܒܣܝܡܐ، ܪܡܫܘܟܘܢ ܒܫܝܢܐ. ܫܡܝܐ ܠܐܪܥܐ ܨܠܝܐ. ܡܪܝ ܡܟܘ ܕܝܐ، ܐܢܬ ܝܐ ܫܦܝܪܐ ܚܠܝܐ، ܚܘܠܐ ܕܡܠܐܟ̈ܐ ܕܫܘܦܪܐ ܡܢ ܫܡܝܐ ܠܐܪܥܐ ܨܠܝܐ. ܩܡܬܐ ܩܕ ܐܝܠܢܐ، ܓܘܢܩܢܐ ܓܒ ܣܘܕܢܐ، ܚܠܝܘܬܐ ܕܘܢܝܐ ܟܠܗ ܕܘ ܫܘܦܪܐ ܡܓܒܢܐ. ܐܝܓܗ ܕܝܬܒ ܕܝܘܢ̈ܐ، ܓܡܥܝ ܟܠܗ ܚܘܪ̈ܢܐ، ܡܫܡܘܥܐ ܠܕܐܢ ܚܒܪ̈ܢܐ، ܚܠܝܐ ܕܡܝܐ ܓܢܐ. ܗܫܝܪ ܗܘܝܬ ܥܠ ܓܢܘܟ، ܐܝܓܗ ܕܦܠܛܬ ܡܢ ܒܝܬܐ، ܥܝܢܐ ܕܚܘܣܡܐ ܣܡܐ، ܙܢܢ ܥܠܘܟ ܕܠܩܝܬܐ. ܒܪܘܢܐ ܕܐܘܡܬܝ ܫܕܪܢܝ، ܝܐ ܦܪܫܐ ܕܚܘܠܡܢܝ، ܛܠܒܢ ܡܢ ܟܠܗ ܠܒܝ، ܡܢܘܟ ܚܝܢ ܝܘܡܢܝ. This show is sponsored by the law firm of Tony Kalogerakis and Associates. ܐܝܡܢ ܗܘܝܐ ܝܠܗ accident، ܐܝܬܢ ܪܒܐ ܐܢܫ̈ܐ ܠܐ ܝܕܥܝ ܡܘܕܝ ܦܣܘܥܬܐ ܩܕ ܫܩܠܝ. ܐܝܬܠܢ ܢܣܝܢ̈ܐ ܒܕܐܢܝ cases ܕinjury law، ܘܒܐܠܦܝ̈ܐ ܩܪܝܡܚ. ܐܢ ܐܢܬ ܝܢ ܟܠܦܬܐ ܕܒܝܬܐ، ܚܙܡܘܟܘܢ، ܝܕܥܢ̈ܐ، ܐܝܬܠܘܟܘܢ ܒܘܩܪ̈ܐ، ܡܚܒܪܘܢ ܠܡܢܝܢܐ ܕܬܠܝܦܘܢ 847-982-9516، ܝܢ ܬܘܩܢ ܒܝܬ injuryrights.com. ܫܡܝ ܝܠܗ Tony Kalogerakis، ܟܐ ܗܡܙܡܢ ܠܫܢܐ ܚܠܝܐ ܕܝܡܐ.